ܒܢܝ̈ ܐܘܡܬܢ ܐܫܘܪܝܐ، ܚܓܝܬܐ ܩܒܠܘܟ ܒܫܝܢܐ، ܥܪܩܝܬܐ ܘܚܙܘܬܐ ܕܐܬܪܢ ܘܒܘܚܝ ܢܘܗܪܐ ܫܘܬܐܣܐ ܐܘܡܬܢܝܐ ܕܒܝܬ ܢܗܪܝܢ. ܒܝܕ ܐܗܐ ܣܗܡܐ ܕܚܘܪܙܢ ܒܥܝܢ ܡܩܪܒܢ ܩܐ ܕܝܘܟܘܢ ܚܕ ܗܡܙܡܢ ܒܘܬ ܚܕ ܨܒܘܬܐ ܪܒܐ ܪܒܐ ܐܢܢܩܝܬܐ ܝܠܗ ܓܘ ܚܝܘܬܐ ܕܟܠ ܚܕ ܡܢܢ. ܒܥܝܢ ܫܪܢ ܒܕܐܗܐ ܡܐܡܪܐ، ܐܢܝ ܟܬܝܒܝ̈ܬܐ ܕܦܝܫܐ ܝܢܐ ܟܬܝܒܐ ܓܘ ܟܬܒܐ ܩܕܝܫܐ، ܗܡܙܡܝܬ̈ܐ ܕܡܪܢ ܝܫܘܥ ܡܫܝܚܐ، ܝܢ ܙܐ ܓܘ ܥܬܝܩܬܐ ܥܬܝܩܬܐ ܕܐܘܪܝܬܐ، ܐܢܝ ܗܡܙܡܝܬ̈ܐ ܕܢܒܝ̈ܐ ܕܝܗܘܕܝ̈ܐ. ܒܡܬܚܐ ܕܕܪܐ ܕܥܒܪ ܠܝܬ ܗܘܐ ܚܕ ܣܒܛܘܬܐ ܥܠܝܗܝ ܫܒܘܩ ܡܢ ܗܘ ܡܢܕܝ ܕܩܪܚ ܗܘܐ ܠܗ ܓܘ ܕܐܢܝ ܟܬܒ̈ܐ ܩܕܝܫ̈ܐ. ܒܦܠܓܐ ܕܕܪܐ ܕ19، ܚܕ ܣܒܛܘܬܐ ܪܒܐ ܚܝܠܢܬܐ ܐܬܐ ܠܗ ܠܐܝܬܘܬܐ، ܝܥܢܝ ܐܢܝ ܟܬܝܒܝܬ̈ܐ، ܐܢܝ ܗܩܝܬ̈ܐ ܓܘ ܐܘܪܝܬܐ ܘܚܕܬܐ ܦܝܫ ܠܗܘܢ ܡܫܘܪܪܐ ܒܝܕ ܐܢܝ ܡܫܚܝܬ̈ܐ ܓܘ ܡܕܝܢܬ̈ܐ ܥܬܝܩ̈ܐ ܕܐܒܗ̈ܬܢ ܐܫܘܪ̈ܝܐ. ܐܝܡܢ ܐܢܝ ܥܬܝܩ̈ܐ ܦܘܠܛܐ ܠܗܘܢ ܡܢ ܬܚܘܬ ܥܦܪܐ، ܐܢܝ ܠܘܚ̈ܐ ܟܬܝܒܐ ܒܐܬܘܝܬ̈ܐ ܨܘܨܐ ܕܠܫܢܐ ܐܬܘܪܝܐ ܩܪܝܐ ܠܗܘܢ، ܚܙܐ ܠܗܘܢ ܓܘ ܣܦܪܝܘܬܐ ܥܬܝܩܬܐ ܕܐܘܡܬܐ ܐܫܘܪܝܬܐ ܚܕܟܡܐ ܡܢ ܕܐܢܝ ܗܩܝܬ̈ܐ ܕܦܝܫܐ ܟܬܝܒܐ ܓܘ ܐܘܪܝܬܐ، ܝܢ ܓܘ ܚܕܬܐ، ܦܝܫܐ ܝܗܘܐ ܟܬܝܒܐ ܓܘ ܕܐܢܝ ܠܘܚ̈ܐ. So ܐܝܐ ܝܗܒܠܗ ܚܕ ܣܒܛܘܬܐ ܪܒܐ ܚܝܠܢܬܐ ܩܕ ܐܢܝ ܩܘܡܝܬ̈ܐ ܕܓܘ ܐܘܪܝܬܐ ܕܝܠܢܝܐ ܕܝܢܐ ܗܡܙܘܡܐ ܒܘܬ ܕܝܗ، ܝܢܐ ܚܕܟܡܐ ܗܩܝܬ̈ܐ ܫܪܝܪ̈ܐ. ܣܒܒ ܗܕܝܐ ܐܝܬܠܢ ܬܪܝ ܡܒܘܥ̈ܐ، ܚܕ ܐܢܝ ܟܬܒ̈ܐ ܩܕܝܫ̈ܐ ܘܬܪܝ ܕܐܢܝ ܟܬܝܒܝܬ̈ܐ ܕܣܦܪܐ ܕܐܘܡܬܢ. ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܚܕ ܣܒܛܘܬܐ ܐܚܪܬܐ ܐܬܐ ܠܗ ܠܕܐܢܝ ܗܡܙܡܝܬ̈ܐ ܕܝܠܢ، ܕܐܢܝ ܗܡܙܡܝܬ̈ܐ ܕܡܪܢ ܝܫܘܥ ܡܫܝܚܐ، ܟܪܘܙܘܬܐ ܕܝܗ، ܕܐܢܝ ܐܪܒܥܐ ܐܘܢܓܠܣܛ̈ܐ ܟܬܝܒܐ ܝܢܐ ܓܘ ܩܘܠܐ ܚܕܬܐ، ܚܕܬܐ. ܐܢܝ ܣܒܛܘܝܬ̈ܐ ܠܦܘܬ ܗܡܙܡܝܬ̈ܐ ܕܡܪܢ ܝܫܘܥ ܡܫܝܚܐ ܘܐܢܝ ܢܒܝ̈ܐ ܐܬܐ ܠܗܘܢ ܡܢ ܦܪܨܘܦܐ ܕܡܘܬܪܝ ܩܐ ܕܝܘܟܘܢ، ܕܗܘܝܐ ܝܠܗ ܐܝܡܢ ܡܪܥܝܐ ܝܢܐ، ܝܢ ܥܒܪܐ ܝܢܐ ܓܘ ܚܕ ܓܕܫܐ ܕܪܕܝܬܐ ܝܠܗ، ܝܢ car accident ܝܠܗ، ܝܢ ܐܢܝ ܓܕܫ̈ܐ ܕܝܢܐ ܩܘܡܐ ܠܒܪܢܫܐ، ܥܒܪܐ ܝܢܐ ܓܘ ܕܐܗܐ ܪܗܛܐ ܕܡܘܬܐ، ܡܝܬܐ ܝܢܐ، ܐܝܢܐ ܩܐ ܚܕܟܡܐ ܕܩܝܩ̈ܐ ܡܝܬܐ ܝܢܐ. ܚܕܟܡܐ ܡܢܝܗܝ ܩܐ ܚܕܟܡܐ ܣܥܬ̈ܐ، ܚܕܟܡܐ ܡܢܝܗܝ ܩܐ ܬܪܝ ܬܠܬܐ ܝܘܡܢ̈ܐ ܒܓܪܫܐ ܝܠܗ، ܒܚܙܝܐ ܝܬܘܢ ܡܢ ܐܓܣܢ ܒܪܥܫܐ ܝܢܐ ܚܕܐ ܓܗܐ ܐܚܪܬܐ. ܠܕܐܗܐ ܢܘܩܙܐ ܐܢܢܩܝܐ ܦܝܫܐ ܝܠܗ ܟܬܝܒܐ ܒܪܘܝܚܘܬܐ ܓܘ ܕܐܗܐ ܟܬܒܐ Imagine Heaven, Near Death Experiences, NDE. ܝܥܢܝ ܐܢܝ ܐܢܫ̈ܐ ܕܥܒܪܝ ܓܘ ܕܐܗܐ ܪܗܛܐ ܕܡܘܬܐ ܘܓܪܫܝ ܡܢ ܒܬܪ ܚܕܟܡܐ ܕܩܝܩ̈ܐ، ܐܗܐ experience، ܝܥܢܝ ܐܗܐ ܐܟܢܝܘܬܐ ܐܡܪܚ ܠܗ ܒܘܫ ܕܘܙ، ܒܠܫܢܐ ܐܢܓܠܣܢܝܐ ܒܩܪܝܐ ܝܢܐ Near Death Experiences. ܣܒܒ ܓܘ ܕܐܢܝ ܗܩܝܬ̈ܐ ܒܬ ܚܙܝܬܘܢ ܩܘܠܐ ܕܐܠܗܐ ܕܝܠܗ ܝܗܒܐ ܩܐ ܒܪܢܫܐ ܦܝܫܐ ܝܠܗ ܡܘܟܡܠܐ، ܒܐܡܪܐ God's promises. ܐܘܦ ܙܐ ܒܩܘܪܐ ܝܢܐ، ܡܕܘܥܐ ܝܢܐ ܩܐ ܐܢܝ ܗܩܝܬ̈ܐ ܕܐܢܝ ܦܪ̈ܨܘܦܐ ܕܥܒܪܐ ܝܢܐ ܓܘ ܕܐܗܐ ܐܗܘܠ، ܡܕܘܥܐ ܝܢܐ ܠܡܘܕܝ ܕܥܬܝܕ ܠܘܓܢܐ ܫܘܩܢܐ ܐܚܢܢ ܒܣܦܪܐ ܝܘܚ. ܝܥܢܝ ܟܠ ܐܢܝ ܗܡܙܡܝܬ̈ܐ ܕܡܪܢ ܝܫܘܥ ܡܫܝܚܐ ܕܗܘܡܙܡܐ ܠܗ، ܩܕ ܐܝܡܢ ܐܢܫܐ ܡܢܝܘܚܐ ܝܠܗ ܦܓܪܗ ܦܪܫܐ ܝܠܗ ܡܢ ܪܘܚܗ، ܪܘܚܗ ܒܪܚܫܐ ܝܠܗ ܠܘܬ ܡܪܗ ܐܠܗܐ، ܡܪܢ ܝܫܘܥ ܡܫܝܚܐ، ܕܐܟܝ ܓܘ ܫܡܝܐ ܦܝܫܐ ܝܘܬ ܩܘܒܠܐ ܒܫܝܢܐ، ܒܡܢܝ ܝܘܬ ܒܬܦܩܐ ܬܡܐ، ܘܕܐܟܝ ܡܘܬܐ ܕܝܘܟ ܐܢܬ ܒܚܙܝܐ ܝܘܬ ܐܝܡܢ ܪܘܚܘܟ ܫܢܘܝܐ ܝܠܗ، ܝܢ ܪܘܚܘܟ ܦܠܛܐ ܝܠܗ ܡܢ ܦܓܪܐ. ܚܕܟܡܐ ܗܩܝܬ̈ܐ ܡܥܓܒܢ̈ܐ ܐܝܬܢ ܓܘ ܕܐܗܐ ܟܬܒܐ، ܐܝܟ ܡܘܬܪܝ ܩܐ ܕܝܘܟܘܢ. ܟܠ ܚܕ ܡܢܢ ܐܡܝܢܐܝܬ ܓܘ ܬܚܡܢܬܗ ܝܠܗ ܒܥܝܬ ܐܢ ܐܝܬ ܚܝ̈ܐ ܒܬܪ ܡܘܬܐ. ܣܒܒ ܦܝܫܚ ܡܘܠܦܐ ܐܝܟ ܡܫܝܚܝ̈ܐ ܟܪ̈ܣܛܝܢܐ، ܩܕ ܡܢ ܒܬܪ ܡܘܬܐ ܐܝܬܢ ܚܝ̈ܐ. ܩܕ ܓܘ ܕܐܗܐ ܦܓܪܢ، ܐܗܐ ܟܕܪܐ ܕܝܘܚ ܒܚܝܐ ܐܚܢܢ، ܐܢܓܠܣܢܝܐ ܒܩܪܝܐ ܝܢܐ tent، ܝܥܢܝ ܟܕܪܐ ܕܐܚܢܢ ܒܚܝܐ، ܝܥܢܝ ܪܘܚܐ ܕܝܢ ܠܒܝܫܬܐ ܝܠܗ ܚܕ ܦܓܪܐ، ܐܗܐ ܦܓܪܐ ܥܒܪܢܐ ܝܠܗ. ܐܗܐ ܦܓܪܐ ܒܬ ܗܘܐ ܠܗ ܚܕ upgrade. ܥܕܢܐ ܕܡܘܬܐ، ܦܓܪܐ ܕܒܪܢܫܐ ܒܪܝܡܐ ܝܠܗ ܠܚܕ ܕܪܓܐ ܒܘܫ ܥܠܝܐ. ܐܦܢ ܠܐ ܝܠܗ ܓܠܕܐ ܘܒܣܪܐ، ܐܝܢܐ ܥܒܪܐ ܝܠܗ ܓܘ ܚܕ ܪܗܛܐ ܐܚܪܢܐ، ܕܐܘܦ ܗܘ ܦܓܪܐ ܝܠܗ، ܐܝܢܐ ܝܠܗ ܚܕ ܦܓܪܐ ܪܘܚܢܝܐ، ܝܠܗ ܠܓܠܓܢܐ، ܝܠܗ ܒܪܩܐ. ܗܪ ܡܐܟ ܡܪܢ ܝܫܘܥ ܡܫܝܚܐ، ܝܢ ܐܠܗܐ، ܣܒܒ ܐܚܢܢ ܒܪܝܐ ܕܝܗ ܝܘܚ. ܘܐܗܐ ܒܘܩܪܐ ܐܚܢܢ ܒܩܪܚ ܠܗ، ܐܚܢܢ ܒܪܢܫܐ ܒܩܪܚ ܠܗ، ܐܝܬܢ ܚܝ̈ܐ ܡܢ ܒܬܪ ܡܘܬܐ؟ ܣܒܒ ܟܠܢ ܝܕܥܚ ܡܘܬܐ ܝܠܗ 100 ܩܐ 100، ܠܐ ܡܨܝܬ ܫܪܬ ܡܢܗ. ܟܡܐ ܥܕܢܐ ܝܪܚܐ ܝܢ ܟܪܝܐ، ܡܘܬܐ ܒܬ ܐܬܐ. ܝܥܢܝ ܝܠܗ ܗܘ ܡܢܕܝ ܚܬܝܬܐ ܝܗܘܐ، ܚܬܪܓܡ ܝܗܘܐ ܩܐ ܒܬ ܗܘܐ. ܐܝܬ ܪܒܐ ܡܢܕܝܢ̈ܐ ܣܦܪܚ ܗܘܝ ܝܢ ܠܐ ܗܘܝ، who cares؟ ܐܝܢܐ ܡܘܬܐ ܝܠܗ ܚܕ ܡܢܕܝ ܚܬܝܬܐ، ܝܢ ܚܬܪܓܡ ܒܬ ܩܘܡ. ܝܥܢܝ 100 ܩܐ 100 ܝܠܗ. ܠܐ ܡܨܝܬ ܫܪܬ ܡܢܗ. ܐܡܪܬ ܐܢ near death experience، ܝܥܢܝ ܥܒܪܬܐ ܓܘܪܬܐ ܕܡܘܬܐ ܩܐ ܚܕ ܥܕܢܐ ܟܪܝܬܐ، ܐܢܐ ܗܩܝܬ ܫܡܝܥܐ ܝܘܚ ܪܒܐ ܡܢ ܕܐܢܐ movies ܓܘ Hollywood، ܒܚܙܝܬܘܢ ܕܐܢܐ ܥܕܢܬܐ ܐܚܪܝܐ، ܐܢܐ ܫܢ̈ܐ ܐܚܪ̈ܝܐ، ܪܒܐ movies، ܝܥܢܝ ܙܥܘܪ̈ܐ ܡܙܝܥܢ̈ܐ ܦܠܝܛ ܠܗܘܢ ܦܝܫܐ ܝܢܐ ܛܘܦܣܐ ܓܘ Hollywood. ܒܘܬ ܕܐܢ ܦܪܨܘܦܐ ܕܝܢܐ ܥܒܝܪܐ ܓܘ ܕܐܗܐ ܐܟܢܝܘܬܐ ܕܡܘܬܐ ܟܪܝܐ ܐܡܪܚ ܠܗ، near death experiences. ܘܐܢ movies ܒܘܫ ܚܝܠܢ̈ܐ ܘܕܝܢܐ ܦܘܠܛܐ ܙܘܙ̈ܐ ܡܢܗ ܝܢܐ ܗܕܟܐ movies. ܒܚܙܝܬܘܢ ܓܘ ܕܐܢܐ scientific journals، ܐܢ ܡܓܠܝܬ̈ܐ ܥܠܡܝ̈ܐ، ܟܡܐ ܡܠܘܐܐ ܣܦܪܝܐ ܟܬܝܒܐ ܝܢܐ ܠܕܐܗܐ ܐܟܢܝܘܬܐ ܕܒܪܢܫܐ، ܐܢ ܒܪܢܫܐ ܕܥܒܪܝ ܓܘ ܕܐܗܐ ܐܟܢܝܘܬܐ ܟܬܝܒܐ ܝܢܐ ܒܘܬ ܕܝܗ. ܘܥܠܡܢܕܪ̈ܐ ܘܐܣܝ̈ܐ ܥܒܝܕܐ ܝܢܐ ܣܚܣܝܬ̈ܐ ܪܒܐ ܚܝܠܢ̈ܐ ܘܪܒܐ ܓܘܪ̈ܐ ܠܕܐܗܐ ܡܣܠܐ. ܦܠܛܐ ܕܐܢܐ ܣܚܣܝܬ̈ܐ ܗܘܝܐ ܝܠܗ ܩܕ ܐܢܐ ܐܢܫ̈ܐ، ܐܢܐ ܗܩܝܬ ܕܝܢܐ ܗܩܘܝܐ ܕܡܓܕ ܕܘܙ ܝܢܐ. ܣܒܒ ܠܐ ܝܠܗ ܚܕ ܘܬܪܝ ܘܬܠܬܐ ܘܐܪܒܥܐ، 1000 ܝܢ 1 ܡܠܝܘܢ ܕܪ. ܐܡܘܬܪܝ ܩܐ ܕܝܘܟܘܢ ܠܐܟܐ ܓܘ ܐܡܪܝܟܐ، Gallup poll، ܒܬ ܗܘܐ ܚܕ ܗܘܓܝܐ، ܫܢܬ 1982. ܫܢܬ 1982، ܒܗܝ ܙܒܢܐ، ܝܥܢܝ ܗܝ ܫܢܬ 1982، Gallup poll، ܝܠܗ ܚܕ ܫܘܬܐܣܐ ܫܩܠܬܐ ܕܪܥܝܢܐ ܠܐܟܐ ܓܘ ܐܡܪܝܟܐ. ܒܗܝ ܥܕܢܐ ܡܕܘܥܐ ܩܕ 10 ܡܠܝܘܢ̈ܐ ܐܡܪܝܟܝ̈ܐ ܐܝܬܢ ܥܒܝܪܐ ܝܢܐ ܓܘ ܕܐܗܐ ܐܟܢܝܘܬܐ ܕܡܘܬܐ ܟܪܝܐ ܩܪܚ ܠܗ. 10 ܡܠܝܘܢ̈ܐ. New York Times ܡܕܟܘܪܐ ܝܠܗ ܩܕ ܐܡܘܢܘܬܐ ܕܗܕܟܐ ܦܪܨܘܦܐ ܥܒܝܪܐ ܝܢܐ ܓܘ ܕܐܗܐ ܪܗܛܐ ܡܘܬܐ ܟܪܝܐ ܐܡܪܚ ܠܗ، ܝܢܐ 4.2%، 4.2% ܕܒܪܢܫܘܬܐ. ܠܐ ܟܠ ܐܟܐ ܓܘ ܐܡܪܝܟܐ. ܝܥܢܝ ܐܢܐ ܩܨܬܐ، ܐܢܐ ܗܩܝܬܐ ܫܡܥܬ ܠܗܘܢ ܡܢ ܦܪܨܘܦܐ ܐܚܪܢܐ ܓܘ ܟܠ ܕܘܢܝܐ. ܐܚܟܝ ܠܐܟܐ ܓܘ ܐܡܪܝܟܐ، ܓܘ ܕܐܢܐ ܐܬܪ̈ܘܬܐ ܡܪ̈ܕܢܐ ܕܡܥܪܒܝܐ، ܐܢܐ ܐܣܝ̈ܐ ܥܠܡܢܕܪ̈ܐ ܒܘܫ ܥܒܝܕܐ ܝܢܐ ܗܓܝܬܐ ܐܠܗ. ܘܐܢܐ ܗܩܝܬܐ ܕܗܕܟܐ ܐܢܫ̈ܐ ܗܩܘܝܐ ܝܢܐ ܡܙܒܘܛܐ ܝܢܐ ܟܬܝܒ̈ܬܐ ܕܝܢܐ ܟܬܝܒܐ ܓܘ ܚܕܬܐ ܝܢ ܐܘܪܝܬܐ، ܐܢܐ ܗܩܝܬܐ، ܐܢܐ ܢܒܝ̈ܐ ܕܝܢܐ ܢܘܒܝܐ ܡܘ ܒܬ ܩܘܡ ܥܠ ܒܪܢܫܐ ܐܝܡܢ ܦܠܛ ܠܗ ܡܢ ܕܐܗܐ ܦܓܪܗ ܙܒܢܢܝܐ ܘܣܩ ܠܗ ܠܥܠ، ܡܘܕܝ ܒܬ ܩܘܡ، ܒܡܢܝ ܒܬ ܬܦܩ ܬܡܐ. So ܠܕܐܗܐ ܢܘܩܙܐ ܒܥܝܢ ܗܡܙܡܢ ܐܕܝܘܡ ܩܐ ܕܝܘܟܘܢ. ܗܩܢܘܟܘܢ ܚܕܟܡܐ ܗܩܝܬܐ ܓܘ ܡܘܕܝ ܪܗܛܐ ܚܕ ܒܪܢܫܐ ܐܝܡܢ ܕܝܠܗ ܡܝܬܐ، ܓܘ ܡܘܕܝ ܪܗܛܐ ܥܒܪܐ ܝܠܗ. ܝܥܢܝ ܓܘ ܡܘܕܝ steps ܥܒܪܐ ܝܠܗ، ܐܚܢܢ ܩܪܚ ܠܗ ܪܗܛܐ ܥܒܪܐ ܝܠܗ، ܗܠ ܕܝܠܗ ܡܛܝܐ ܓܘ ܫܡܝܐ ܬܡܐ. ܘܬܡܐ ܦܝܫܐ ܝܠܗ ܒܘܩܪܐ ܡܢܗ. ܒܥܝܬ ܕܥܪܬ؟ ܐܠܗܐ ܝܠܗ ܚܕ ܡܢܕܝ ܡܥܓܒܢܐ. ܣܗܡܐ ܙܘܕܐ ܕܐܢܐ ܐܢܫ̈ܐ، ܝܥܢܝ ܓܘ ܕܐܗܐ ܟܬܒܐ، ܐܝܬܢ ܚܕ ܟܬܒܐ ܫܡܗ Handbook of NDE، Near Death Experiences Handbook، ܝܠܗ ܚܕ manual ܝܠܗ. ܓܘܗ ܟܬܝܒܐ ܝܢܐ 3600 ܗܩܝܬܐ، ܝܥܢܝ 3600 ܦܪܨܘܦܐ ܕܝܢܐ ܥܒܝܪܐ ܓܘ ܕܐܗܐ ܡܘܬܐ ܟܪܝܐ ܩܪܚ ܠܗ، ܗܩܝܐ ܝܢܐ ܗܩܝܬܐ ܕܝܗܝ. ܘܚܙܝܬܘܢ ܗܩܝܬܐ ܕܝܗܝ ܪܒܐ ܕܡܝܢ̈ܐ ܕܥܘܕܠܐ ܝܢܐ. ܝܥܢܝ ܥܒܪܐ ܝܢܐ ܡܢ ܕܐܢܝ ܫܒܥܐ ܬܡܢܝܐ ܪܗܛܐ، ܐܢܐ مراحل ܩܪܚ ܒܠܫܢܐ ܥܪܒܝܐ. ܚܕܟܡܐ ܡܢܗ ܟܠ ܕܐܢܐ ܪܗܛܐ ܠܐ ܝܢܐ ܥܒܪܐ، ܩܐ ܛܘܦܣܐ ܡܢ ܕܗܘ ܪܗܛܐ ܬܪܝ ܒܢܕܠܐ ܠܕܗܘ ܪܗܛܐ ܕܫܒܥܐ ܬܡܢܝܐ. ܐܝܢܐ ܐܢ ܡܬܬ ܠܗܘܢ، ܝܥܢܝ ܥܒܕܬ ܚܕ ܦܘܚܡܐ، comparison، ܥܒܕܬ ܒܘܬ ܗܩܝܬܐ ܕܐܢܝ 3600 ܗܩܝܬܐ ܕܝܢܐ ܦܝܫܐ ܟܬܝܒܐ ܓܘ ܕܐܗܐ Handbook of NDE ܦܓܠܝܬܘܢ ܠܝ، ܒܚܙܝܬܘܢ ܠܗܘܢ ܒܠܚܡܐ ܝܢܐ ܡܘܕܠܐ. ܝܥܢܝ ܝܗܒܠܘܟ ܝܢܐ ܚܕ ܫܟܠܐ ܟܠܢܝܐ، ܩܕ ܗܩܝܬܐ ܕܐܘܐ ܦܪܨܘܦܐ ܒܕܒܩܐ ܝܠܗ ܡܢ ܗܩܝܬܐ ܕܐܘܐ، ܡܢ ܗܩܝܬܐ ܕܗܘ ܐܚܪܢܐ. It's the same. ܘܐܢܝ ܐܢܫ̈ܐ ܚܕܟܡܐ ܡܢܝܗܝ ܗܘܝܐ ܝܢܐ ܠܐ ܗܡܢܢ̈ܐ، ܠܐ ܝܢܐ ܗܘܝܐ ܟܪ̈ܣܛܝܢܐ. ܝܢ ܠܐ ܝܢܐ ܡܘܣܡܐ ܒܠܐ ܥܠ ܡܫܝܚܝܘܬܐ ܕܝܗܝ، ܟܪܣܛܝܢܘܬܐ ܕܝܗܝ. ܒܝܕܥܝܐ ܝܬܘܢ ܐܚܬܘܢ ܐܗܐ ܗܝܡܢܘܬܐ ܡܫܝܚܝܬܐ ܪܒܐ ܥܣܩܐ ܝܠܗ. ܐܝܬܢ ܪܒܐ ܡܢܕܝܢ̈ܐ ܓܘ ܕܒܪܢܫܐ ܠܐ ܡܟܡܠ ܠܗܘܢ. ܣܒܒ ܚܙܐ ܠܗ ܪܒܐ ܟܬܘܢ ܡܟܡܠ ܠܗܘܢ. ܝܥܢܝ ܝܠܗ ܚܕ theology، ܝܠܗ ܚܕ ܕܝܢܐ، ܝܢ ܚܕ ܥܕܬܐ ܪܒܐ ܟܬܘܢ، ܚܕܟܡܐ ܐܢܫ̈ܐ ܩܕ ܩܒܠܝ ܠܗ. ܣܒܒ ܪܒܐ ܝܘܩܪܐ ܐܝܬܢ ܓܘܗ. ܠܐ ܝܠܗ ܡܐܟ ܕܝܢܐ ܕܡܫܠܡܢ̈ܐ. ܕܝܢܐ ܕܡܫܠܡܢ̈ܐ ܟܐ ܒܚܘܫܘܬܐ ܝܠܗ ܓܘܗ. ܓܘܪ ܟܡܐ ܕܒܟܬܬ̈ܐ ܕܒܥܝܬ، ܩܛܘܠ، ܦܪܘܡ، ܗܠܐ ܕܫܢܐ ܒܘܫ ܥܠܝܬܐ ܩܐ ܕܝܘܟ ܝܠܗ ܐܝܡܢ ܡܝܬܬ ܒܘܬ ܚܛܪ ܕܐܠܗ ܝܢ ܡܘܚܡܕ، ܒܙܝܬ ܨܩܘܠܬ ܬܡܐ ܕܒܝܗܒܝ ܠܘܟ ܚܕ 72 ܒܟܬܬ̈ܐ ܐܚܪ̈ܢܐ. ܐܝܢܐ ܡܫܝܚܝܘܬܐ ܦܪܝܫܬܐ ܝܠܗ. So ܗܩܝܬ ܕܐܢ ܐܢܫ̈ܐ ܕܝܢܐ ܥܒܝܪܐ ܓܘ ܕܐܗܐ ܡܘܬܐ ܟܪܝܐ ܒܕܡܢܐ ܠܥܘܕܠܐ. ܝܥܢܝ ܩܪܝܬܘܢ ܠܗܘ Handbook of NDE، ܒܚܙܝܬܘܢ ܐܢ ܗܩܝܬܐ 300 ܘ600، 3600. ܐܝ ܝܠܗ ܚܕ ܡܢܝܢܐ ܪܒܐ ܙܥܘܪܐ، ܣܒܒ ܫܢܬ 1982، 10 ܡܠܝܘܢ̈ܐ ܐܡܪܝܟܝ̈ܐ ܓܘ ܐܡܪܝܟܐ ܥܒܝܪܐ ܝܢܐ ܓܘ ܕܐܗܐ ܐܗܘܠ. ܘܪܒܐ ܡܢ ܐܢܫ̈ܐ ܕܥܒܪܝ ܓܘ ܕܐܗܐ ܐܗܘܠ ܠܐ ܗܡܙܡܝ، ܦܘܡܝܗܝ ܕܘܪܝ ܠܗ. ܕܝܢܐ ܥܒܝܕܐ ܬܦܩܝܬ̈ܐ ܡܢܝܗܝ، ܪܒܐ ܡܢܝܗܝ ܐܡܪܝ ܩܕ ܐܚܢܢ ܗܐ ܐܟܐ ܬܩܪܢ ܐܢܫ̈ܐ ܡܣܚܪܝ ܒܝܢ. ܕܥܒܕܝ ܠܢ ܣܝܢܡܐ. ܕܐܡܪܝ ܗܘ ܐܢܫ̈ܐ ܫܕܢܐ ܝܠܗ. ܣܒܒ ܐܢ ܗܡܢܝ، ܐܢ ܚܕ ܐܢܫܐ ܗܡܢ ܠܕܐܢܝ ܗܩܝܬ̈ܐ، ܒܚܙܝܬ ܒܬ ܐܬܐ ܫܘܚܠܦܐ ܠattitude ܕܝܗ. ܒܘܬ ܚܝ̈ܐ، ܒܘܬ ܡܘܬܐ، ܒܘܬ ܐܠܗܐ. ܒܬ ܐܬܐ ܚܕ ܫܘܚܠܦܐ، ܠܐ ܝܠܗ ܠܒܪܢܫܐ، ܐܝܡܢ ܝܕܥ ܒܚܬܝܬܘܬܐ، ܒܚܬܪܓܡܘܬܐ، ܩܕ ܗܕܟܐ ܡܢܕܝ ܒܬ ܩܘܡ ܠܕܗܘ ܒܪܢܫܐ ܕܡܐܬ. ܘܐܢܐ ܒܬ ܗܩܢܘܟܘܢ ܐܕܝܐ ܡܘܕܝ ܐܢ ܐܢܫ̈ܐ ܚܙܝܐ ܝܢܐ ܓܘ ܡܘܕܝ ܐܗܘܠ ܥܒܝܪܐ ܝܢܐ. ܘܚܕܟܡܐ ܐܝܬܢ ܠܐ ܗܡܙܡܝ ܒܕܐܢܝ ܡܣܠܐ ܣܒܒ ܐܢܫ̈ܐ ܥܕܬܢܝ̈ܐ ܡܢܚܣܝ ܠܗܘܢ. ܚܕ ܡܢܝܗܝ ܗܩܘܝܐ ܝܠܗ ܓܘ ܚܕ Catholic hospital ܗܘܝܐ ܝܠܗ ܐܝܡܢ ܥܒܝܪܐ ܠܗ ܓܘ ܕܐܗܐ ܡܢܝܚܬܐ ܟܪܝܬܐ ܐܡܪܚ ܠܗ، ܡܘܬܐ ܟܪܝܐ. ܐܡܪܐ ܚܕܐ ܪܒܢܬܐ ܡܝܘܢܐ ܬܡܐ ܩܐ ܨܠܐ ܨܠܘܬܐ ܥܠܝ، ܗܩܘܝܐ ܝܢܐ ܗܩܝܬܝ ܩܐ ܕܝܗ، ܐܡܪܐ ܒܚܘܬܡܐ ܕܗܩܝܬܝ ܡܢܚܘܣܐ ܝܠܗ. ܐܡܪܐ ܐܢܐ ܗܩܝܬܐ ܕܝܢܐ devil، ܣܛܢܐ، ܐܢܬ ܓܪܓ ܩܐ ܗܝܟ ܚܕ ܐܢܫܐ ܠܐ ܗܡܙܡܬ ܠܗܘܢ. ܒܘܬ ܗܕܐ ܐܡܪܐ ܐܚܪܢܐ ܡܢ ܒܬܪ ܗܕܐ، ܡܢ ܒܬܪ ܕܗܝ ܪܒܢܬܐ، ܐܗܐ ܡܢܕܝ ܐܡܝܪܗ ܩܐ ܕܝܝ، ܫܬܩ ܠܝ ܩܐ ܐܘܦ ܚܕ ܐܢܫܐ ܠܐ ܐܡܪܝ ܒܘܬ ܕܗܝ experience ܐܢܐ ܥܒܪܝ ܓܘܗ. ܐܝܬܢ ܗܩܝܬܐ ܐܚܪܢܐ ܡܚܕܝܐ، ܕܝܢܐ ܐܢܫ̈ܐ ܥܕܬܢܝ̈ܐ ܛܠܝܒܐ ܡܢ ܕܐܢܐ ܦܪ̈ܨܘܦܐ ܕܥܒܝܪܐ ܓܘ ܕܐܗܐ ܡܘܬܐ ܟܪܝܐ، ܐܢܐ ܗܩܝܬܐ ܕܟܝܡܐ ܕܦܘܡܘܟ ܠܐ ܗܡܙܡܬ ܠܗܘܢ، ܣܒܒ ܠܐ ܝܢܐ ܬܪܘܨܐ. ܐܢܬ ܓܘܓܝܓܐ ܝܘܬ، ܡܘܚܐ ܕܝܘܟ ܝܗܒܐ ܝܠܗ flickers، ܐܢܐ ܙܢܕ̈ܐ ܕܒܪܩܐ، ܕܐܢܐ chemicals ܝܗܒܐ ܝܠܗ، ܝܢ ܙܐ ܐܢܬ ܓܘ ܚܕ ܚܘܠܡܐ ܥܒܝܪܐ ܝܘܬ، ܓܘ ܚܕ ܚܙܘܐ ܐܬܝܐ ܝܠܗ ܥܠܘܟ، ܝܢ hallucinate ܥܒܝܕܐ ܝܘܬ، hallucination ܝܐܡܪܝ ܠܗ ܒܠܫܢܐ ܐܡܪܝܟܝܐ، ܝܢ ܡܚܝܐ ܝܘܬ ܕܠܓܐ، ܒܠܫܢܐ ܥܪܒܝܐ ܐܡܪܝ ܠܗ، ܩܕ ܦܘܡܘܟ ܠܐ ܦܬܚܬ ܠܗ ܠܐ ܗܡܙܡܬ ܕܐܢܝ ܡܢܕܝܢ̈ܐ. So ܐܢܐ ܐܢܫ̈ܐ ܐܝܙܕܝ ܡܢ ܐܢܐ ܥܠܢܝ̈ܐ ܥܕܬܢܝ̈ܐ ܩܫܐ ܕܝܗ ܝܠܗ، ܠܐ ܗܡܙܡ ܒܕܐܢܝ ܗܡܙܡܝܬ̈ܐ. ܐܢܐ 3600 ܓܢܐ ܕܝܢܐ ܗܡܙܘܡܐ ܒܕܐܗܐ ܡܣܠܐ ܝܢܐ ܡܪܐ ܓܘܪܐܬ. ܐܢܐ scientists ܘܐܢܐ ܥܠܡܢܕܪ̈ܐ ܕܝܢܐ ܕܐܟܐ ܨܚܨܝܬܐ ܥܠܗ. ܐܝܬܢ ܪܒܐ ܗܩܝܬ̈ܐ ܕܕܟܬܘܪ ܐܣܝܐ ܕܝܢܐ ܗܘܝ ܓܘ hospital ܚܙܝܐ ܝܢܐ ܚܕ ܐܢܫܐ ܡܢܝܘܚܐ ܝܠܗ، ܪܦܘܝܢܐ ܐܝܕܐ ܡܢܗ، ܟܠ ܐܢܐ ܘܝܪ̈ܐ ܕܝܢܐ ܐܣܝܪ̈ܐ ܒܝܗ ܫܒ̈ܐ ܒܫܪܝܐ ܝܢܐ، ܝܥܢܝ ܪܦܘܝܢܐ ܐܝܕܐ، ܝܥܢܝ ܗܝܒܝ ܩܛܝܥܬܐ ܝܠܗ ܥܠܗ، ܗܘ ܐܢܫܐ ܡܢܝܚܐ ܝܠܗ. ܒܚܙܝܬ ܒܬܪ 10 ܝܢ 5 ܕܩܝܩ̈ܐ ܒܬܪ ܝܠܗ، ܗܘ ܐܢܫܐ ܕܘܪ ܪܝܫܐ. ܠܒܗ ܡܚܝܐ ܪܝܫܐ، ܒܬܪ ܕܒܪܝܫ ܐܝܟܠܩ ܠܗ. ܐܝܬܢ ܗܩܝܬ̈ܐ ܩܕ ܡܢ ܒܬܪ 10 ܣܥܬ̈ܐ ܐܢܫܐ ܒܪܫܐ ܝܠܗ. ܐܝܬܢ ܗܩܝܬ̈ܐ ܡܢ ܒܬܪ ܬܪܝ ܬܠܬܐ ܝܘܡܢ̈ܐ ܐܢܫܐ ܒܪܫܐ ܝܠܗ. ܗܠ ܕܐܢܐ ܥܕܢܬ̈ܐ ܐܚܪܝܐ ܚܫܒܝ ܗܘܘ ܩܕ ܐܝܡܢ ܠܒܐ ܕܐܢܫܐ ܒܟܠܝܐ ܝܠܗ ܡܘܬܐ ܝܠܗ ܟܡܝܠ. ܗܕܝܐ ܐܡܪܐ ܠܐ. ܐܝܡܢ ܡܘܚܐ ܕܒܪܢܫܐ ܒܟܠܝܐ ܝܠܗ، ܗܝ ܥܕܢܐ ܐܢܫܐ ܡܝܬܐ ܝܠܗ ܟܠ ܟܠܢܐܝܬ. ܣܒܒ ܠܒܐ ܡܨܬ revive ܥܒܕܬ ܠܗ. ܝܥܢܝ ܚܠܨܬ ܥܠܗ، ܡܬܬ ܡܥܒܕܢܘܬܐ ܥܠܗ، ܚܙܬ ܡܢܕܪܫ ܠܒܐ ܝܫܪ ܡܚܝܐ. ܐܝܢܐ ܡܘܚܐ ܗܪ ܟܠܝܐ ܝܠܗ، that's it. ܐܢܐ ܙܢܕ̈ܐ ܕܒܪܩܐ ܕܝܡܚܝ ܓܘ ܡܘܚܐ، ܐܢܐ ܢܪ̈ܘܐ، ܐܝܡܢ ܫܘܬܩ ܡܘܚܐ ܩܡ ܗܘܝ ܠܗ، that's it. ܗܠܒܬ ܐܝܬܢ ܫܘܬܩ ܡܘܚܐ ܪܒܐ ܟܪܝܬܐ ܝܗܘܝܐ، ܠܐ ܡܝܐ ܪܒܐ ܙܝܢܐ. ܐܝܢܐ ܐܢܐ ܫܘܬܩ ܓܘܪܐ ܕܡܘܚܐ ܐܝܡܢ ܡܚܝ، ܒܪܢܫܐ paralyze ܥܒܕܝ ܠܗ. ܗܝ ܥܕܢܐ ܐܢܫܐ declare ܥܒܕܝ ܠܗ ܩܕ ܝܠܗ ܡܝܬܐ. ܣܒܒ ܡܘܬܪܝ ܗܠ ܕܐܢܐ ܫܢ̈ܐ ܐܚܪ̈ܝܐ ܐܡܪܝ ܗܘܘ ܗܪ ܠܒܐ ܟܠܝܐ ܝܠܗ، ܪܦܝܡܘܢ ܐܝܕܐ ܡܢ ܕܐܢܐ ܡܢ ܡܢܝܚ. ܐܝܢܐ ܐܕܝܐ ܝܠܗ ܡܘܚܐ ܕܒܪܢܫܐ، brain ܒܪܢܫܐ. ܘܚܙܝܡܘܢ ܐܗܐ brain ܡܘܚܐ ܕܒܪܢܫܐ، ܝܠܗ ܗܘ ܬܘܩܢܐ ܒܘܫ ܓܘܪܐ ܘܒܘܫ ܚܝܠܢܐ، ܕܗܠ ܐܕܝܐ ܐܢܐ ܥܠܡܢܕܪ̈ܐ ܘscientists ܠܐ ܝܢܐ سر ܕܝܗ ܠܐ ܝܢܐ ܒܝܕܥܝܐ ܡܘܕܝ ܝܠܗ. ܡܘܚܐ ܕܒܪܢܫܐ. ܙܐ ܡܘܕܝ ܬܘܩܢܐ، ܡܘܕܝ engine ܝܠܗ. ܡܕܐ ܠcomputer ܐܚܢܢ ܟܐ ܩܪܚ ܪܢܘܝܐ. ܪܢܘܝܐ ܡܥܢܝܐ ܪܢܝܐ، ܪܢܝܐ، ܐܢܐ ܬܚܡܢܝܬ̈ܐ، ܚܘܫܒ̈ܐ، ܕܦܠܛܝ ܡܢ ܡܘܚܐ ܕܒܪܢܫܐ. ܫܡܐ ܕܪܢܘܝܐ ܡܘܬܒܢܐ computer. So ܪܒܐ ܡܢ ܕܐܢܐ ܐܢܫ̈ܐ ܠܐ ܗܡܢܢ̈ܐ ܒܕܐܢܐ ܗܩܝܬ̈ܐ، ܝܐܡܪܝ ܐܢܬ ܡܚܝܬ ܕܠܓܐ، ܚܙܝܬ ܚܕ ܚܘܠܡܐ، hallucinate ܥܒܝܕܐ ܝܘܬ، ܝܢ ܓܘܫܓܫܐ ܝܘܬ. ܐܢܐ ܗܩܝܬ̈ܐ ܨܢ ܠܐ ܗܩܝܬ ܣܒܒ ܐܢܫ̈ܐ ܡܣܚܪܝ ܒܝܘܟ، ܐܘܦ ܐܢܐ ܟܡܝ ܠܗ ܦܘܡܐ. ܠܐ ܗܩܝ. ܐܝܢܐ ܐܝܡܢ Gallup poll، ܫܘܬܐܣܐ ܫܩܠܬܐ ܕܪܥܝܢ ܓܘ ܐܡܪܝܟܐ، ܫܢܬܐ 1982، ܥܒܕ ܠܗ ܚܕ survey ܠܐܟܐ ܓܘ ܐܡܪܝܟܐ، ܚܙܐ ܠܗ ܩܕ 10 ܡܠܝܘܢ ܒܪܢܫܐ ܓܘ ܐܡܪܝܟܐ ܥܒܪܬܐ ܝܠܗ ܓܘ ܕܐܗܐ ܡܣܠܐ. ܚܕܟܡܐ ܡܢܝܗܝ ܡܘܬܐ ܗܘܝܐ ܝܠܗ ܩܐ ܚܕܟܡܐ ܕܐܟܝ ܡܐ ܩܐ ܚܕܟܡܐ ܣܛ، ܚܕܟܡܐ ܡܢܝܗܝ ܩܐ ܪܒܐ ܝܘܡܢ̈ܐ، ܒܬܪ ܚܙ ܕܪܝܫܐ ܝܢܐ. ܐܢܐ ܐܚܟܝ ܚܕ ܒܨܘܪܘܬܐ ܚܙܐ ܠܝ ܓܘ ܕܐܗܐ ܟܬܒܐ. ܣܒܒ ܡܒܝܘܢܐ ܝܠܗ ܟܠ ܐܢܐ ܗܩܝܬ̈ܐ ܕܝܢܐ ܗܩܘܝܐ ܝܢܐ ܚܕܟܡܐ ܦܪ̈ܨܘܦܐ ܗܡܢܢ̈ܐ ܝܢܐ ܡܫܝܚܝ̈ܐ. ܚܕܟܡܐ ܡܢܝܗܝ ܒܐܡܪܐ ܝܢܐ، ܠܐ، ܚܕ percent ܪܒܐ ܓܘܪܬܐ ܡܢܝܗܝ ܕܐ ܠܐ ܝܢܐ ܗܡܢܢ̈ܐ، ܝܥܢܝ atheist ܝܢܐ ܠܐܟܐ ܓܘ ܐܡܪܝܟܐ. ܐܝܢܐ ܠܐ ܚܙܐ ܠܝ ܓܘܗ ܩܕ ܚܕ ܬܦܩܬܐ ܥܒܝܕܐ ܝܢܐ ܡܢ ܚܕ ܡܫܠܡܢܐ ܕܝܗܡܢ ܒܡܚܡܕ ܝܢ ܒܒܘܕܐ ܝܗܡܢ، ܩܕ ܐܢܝ ܡܢ ܕܝܢܐ ܥܒܝܪܐ ܓܘ ܕܐܗܐ experience ܐܢܝ ܡܘܕܝ ܝܢܐ ܚܙܝܐ. ܣܒܒ ܐܢܐ ܗܩܝܬ̈ܐ ܕܝܢܐ ܗܩܘܝܐ ܝܢܐ ܐܢܫ̈ܐ ܕܥܒܝܪܐ ܝܢܐ ܓܘ ܕܐܗܐ ܡܘܬܐ ܟܪܝܐ، ܗܩܘܝܐ ܝܢܐ ܩܕ ܒܬܦܩܐ ܝܢܐ ܒܡܪܢ ܝܫܘܥ ܡܫܝܚܐ. ܡܪܢ ܝܫܘܥ ܡܫܝܚܐ ܩܒܘܠܐ ܝܠܗ ܒܫܝܢܐ، ܒܚܦܩܐ ܝܠܗ ܘܒܩܘܪܐ ܝܠܗ ܡܢܝܗܝ: ܒܥܝܬܘܢ ܕܥܪܝܬܘܢ؟ ܐܢܐ ܦܩܢ ܗܕܝ ܗܩܝܬ̈ܐ ܩܕ ܐܢܐ ܡܣܠܐ ܩܘܡܐ ܝܢܐ. ܐܝܢܐ ܓܘ ܕܐܢܐ ܟܬܒ̈ܐ ܠܐ ܚܙܐ ܠܝ ܚܕ ܗܩܝܬ ܗܘܩܝܬܐ ܒܚܕ ܡܫܠܡܢܐ ܝܢ ܚܕ ܕܝܗܡܢ ܒܒܘܕܐ. ܣܒܒ ܐܢܝ ܡܠܦܢܘܬܐ ܦܪܝܫܬܐ ܝܠܗ ܡܢ ܡܠܦܢܘܬܐ ܡܫܝܚܝܬܐ. ܒܠܟܐ ܕܐܝܬܢ studies ܗܘܝܐ ܝܢ ܗܘܓܝܐ ܠܕܐܗܐ ܡܣܠܐ، ܐܝܢܐ ܐܢܐ ܠܐ ܬܦܩ ܠܝ ܒܝܗ. ܪܒܐ ܒܘܨܝܐ ܥܒܕ ܠܝ ܠܕܐܗܐ ܡܣܠܐ، ܠܐ ܬܦܩ ܠܝ ܒܝܗ. ܘܐܢܐ ܗܩܝܬ̈ܐ ܐܝܟ ܡܘܬܒܐ ܩܐ ܕܝܘܟܘܢ ܪܒܐ ܒܕܡܝܐ ܝܢܐ ܚܕ ܠܕܗܘ ܐܚܪܢܐ. ܘܗܘ ܡܢܕܝ ܒܘܫ ܡܥܓܒܢܐ ܩܐ ܕܝܝ ܝܠܗ، ܐܢܐ ܗܩܝܬ̈ܐ ܦܝܫܐ ܝܢܐ ܗܘܩܝܐ ܒܦܪ̈ܨܘܦܐ، ܚܕܟܡܐ ܦܪ̈ܨܘܦܐ ܣܡܝ̈ܐ، ܡܢ ܣܘܪܘܬܝܗܝ، ܡܢ ܗܘܝܬܝܗܝ ܡܢ ܝܡܐ ܣܡܝ̈ܐ ܝܢܐ، ܘܠܐ ܚܙܝ، ܐܝܢܐ ܗܩܘܝܐ ܝܢܐ ܡܘܕܝ ܝܢܐ ܚܙܝܐ ܓܘ ܫܡܝܐ. ܐܝܡܢ ܕܪܝܫܐ ܝܢܐ ܚܕܐ ܓܗܐ ܐܚܪܬܐ ܗܘܩܝܐ ܝܢܐ ܒܕܐܢܐ، ܐܗܐ ܩܘܡܬܐ ܕܚܕ ܚܝܠܢܬܐ ܕܝܠܗ، ܕܝܢܐ ܥܒܝܪܐ ܓܘܗ، ܗܘܩܝܐ ܝܢܐ ܒܕܝܗ. ܝܢ describe ܥܒܕܐ ܝܢܐ. ܦܪܨܘܦܐ ܕܡܫܝܚܐ describe ܥܒܕܐ ܝܢܐ. ܦܪܕܝܣܐ describe ܥܒܕܐ ܝܢܐ. ܡܘܕܝ ܢܗܪ̈ܘܬܐ ܫܦܝܪ̈ܐ ܐܝܬܢ ܬܡܐ، ܡܘܕܝ ܐܝܠܢ̈ܐ، ܕܐܟܝ ܝܢܐ ܒܬܦܩܐ ܒܚܙܡܢ̈ܐ ܕܝܗܝ. ܗܠ ܒܝܗܒܢ ܠܘܟܘܢ ܛܘܦܣܐ ܠܕܐܗܐ ܢܘܩܙܐ ܐܨܠܝܐ. So ܒܘܩܪܐ ܝܠܗ ܡܘܕܝ ܩܘܡ ܒܬܪ ܡܘܬܐ. ܐܗܐ ܒܘܩܪܐ ܕܟܠܢ ܒܩܪܚ ܠܗ. ܐܝܬܢ ܚܝ̈ܐ ܒܬܪ ܡܘܬܐ؟ ܒܘܩܪܐ ܕܒܩܘܪܘܟ ܐܕܝܘܡ ܝܠܗ ܡܘܕܝ ܟܐ ܩܘܡ ܒܬܪ ܡܘܬܐ. ܬܪܝ ܡܢܕܝܢ̈ܐ ܫܪܝܪ̈ܐ ܒܝܕܥܝܐ ܝܘܚ ܡܢ ܕܐܢܐ ܗܩܝܬ̈ܐ ܕܗܕܟܐ ܐܢܫ̈ܐ ܕܝܢܐ ܥܒܝܪܐ ܓܘ ܕܐܗܐ ܡܣܠܐ. ܩܕ ܫܡܝܐ ܐܝܬܢ ܓܘ ܐܝܬܘܬܐ ܚܕܐ ܕܘܟܬܐ ܫܡܗ ܫܡܝܐ ܝܠܗ. ܘܡܢ ܒܬܪ ܡܘܬܢ ܒܬ ܡܛܚ ܬܡܐ. ܘܡܢܕܝ ܬܪܝ ܒܝܕܥܝܐ ܝܘܚ، ܐܢ ܦܪܨܘܦܐ ܕܒܪܚܫܐ ܝܢܐ ܠܫܡܝܐ، ܐܝܬܢ ܚܕ chance ܡܨܝ ܕܥܪܝ ܠܒܬܪܐ. ܣܒܒ ܦܝܫܬܐ ܝܠܗ ܒܘܩܪܬܐ ܡܢܝܗܝ، ܒܥܝܬܘܢ ܕܥܪܝܬܘܢ؟ ܗܕ ܒܝܗܒܢ ܠܘܟܘܢ ܛܘܦܣܐ ܕܚܕܟܡܐ ܦܪܨܘܦܐ ܕܝܢܐ ܥܒܝܪܐ ܓܘ ܕܐܗܐ ܪܗܬܐ، ܠܐ ܝܢܐ ܒܥܝܐ ܕܥܪܝ. ܣܗܡܐ ܙܘܕܐ ܒܐܡܪܐ resist ܥܒܕ ܠܢ ܩܕ ܕܥܪܚ ܗܘܐ. ܣܒܒ ܗܕܐ ܚܘܒܐ ܒܚܙܝܐ ܝܢܐ ܬܡܐ. ܚܕ ܗܕܟܐ ܫܘܦܪܐ، ܚܕ ܗܕܟܐ ܡܢܕܝ ܕܠܐ ܝܠܗ ܚܙܝܬܐ ܥܝܢܝܗܝ، ܒܥܝ ܦܝܫܝ ܬܡܐ، ܠܐ ܕܥܪܝ ܠܐܪܥܐ. ܚܕܟܡܐ ܡܢܝܗܝ ܛܠܝܒܐ ܝܢܐ ܕܕܥܪܝ، ܒܐܡܪܐ ܡܢ ܐܓܣܬܐ ܡܚܙܬ ܚܕ ܬܕ ܚܕ ܩܠܐ ܒܫܡܥܝܬ، ܒܪܫܬ ܐܝܢܐ ܐܬܢ ܗܠܐ ܓܘ ܕܗܝ ܐܘܬܚ ܕܓܘ ܒܝܬ ܟܪ̈ܝܗܐ ܝܠܗ، ܝܢ ܓܘ ܒܝܬܐ ܝܠܗ، ܕܘܟܬܐ ܕܡܝܬܐ ܝܘܬ ܓܘܗ، ܒܕܝܪܐ ܝܘܬ. So ܗܩܢܘܟܘܢ ܓܘ ܡܘܕ، ܐܝܡܢ ܐܢܫܐ ܡܝܬܐ ܝܠܗ ܓܘ ܡܘܕ ܪܗܛ ܥܒܪܐ ܝܠܗ، ܡܘܕܝ ܝܠܗ ܒܚܙܝܐ ܥܝܢܘܗ. ܐܢܐ ܗܩܬܐ ܗܩܘܝܐ ܝܢܐ. ܗܘ ܡܢܕܝ ܩܕܡܝܐ ܝܠܗ ܦܠܛܬܐ ܕܦܓܪܐ، ܝܢ ܗܘ ܒܪܢܫܐ ܫܠܘܚܐ ܝܠܗ ܐܗܐ ܦܓܪܗ ܡܢ ܓܢܗ. Split out ܒܩܪܝܢ ܒܠܫܢܐ ܐܢܓܠܣܢܝܐ. ܝܥܢܝ ܪܘܚܗ ܦܠܛܐ ܝܠܗ ܡܢ ܕܐܗܐ ܟܕܪܐ، ܡܢ ܕܐܗܐ ܦܓܪܐ ܕܝܠܗ ܟܣܝܗ ܐܗܐ ܪܘܚܐ. ܐܗܐ ܪܘܚܐ ܕܝܠܗ ܓܘܢ ܝܠܗ ܪܘܚܐ ܕܐܠܗܐ، ܠܐ ܝܠܗ؟ Conscience ܕܝܢ ܪܘܚܐ ܕܐܠܗܐ ܝܠܗ، ܐܢܝܬܢ، ܐܢܝܬ ܝܩܪܚ ܠܗ ܐܚܢܢ. ܝܠܗ ܪܘܚܐ ܕܐܠܗܐ ܓܘܢ. ܝܥܢܝ ܦܠܛܚ ܡܢ ܕܐܗܐ physical body ܕܝܢ. ܐܢܐ ܕܥܒܪܢ ܓܘ ܡܘܬܐ ܟܪܝܐ ܐܡܪܐ، ܒܥܕܢܐ ܕܡܘܬܢ ܒܚܙܝܐ ܝܘܚ ܓܢܢ ܒܣܩܐ ܝܠܗ ܠܥܠ، ܐܝܡܢ ܕܝܘܚ ܓܘ ܐܘܬܚ، ܒܣܩܐ ܝܠܗ، ܒܟܠܝܐ ܝܘܚ ܠܓܪܐ، roof، ܓܫܘܩܐ ܝܘܚ ܥܠ ܓܢܢ ܐܝܢܐ ܐܣܝܐ، ܘܐܢܝ ܝܨܘܦܝܬ̈ܐ ܒܠܝܓܐ ܒܝܢ ܕܐܢܝ ܘܝܪ̈ܐ ܓܪܘܒܐ ܕܡܪܥܫܝ ܠܢ ܚܕܐ ܓܗܐ ܐܚܪܬܐ. ܝܥܢܝ ܗܘ ܡܘܬܢܐ، ܓܘ ܕܝܢ ܪܘܦܦܐ ܩܕܡܝܐ ܕܪܘܚܗ ܦܠܛܐ ܝܠܗ ܡܢܗ، ܪܘܚܗ ܒܣܩܐ ܝܠܗ ܠܥܠ، ܘܗܘ ܓܫܘܩܐ ܝܠܗ ܥܠ ܓܢܗ، ܕܐܟܝ ܝܢܐ ܐܢܝ ܐܣܝܐ، ܐܢܝ ܕܒܥܝ revive ܥܒܕܝ ܠܗ، ܡܩܝܡܝ ܠܗ، ܕܐܟܝ ܝܢܐ ܦܠܚܐ ܠܗ. ܡܪܐ ܒܫܡܥܐ ܝܢܐ ܡܘܕܝ ܝܢܐ ܗܡܙܘܡܐ، ܘܒܚܙܝܐ ܝܠܗ ܡܘܕܝ ܝܠܗ ܒܚܙܘܝܐ. ܘܪܒܐ ܡܢܗ ܘܟܠ ܒܐܡܪܐ ܝܢܐ ܩܕ ܒܪܓܫܚ ܗܠܐ ܦܓܪܢ ܝܠܗ ܥܠܢ، ܝܥܢܝ ܐܩܠܬܢ، ܐܝܕܬܢ، ܐܝܢܐ ܝܠܗ ܟܠܗ ܒܗܪܢܐ، light ܝܠܗ، ܡܚܒܪܩܐ ܝܠܗ ܦܓܪܐ ܕܝܢ. ܐܗܐ ܝܠܗ ܗܘ ܡܢܕܝ ܩܕܡܝܐ ܕܝܠܗ ܩܘܡܐ ܐܝܡܢ ܚܕ ܦܪܨܘܦܐ ܡܝܬܐ ܝܠܗ. ܐܝܟ ܡܕܟܘܪܢ، ܒܣܩܐ ܝܘܬ ܠceiling، ܠܓܪܐ ܕܗܝ ܐܘܬܚ. ܚܕܟܡܐ ܡܢܝܗܝ ܒܐܡܪܐ ܒܕܝܪܐ ܝܘܚ ܠܕܗܝ ܐܘܬܚ ܕܠܐ ܐܝܬ surgery، ܠܕܗܝ ܐܘܬܚ ܕܝܘܚ ܗܘܐ ܓܘܗ ܓܘ hospital ܝܢ ܓܘ ܒܝܬܐ، ܗܪ ܗܘ ܡܢܕܝ ܒܚܙܝܐ ܝܢܐ. ܩܕ ܐܢܝ ܚܙܡܢ̈ܐ، ܒܢܝ̈ ܒܝܬܐ، ܟܪܝܟܘ ܗܝ ܕܘܟܬܐ ܕܗܘ ܐܢܫܐ ܡܝܬܐ ܝܠܗ، ܝܢ ܦܪܨܘܦܐ ܡܝܬܐ ܝܠܗ، ܕܝܢܐ ܡܣܘܡܐ ܒܠܐ ܥܠܗ. ܐܝܢܐ ܗܘ ܫܢܝܐ ܝܠܗ، ܗܘ ܠܐ ܝܠܗ ܬܡܐ، ܐܝܢܐ ܓܫܘܩܐ ܝܠܗ ܥܠܗ. ܝܥܢܝ ܗܘܝܐ ܝܠܗ ܚܕ ܦܓܪܐ ܒܠܫܢܐ ܐܢܓܠܣܢܝܐ ܒܩܪܝܐ ܝܢܐ translucent body، translucent. ܝܥܢܝ ܡܨܬ ܓܫܩܬ ܡܢ ܓܘܗ، ܣܒܒ ܝܠܗ ܟܠܗ ܒܗܪܐ. ܐܢܝ ܦܪܨܘܦܐ ܕܝܢܐ ܐܗܐ ܩܕ ܗܩܘܝܐ. ܙܐ ܓܘ ܟܬܒܐ ܩܕܝܫܐ ܐܘܢܓܠܣܛܐ ܡܪܝ ܡܬܝ، ܓܘ ܩܦܠܐܘܢ 13، 43 ܒܐܡܪܐ ܝܠܗ: ܙܕܝܩ̈ܐ ܒܬ ܒܗܪܢܝ ܐܝܟ ܫܡܫܐ ܓܘ ܡܠܟܘܬܐ ܕܒܒܝܗܝ. ܒܐܡܪܐ ܒܬ ܡܒܪܩ، ܒܬ ܒܗܪܢܝ ܐܝܟ ܫܡܫܐ. ܐܢܝ ܐܢܫ̈ܐ ܕܝܢܐ ܥܒܪܐ ܓܘ ܕܐܗܐ ܡܘܬܐ ܟܪܝܐ، ܐܗܐ ܡܢܕܝ ܒܐܡܪܐ ܝܢܐ، ܒܐܡܪܐ ܦܓܪܐ ܕܝܢ ܝܠܗ ܡܐܟ ܚܕ ܫܘܩܐ ܕܫܡܫܐ، ܝܗܒܠ ܒܗܪܐ. ܠܐ ܐܗܐ ܦܓܪܐ ܕܝܘܚ ܓܘܗ. ܗܘ ܡܢܕܝ ܬܪܝ ܝܠܗ ܣܝܩܬܐ ܠܥܠ، ܠܐ؟ ܚܕܟܡܐ ܡܢܝܗܝ ܡܢܐ ܒܪܓܫܚ ܠܚܕܪ̈ܘܢܢ ܓܘ ܕܗܝ ܐܘܢܐ. ܒܬܪ ܕܐܗܐ ܗܘ ܦܓܪܐ ܕܝܗ ܒܐܡܪܐ ܒܣܩܐ ܝܠܗ ܠܥܠ ܡܢ ܓܪܐ، ܥܒܪܐ ܝܠܗ ܡܢ ܓܪܐ ܒܣܩܐ ܝܠܗ ܠܥܠ، ܗܝ ܫܒܒܘܬܐ ܕܗܘ ܒܝܬܐ، ܐܝܠܢ̈ܐ، ܥܠܘܠܢ̈ܐ، ܒܚܙܝܐ ܝܘܚ، ܐܢܫ̈ܐ، ܥܒܪܐ، ܦܠܛܐ، ܟܠܗ ܒܚܙܝܐ ܝܘܚ. ܗܪ ܐܝܟ ܕܐܢ ܚܝܐ ܝܘܚ، ܐܝܢܐ ܦܓܪܢ ܫܘܚܠܦܐ ܝܠܗ، ܝܠܗ ܚܕ ܦܓܪܐ ܕܒܗܪܐ، ܒܐܡܪܐ ܝܢܐ. ܝܥܢܝ ܐܢܐ ܒܪܩܐ ܓܘ ܥܠܘܠܢ̈ܐ ܒܚܙܝܐ ܝܢܐ ܟܠܗ. ܒܐܡܪܐ ܟܕ ܝܘܚ ܓܘ ܕܐܗܐ ܐܗܘܠ، ܒܐܡܪܐ ܡܢ ܫܠܬܢܐ، ܝܥܢܝ ܡܢ ܢܓܣܬܢ، suddenly، ܚܕ tunnel ܦܬܚܐ ܝܠܗ. ܚܕ dark tube، ܚܕ ܠܘܠܐ ܪܒܐ ܚܫܟܢܐ، ܒܐܡܪܐ ܒܪܓܫܚ ܚܕ ܡܠܐܟܐ ܕܘܠܗ ܕܒܝܩܐ ܒܐܝܕܢ، ܪܫܢ ܩܕܡܝܐ ܒܓܪܫܢ ܝܠܗ ܓܘ ܕܐܗܐ tube، ܓܘ ܕܐܗܐ tunnel، dark. ܒܐܡܪܐ ܓܫܘܩܐ ܓܘ ܐܘܦܩܐ ܐܝܢܐ ܐܝܬܢ ܚܕ ܢܘܩܙܬܐ ܕܒܪܩܐ ܒܠܗܝܐ، ܟܡܐ ܕܩܪܒܘܢܚ ܥܠܗ، ܗܘ ܒܗܪܐ ܒܘܫ ܚܠܘܢܐ ܝܠܗ. ܒܐܡܪܐ ܡܢ ܢܓܣܬܢ ܦܠܛܚ ܓܘ ܚܕ ܕܘܢܝܐ، ܚܕ ܗܕܟܐ ܝܠܗ ܓܠܓܢܬܐ، ܚܕ ܗܕܟܐ ܒܗܪܢܬܐ، ܩܕ ܓܘ ܕܗܝ ܐܝܟܢܝܘܬܢ ܐܨܠܝܬܐ ܩܕܡܝܬܐ، ܐܢ ܓܫܩܐ ܠܕܐܗܐ ܒܗܪܐ ܒܒܠܬܐ ܕܥܝܢܘܟ ܒܬ ܡܩܕܐ ܠܗ. ܐܝܢܐ ܒܐܡܪܐ ܐܗܐ ܒܗܪܐ ܗܝܟ ܟܪ ܠܐ ܝܠܗ ܥܒܕܐ ܐܠܢ. ܒܐܡܪܐ ܒܘܫ ܦܨܚܐ ܘܚܕܘܬܐ ܡܝܘܝܐ ܝܠܗ ܐܠܢ ܐܝܡܢ ܡܛܝܐ ܝܘܚ finally ܓܘ ܕܗܝ dark tube، ܡܛܝܐ ܝܘܚ ܠܕܗܘ ܒܗܪܐ. ܣܒܒ ܗܕܝܐ ܐܢ ܦܠܛܬ ܩܡ ܬܪܥܐ ܒܥܕܢܐ ܕܫܡܫܐ، ܠܐ ܡܨܬ ܓܫܩܬ ܠܫܡܫܐ، ܠܐ ܝܠܗ؟ ܗܪ ܓܘܫܩ ܠܘܟ ܠܫܡܫܐ ܕܘܙ، ܐܗܐ ܒܒܠܬܐ ܕܥܝܢܘܟ ܒܬ ܩܝܕܐ، retina ܕܥܝܢܘܟ ܒܬ ܩܝܕܐ. ܠܐ ܥܒܕܝܬܘܢ ܐܗܐ ܫܘܠܐ. ܣܒܒ ܚܕ ܐܢܫܐ ܠܐ ܡܨܐ ܓܫܩ ܕܘܙ ܕܘܙ ܠܫܡܫܐ. ܓܪܓ ܡܬܒܬ glasses ܥܠ ܥܝܢܘܟ، ܟܘܡܐ. ܐܝܢܐ ܐܗܐ ܒܗܪܐ ܕܗܕܟܐ ܦܪܨܘܦܐ ܥܒܝܪܐ ܝܢܐ ܓܘ ܕܐܗܐ ܡܘܬܐ ܟܪܝܐ، ܒܐܡܪܐ ܚܕ ܒܗܪܐ ܝܠܗ ܡܥܓܒܢܐ ܕܠܐ ܚܙܝܐ ܡܚܕܝܗ ܓܘ ܟܠܗ ܚܝܢ. ܚܕ ܒܗܪܐ ܕܝܗܒܠܢ ܝܠܗ ܪܗܛܘܬܐ، ܪܘܚܢܝ، peace، ܫܝܢܐ ܘܫܠܡܐ، ܚܕ ܡܢܕܝ ܡܥܓܒܢܐ ܝܠܗ، ܩܘܡܐ ܝܠܗ ܒܕܗܘ ܪܫܐ ܐܚܪܢܐ ܐܡܪܚ ܠܗ ܕܐܗܐ ܠܘܠܐ ܚܫܟܢܐ. ܐܚܪܢܐ ܡܘܕܝ ܒܐܡܪܐ؟ ܘܒܐܡܪܐ ܓܘ ܕܐܗܐ ܡܝܙܠܬܢ، ܒܐܡܪܐ ܠܐ ܝܘܚ ܒܪܓܫܐ ܒܙܕܘܥܬܐ. ܐܚܟܝ ܒܪܓܫܚ ܒܫܝܢܐ، ܝܢ peace. ܝܥܢܝ ܒܣܦܪܐ ܝܢܐ ܒܐܡܪܐ ܓܘ ܕܐܗܐ ܐܗܘܠ ܝܘܚ، ܝܐ ܪܒ ܐܝܡܢ ܡܛܚ ܠܕܗܘ ܒܗܪܐ. ܐܝܡܢ ܫܪܬܐ ܐܚܟܝ ܚܕ ܢܘܩܙܬܐ ܙܥܘܪܬܐ ܝܠܗ، ܟܡܐ ܕܩܪܒܘܢܚ ܐܠܗ، ܒܐܡܪܐ ܗܘ ܡܠܐܟܐ ܕܒܝܩܐ ܝܠܗ ܒܐܝܕܢ، ܒܐܡܪܐ ܡܠܐܟܐ ܕܐܗܐ ܠܒܝܫܐ ܝܠܗ ܪܘܒ ܚܘܪܬܐ، ܐܘܦ ܗܘ ܠܓܠܘܓܐ ܝܠܗ، ܒܪܩܐ ܦܠܛܐ ܝܠܗ ܡܢ ܥܝܢܗ، ܒܫܩܠܐ ܢܒܘܠܢ ܝܠܗ ܠܘܬ ܕܢܘܩܙܬܐ. ܒܐܡܪܐ ܐܝܡܢ ܡܛܝܚ ܓܘ ܕܗܘ ܒܗܪܐ، ܚܕ ܦܘܩܕܢܐ ܒܬ ܗܘܐ ܠܗ ܩܐ ܕܝܢ. ܗܘ ܦܘܩܕܢܐ ܒܐܡܪܐ ܠܐ ܝܠܗ ܡܢ ܚܕ ܦܪܨܘܦܐ ܐܚܪܢܐ. ܒܐܡܪܐ ܗܪ ܡܢ ܓܘܢ، ܝܥܢܝ ܐܝܟ ܕܐܡܪܬ ܗܝ ܢܝܬܐ ܕܝܗ ܦܩܘܕܐ ܝܠܗ، ܟܠܝ ܠܗ ܐܩܠܘܟ. ܐܢܐ ܩܕ ܗܩܘܝܐ ܩܐ ܕܝܘܟܘܢ ܡܛܥܢܘܝܬ̈ܐ، ܠܐ ܝܢܐ ܕܚܕ ܦܪܨܘܦܐ، ܬܪܝ ܦܪ̈ܨܘܦܐ، 100 ܦܪ̈ܨܘܦܐ، 1000 ܦܪܨܘܦܐ. ܟܠܗ ܐܢܐ ܦܪ̈ܨܘܦܐ ܕܝܢܐ ܥܒܝܪܐ ܓܘ ܕܐܗܐ ܡܘܬܐ ܟܪܝܐ، ܗܪ ܐܗܐ ܩܕ ܗܩܘܝܐ ܝܢܐ. ܝܥܢܝ ܠܝܬܢ deviation. ܐܗܐ ܒܘܫ ܫܪܝܪܘܬܐ ܝܗܒܠܗ ܠܕܐܢܐ ܗܩܬ. ܝܥܢܝ ܚܕܟܡܐ ܡܢܝܗܝ ܐܡܪܝ ܗܘܘ ܐܚܢܢ tunnel ܠܐ ܚܙܝܘ. ܐܝܬܢ ܚܕܟܡܐ ܡܢܝܗܝ، ܐܝܡܢ ܥܒܪܢ ܓܘ ܕܐܗܐ ܡܘܬܐ ܟܪܝܐ، ܓܘ ܕܐܗܐ tunnel ܠܐ ܝܢܐ ܥܒܪܐ. ܐܚܟܝ next ܡܚܙܘܝܐ ܝܢܐ ܓܢܝܗܝ ܓܘ ܚܕ ܕܘܢܝܐ ܒܗܪܢܬܐ. ܝܥܢܝ skip ܥܒܕܐ ܝܢܐ ܐܗܐ tunnel. ܐܝܬܢ ܚܕܟܡܐ ܡܢ ܕܐܢܐ ܗܩܝܬ̈ܐ. ܒܐܡܪܐ ܓܘ ܕܐܗܐ ܦܪܐ، ܓܘ ܕܐܗܐ ܦܓܪܐ، ܦܘܩܕܢܐ ܦܝܫܐ ܝܠܗ ܝܗܒܐ، ܟܠܝ ܠܗ ܐܩܠܘܟ. ܟܠܗ ܐܢ ܦܪ̈ܨܘܦܐ ܕܝܢܐ ܓܫܘܩܐ ܐܠܗ، ܒܐܡܪܐ ܟܠܗ ܠܒܝܫܐ ܝܢܐ ܠܒܫܬܐ ܚܘܪܬܐ ܠܓܠܓܢܬܐ، ܗܪ ܡܚܕܝܢ. ܡܚܕܘ ܡܠܐܟܐ. ܐܝܐ ܓܘ ܟܬܒܐ ܕܓܠܝܢܐ، ܐܘܢܓܠܣܛܐ ܡܪܝ ܝܘܚܢܢ، ܕܝܠܗ ܡܫܝܚܐ ܒܕܒܩܐ ܒܐܝܕܐ ܡܣܘܩܐ ܝܠܗ ܠܐܗܐ ܗܩܝܬܐ ܕܓܠܝܢܐ، Revelation. ܓܘ ܩܦܠܐܘܢ 3 ܓܪܓܐ ܕ4 ܠ6. ܙܐ ܡܘܕܝ ܝܢܐ ܒܐܡܪܐ؟ ܝܥܢܝ ܡܫܪܘܪܐ ܝܢܐ ܐܗܐ ܩܕ ܕܗܕܟܐ ܦܪ̈ܨܘܦܐ ܕܝܢܐ ܥܒܝܪܐ ܓܘ ܕܐܗܐ ܡܘܬܐ ܟܪܝܐ. ܓܘ ܓܠܝܢܐ، ܟܬܒܐ ܕܓܠܝܢܐ، ܩܦܠܐܘܢ 3 ܡܢ ܓܪܓܐ ܕ4 ܠ6 ܒܐܡܪܐ ܝܠܗ: ܒܬ ܚܕܪܝ ܥܡܝ ܒܚܘܪܐ. ܒܬ ܚܕܪܝ ܥܡܝ ܒܚܘܪܐ. ܝܥܢܝ ܡܫܝܚܐ ܒܐܡܪܐ ܝܠܗ: ܐܢܝ ܒܬ ܚܕܪܝ ܥܡܝ ܒܚܘܪܐ، ܝܥܢܝ ܓܘܠ̈ܐ ܚܘܪ̈ܐ. ܣܒܒ ܚܫܝܚܐ ܝܢܐ، ܗܘ ܕܓܠܒ ܗܕܟܐ ܒܬ ܦܐܫ ܡܘܠܒܫܐ ܒܠܒܘܫܐ ܚܘܪܐ. ܠܐ ܓܪܕܢ ܫܡܗ ܡܢ ܕܗܘ ܟܬܒܐ ܕܚܝ̈ܐ. ܒܬ ܡܘܕܢ ܒܫܡܗ ܩܡ ܒܒܝ ܘܩܡ ܡܠܐܟ̈ܗ. ܐܝܠܗ ܠܦܘܬ ܕܗܝ ܠܒܫܬܐ ܚܘܪܬܐ ܕܗܘ ܒܪܢܫܐ ܕܝܠܗ ܡܝܬܐ، ܥܒܪܐ ܝܠܗ ܓܘ ܕܗܘ ܥܪ، ܓܘ ܕܗܝ ܦܢܝܬܐ ܕܝܠܗ ܡܠܝܬܐ ܡܢ ܚܕ ܒܗܪܐ ܡܥܓܒܢܐ، ܬܡܐ ܒܬܦܩܐ ܝܠܗ ܒܦܪܨܘܦܐ ܐܚܪܢܐ. ܟܠܗ ܠܒܝܫܐ ܠܒܫܬܐ ܚܘܪܬܐ ܒܗܪܢܬܐ. ܗܪ ܡܚܕܝ ܠܗ ܓܘ ܕܐܗܐ Revelation، ܟܬܒܐ ܕܓܠܝܢܐ، ܗܡܙܘܡܐ ܒܕܝܗ. ܚܕ ܡܢܕܝ ܐܚܪܢܐ ܐܢ ܐܢܫ̈ܐ ܗܩܘܝܐ ܝܢܐ ܦܪ̈ܨܘܦܐ. ܒܐܡܪܐ ܗܝܟ ܠܝܬ ܒܪܥܫܐ ܒܬ ܟܝܒܐ ܝܢ ܣܢܓܘ. ܟܠ ܡܪܥܐ ܕܐܝܬܠܘܟ ܚܝܫܐ ܝܠܗ ܡܢܘܟ. ܘܒܐܡܪܐ ܬܡܐ ܚܕ ܐܢܫܐ ܣܡܝܐ ܒܚܙܝܐ ܝܠܗ، ܚܕ ܐܢܫܐ ܟܪܐ ܒܫܡܥܐ ܝܠܗ، ܚܕ ܐܢܫܐ ܠܠܐ ܗܡܙܘܡܐ ܝܠܗ. ܣܒܒ ܐܝܟ ܣܗܡܐ ܙܘܕܐ ܕܐܢܝ ܦܪ̈ܨܘܦܐ ܕܝܢܐ ܗܩܘܝܐ ܩܕ ܐܝܡܢ ܕܝܢܐ ܡܛܝܐ ܠܕܗܘ ܕܪܓܐ ܕܓܘ ܕܗܝ ܕܘܢܝܐ ܒܪܢܬܐ، ܒܬܦܩܐ ܝܢܐ ܒܚܙܡܢ̈ܐ ܕܝܗܝ. ܐܒܗ̈ܬܐ ܫܘܢܝ̈ܐ، ܚܙܡܢ̈ܐ، ܚܒܪ̈ܘܬܐ، ܒܐܡܪܐ ܟܠܝ ܒܣܦܪܢ ܝܢܐ ܬܡܐ، ܒܐܡܪܐ ܒܚܦܩܢ ܝܢܐ، ܝܥܢܝ ܐܝܟ ܕܐܡܪܢ ܝܢܐ welcome home ܩܐ ܕܝܢ. ܐܗܐ ܡܘ ܛܘ ܓܒܐ ܠܐܢܫ̈ܐ؟ ܐܝܬ ܚܕܟܡܐ ܡܢܝܗܝ ܕܝܢܐ ܗܩܘܝܐ، ܚܕܟܡܐ ܡܢ ܕܐܢܝ ܚܒܪ̈ܘܬܐ ܐܝܡܢ ܕܝܗܘܘ ܚܝ̈ܐ، ܝܗܘܘ ܣܡܝ̈ܐ. ܐܝܢܐ ܬܡܐ ܥܝܢܝܗܝ ܒܚܙܝܐ ܝܠܗ ܩܐ ܕܝܢ. ܚܕܐ ܒܟܬܐ ܫܡܗ ܒܝܟܝ ܕܥܒܪܬܐ ܝܠܗ ܓܘ ܕܐܗܐ ܪܗܛܐ ܕܡܘܬܐ ܟܪܝܐ. ܐܝ ܒܪܝܬܐ ܝܠܗ ܘܐܝ ܣܡܝܬܐ، ܠܐ ܚܙܝܐ ܗܘܐ. ܗܪ ܐܝܡܢ ܝܗܘܐ ܠܗ ܝܠܕܬܐ ܣܡܝܬܐ ܝܗܘܐ. ܐܝܢܐ ܩܐ ܐܣܝ ܐܝܡܢ ܕܝܠܗ ܪܥܫܬܐ، ܗܩܘܝܐ ܝܠܗ ܒܘܬ ܫܘܦܪܐ ܕܝܠܗ ܚܙܝܬܗ ܓܘ ܫܡܝܐ. ܐܝܠܢ̈ܐ، ܦܪ̈ܨܘܦܐ، ܘܐܢܝ ܐܣܝ ܦܝܫܐ ܝܢܐ ܡܬ. ܒܩܘܪܐ ܡܢܗ ܐܢܬ ܣܡܝܬܐ ܝܘܬ ܕܐܟܝ ܚܙܐ ܠܟ ܐܢܐ؟ ܒܐܡܪܐ ܬܡܐ ܠܝܬܢ ܐܢܫ̈ܐ ܣܡܝ̈ܐ ܝܢ ܠܠ̈ܐ ܝܢ ܟܪ̈ܐ ܝܢ ܐܢܫ̈ܐ ܡܪ̈ܥܐ. ܬܡܐ ܠܝܬܢ ܗܕܟܐ ܡܢܕܝܢ̈ܐ. ܒܐܡܪܐ ܒܬ ܪܥܫܬ ܒܓܢܘܟ ܩܕ ܐܝܕܬ̈ܐ ܐܝܬܠܘܟ، ܐܩܠܬ̈ܐ ܐܝܬܠܘܟ، ܝܥܢܝ ܟܠ ܣܗܡܐ ܕܦܓܪܐ ܐܝܬܠܘܟ. ܐܚܟܝ ܐܝܢܐ ܟܠ ܚܘܪܐ ܒܗܪܐ ܝܠܗ. So ܐܢܝ ܐܣܝ ܒܐܡܪܐ ܝܢܐ ܩܕ ܦܓܪܐ ܕܒܪܢܫܐ ܐܝܡܢ ܕܝܠܗ ܡܝܬܐ، ܚܕ upgrade ܒܐܬܝܐ ܝܢܐ ܠܦܓܪܐ ܕܝܗ. ܝܥܢܝ ܦܓܪܐ ܕܒܪܢܫܐ ܥܒܪܐ ܝܠܗ ܡܢ ܕܐܗܐ ܓܘܫܡܐ ܕܝܠܗ ܪܘܚܐ ܕܝܗ ܟܪܝܟܐ، ܠܚܕ ܓܘܫܡܐ ܐܚܪܢܐ ܒܗܪܢܐ ܪܘܚܢܝܐ. ܝܥܢܝ ܐܗܐ ܦܨܠܐ ܕܦܓܪܐ ܕܝܢ ܫܚܠܘܦܐ ܝܠܗ. ܠܝܬܢ ܓܠܕܐ ܒܣܪܐ ܗܕܟܐ ܡܣܠܐ. ܗܪ ܗܘ ܦܓܪܐ ܝܠܗ. ܐܝܢܐ upgrade ܗܘܝܐ ܝܠܗ. ܐܠܐ خلاصة ܐܢܐ ܥܠܡܢܕܪ̈ܐ، ܐܢܐ ܐܣܝ ܕܝܢܐ ܗܘܓܝܐ ܠܕܐܢܝ 3600 ܗܩܬ ܕܐܢܐ ܐܢܫ̈ܐ ܕܝܢܐ ܗܘܩܝܐ. ܗܘ ܐܢܫܐ ܩܕܡܝܐ ܒܐܡܪܐ ܕܒܬ ܦܩܚ ܒܝܗ ܝܠܗ ܡܪܢ ܝܫܘܥ ܡܫܝܚܐ. ܐܝܐ ܒܝܟܝ، ܐܝܡܢ ܒܩܘܪ، ܐܝܡܢ ܒܐܡܪܐ ܝܠܗ ܐܢܐ ܬܦܩ ܠܝ ܒܡܪܢ ܝܫܘܥ ܡܫܝܚܐ، ܗܘ ܡܢܕܝ ܩܕܡܝܐ ܕܥܒܕ ܠܗ ܩܡ ܚܦܩ ܠܝ. ܒܐܡܪܐ ܩܐ ܕܝܗ، ܐܗܐ ܡܫܝܚܐ، ܒܩܘܪܐ ܒܘܩܪܐ، ܐܗܐ ܡܫܝܚܐ ܕܐܟܝ ܝܠܗ ܦܨܠܗ؟ ܒܐܡܪܐ ܢܘܪܐ ܘܒܪܩܐ ܦܠܛܐ ܝܢܐ ܡܢ ܥܝܢܗ، ܟܘܣܗ ܝܪܝܟܐ ܗܪ ܘܫܢܗ، ܕܩܢܐ، ܚܦܝܝܐ، ܚܕܟܡܐ ܡܢܝܗܝ ܒܐܡܪܐ ܝܢܐ ܐܝܬ ܗܘܐ ܣܢܕܠܝܐ ܠܐܩܠܗ، ܚܕܟܡܐ ܡܢܝܗܝ ܒܐܡܪܐ ܝܢܐ ܚܦܝܝܐ ܝܗܘܐ، ܐܝܢܐ ܓܘ ܟܠܗ ܗܩܬܐ ܗܘ ܚܦܝܝܐ ܝܠܗ، ܚܕܟܡܐ ܒܐܡܪܐ ܠܒܝܫܐ ܣܢܕܠܝܐ، ܐܝܢܐ ܚܦܝܝܐ ܝܠܗ، ܐܝܢܐ ܠܒܝܫܐ ܚܕ ܪܘܒ، ܚܕ ܓܘܒܐ ܚܘܪܬܐ ܘܠܓܠܢܓܢܬܐ. ܒܐܡܪܐ ܡܢܗ ܒܚܙܝܐ ܚܕ welcoming committee، ܚܕ ܣܥܬܐ ܕܩܘܒܠ ܒܫܝܢܐ، ܩܒܘܠܢ ܝܠܗ. ܘܐܢܐ ܩܒܠܢ̈ܐ ܒܫܝܢܐ ܕܝܢ، ܐܢܐ ܗܩܝܬܐ 3600 ܓܢܬ̈ܐ، ܒܩܘܪܢ ܒܡܢܝ ܝܬܘܢ ܒܬܦܩܐ. ܚܕܟܡܐ ܡܢܝܗܝ ܒܐܡܪܐ ܒܬܦܩܚ ܒܒܒܢ ܘܝܡܢ ܕܝܢܐ ܫܘܢܝܐ ܡܢ ܩܕܡ ܡܢܢ، ܐܚܘܢܘ̈ܬܢ، ܚܙܡܢ̈ܢ، ܚܒܪ̈ܘܬܢ. ܚܕ ܕܐܢܐ ܗܩܘܝܐ ܝܠܗ ܒܘܬ ܚܕ ܚܒܪܗ ܕܝܠܗ ܒܬܦܩܐ ܒܝܗ ܬܡܐ ܓܘ ܫܡܝܐ، ܒܐܡܪܐ ܗܘ ܐܝܡܢ ܕܝܗܘܐ ܠܐܪܥܐ ܡܝܬܐ ܝܠܗ ܟܕ ܪܫܗ ܦܝܫܐ ܦܪܝܡܐ. ܒܐܡܪܐ ܬܡܐ ܒܚܙܝܐ ܝܢܐ ܪܫܗ ܥܠܗ ܗܡܙܘܡܐ ܡܢܝ، ܗܘ ܩܒܘܠܝ ܒܫܝܢܐ. ܒܐܡܪܐ ܩܐ ܕܝܝ welcome home. ܐܢܐ ܝܕܥܢ ܐܢܐ ܚܕ ܪܡܐ ܓܒܢܐ ܩܐ ܕܝܘܟܘܢ. ܐܢܐ ܐܣܝ، ܐܢܐ ܥܠܡܢܕܪ̈ܐ ܡܢ ܕܝܢܐ ܫܡܥ ܕܐܢܐ ܐܘܦ ܐܢܝ ܥܓܒܐ ܝܢܐ ܒܕܐܢܐ ܡܣܠܐ. ܐܝܢܐ ܐܢܝ ܠܐ ܝܢܐ ܡܘܢܫܝ ܒܕܐܢܐ ܡܣܠܐ، ܥܒܝܕܐ ܝܢܐ ܗܓܝܬ̈ܐ ܘܒܘܨܝܐ ܠܕܐܗܐ ܡܣܠܐ. ܚܕܟܡܐ ܡܢܝܗܝ travel ܥܒܝܕܐ ܝܢܐ ܠܐܪܒܥܐ ܦܢܝܬ̈ܐ ܕܡܬܥܡܪܢܝܬܐ ܕܝܢܐ ܦܪ̈ܨܘܦܐ ܐܢܐ ܡܣܠܐ ܥܒܝܪܐ ܓܘܗ. ܟܠ ܥܒܝܕܐ ܝܢܐ ܚܕ ܦܘܚܡܐ، ܚܕ comparison ܠܕܐܢܐ ܗܩܬ̈ܐ، ܐܬܝܐ ܝܢܐ ܒܕܐܗܐ ܦܠܛܐ ܕܐܢܐ ܗܩܘܝܢ ܩܐ ܕܝܘܟܘܢ. So ܐܝܡܢ ܐܗܐ ܡܘܬܢܐ ܐܡܪܚ ܠܗ ܕܝܠܗ ܥܒܪܐ ܓܘ ܕܐܗܐ ܡܘܬܐ ܟܪܝܐ، ܡܛܝܐ ܝܠܗ ܓܘ ܕܗܝ ܕܘܢܝܐ ܚܕܬܐ، ܒܐܡܪܐ ܦܝܫܐ ܡܘܪܐ ܓܘ ܚܕܐ ܓܢܬܐ ܡܥܓܒܢܬܐ. ܐܝܠܢ̈ܐ، ܘܪ̈ܕܐ، ܒܐܡܪܐ ܘܪ̈ܕܐ ܓܫܩܬ ܥܠܝܗܝ، ܒܪܢܓܐ ܦܪܝܫܐ ܐܝܢܐ ܒܗܪܐ ܝܗܒܠܗ ܟܠܗ. ܚܕ ܡܢܝܗܝ ܗܩܘܝܐ ܝܠܗ، ܒܐܡܪܐ ܐܝܠܢܐ ܕܦܝܟܐ ܥܠܝܗܝ ܐܝܬܢ، ܩܐ ܛܘܦܣܐ ܐܙܠ ܫܩܠܬ ܠܗ ܚܕ ܦܝܟܐ، ܫܩܠܬ ܠܗ ܡܢܗ، ܗܪ ܗܝ ܥܕܢܐ ܚܕ ܐܚܪܢܐ ܒܩܝܡܐ ܝܠܗ ܒܫܘܦܗ. ܘܟܠ ܐܢܐ ܐܢܫ̈ܐ ܕܝܢܐ ܒܬܦܩܐ ܒܝܗ. ܐܡܪܢ ܚܕ ܚܘܒܐ ܡܚܙܘܝܐ ܝܢܐ ܩܐ ܕܗܘ ܦܪܨܘܦܐ ܓܘ ܕܐܗܐ ܡܘܬܐ ܟܪܝܐ، ܚܕ ܚܘܒܐ ܡܥܓܒܢܐ. ܘܪܒܐ ܡܢ ܕܐܢܝ ܕܝܢܐ ܗܘܩܝܐ ܝܢܐ ܩܕ ܐܡܪܐ ܝܢܐ ܠܐ ܒܥܝܚ ܕܥܪܚ ܠܒܬܪܐ. ܐܝܡܢ ܦܝܫܬܐ ܝܠܗ ܒܘܩܪܬܐ ܡܢܢ، ܒܥܝܬܘܢ ܕܥܪܝܬܘܢ ܠܒܬܪܐ؟ ܚܕܟܡܐ ܡܢܝܗܝ ܒܡܪܢ ܝܫܘܥ ܡܫܝܚܐ ܐܡܪܐ ܠܗ ܩܐ ܕܝܢ ܓܪܓ ܐܚܢܢ ܕܥܪܝܬܘܢ ܠܒܬܪܐ. ܚܕܟܡܐ ܡܢܝܗܝ ܦܝܫܬܐ ܝܠܗ ܒܘܩܪܬܐ ܡܢܝܗܝ، ܒܥܝܬܘܢ ܕܥܪܝܬܘܢ ܠܒܬܪܐ؟ ܗܕܝܐ ܒܗܩܢܘܟܘܢ ܒܝܢܘܟܘܢ ܫܡܢ̈ܐ ܕܚܕܟܡܐ ܦܪ̈ܨܘܦܐ ܕܐܢܝ ܒܘܩܪܐ ܒܘܩܪܐ ܝܢܐ، ܓܘܘܒܐ ܡܘܕܝ ܝܠܗ ܗܘܝܐ. ܐܝܢܐ ܓܘ ܕܐܗܐ ܪܗܛܐ ܕܗܡܙܘܡ ܒܘܬ ܕܝܗ، ܐܗܐ ܥܒܪܬܐ ܓܘ ܕܗܝ ܕܘܢܝܐ ܒܗܪܢܬܐ ܘܕܝܠܗ ܦܝܫܐ ܗܘ ܦܪܨܘܦܐ ܩܘܒܠܐ ܒܫܝܢܐ ܒܡܪܢ ܝܫܘܥ ܡܫܝܚܐ، ܘܒܕܐܗܐ welcoming committee ܐܢܐ ܒܩܪܝܐ ܝܘܢ، ܚܙܡܢ̈ܐ، ܕܘܣܬ̈ܐ، ܝܕܥܢ̈ܐ، ܕܝܢܐ ܫܢܝܐ ܡܢ ܩܕܡ، ܐܡܪܐ ܒܬ ܦܩܢ ܓܘ ܕܐܗܐ ܡܢܕܝ ܡܥܓܒܢܐ، ܚܕܟܡܐ ܡܢ ܗܩܘܝܐ ܐܡܪܐ ܐܢ ܓܘ ܕܐܢܝ ܐܢܫ̈ܐ ܩܒܠܢ̈ܐ ܒܫܝܢܐ، ܐܝܬܢ ܚܕܟܡܐ ܐܢܫ̈ܐ ܗܠܐ ܚܝܐ ܝܢܐ، ܠܐ ܝܢܐ ܡܘܢܝܚܐ، ܐܝܢܐ ܐܘܦ ܐܢܝ ܬܡܐ ܝܢܐ، ܩܒܘܠܐ ܒܫܝܢܐ. ܝܥܢܝ relatives ܕܝܗܝ، ܚܙܡܢ̈ܐ ܕܝܗܝ، past ܕܝܢܐ ܡܘܢܝܚܐ ܘpresent ܬܡܐ ܝܢܐ، ܩܒܘܠܐ ܒܫܝܢܐ. ܓܘ ܟܬܒܐ ܕܥܒܪ̈ܝܐ، ܩܦܠܐܘܢ 12، ܝܘܕ ܒܝܬ، ܡܐܡܪܐ ܩܕܡܝܐ، ܗܡܙܘܡܐ ܝܢܐ ܒܕܐܗܐ welcoming committee. ܓܘ ܐܘܪܝܬܐ ܦܝܫܬܐ ܟܬܝܒܬܐ. ܕܐܡܪܐ ܝܢܐ ܣܗܕ̈ܐ ܚܕܪ̈ܘܢܢ ܒܬ ܫܪܝ ܝܢ ܫܪܝ ܡܢܢ ܟܠܗ ܝܘܩܪܐ. So ܐܢܐ scientists ܚܝܫܐ ܝܢܐ ܓܘ ܐܘܪܝܬܐ ܚܙܝ، ܐܗܐ ܡܢܕܝ ܕܘܙ ܝܠܗ، ܐܝܬܢ ܐܢܐ ܢܒܝ̈ܐ، ܐܢܐ ܕܝܢܐ ܗܡܙܘܡܐ ܒܫܡܐ ܕܐܠܗܐ ܓܘ ܕܐܗܐ ܟܬܒܐ ܩܕܝܫܐ، ܐܝܬܢ ܚܕ ܡܢܕܝ ܓܘ ܫܡܝܐ ܩܕ ܗܘ ܐܢܫܐ ܕܡܢܝܚ ܚܙܡܢ̈ܗ ܘܕܘܣܬ̈ܗ ܘܚܒܪ̈ܘܬܗ ܒܬ ܩܒܠܝ ܠܗ ܒܫܝܢܐ. ܓܘ ܗܒܪ̈ܐ ܥܒܪ̈ܝܐ ܩܦܠܐܘܢ 12 ܓܪܓܐ ܕ1، ܐܗܐ ܡܐܡܪܐ ܦܝܫܐ ܝܠܗ ܟܬܝܒܐ. ܣܗܕ̈ܐ ܚܕܪ̈ܘܢܢ. ܐܝ ܣܗܕ̈ܐ ܕܝܢܐ ܒܚܙܝܐ ܗܘ ܐܢܫܐ ܡܘܢܝܚܐ، ܐܡܪܐ ܒܬ ܫܪܝ ܠܗܘܢ ܡܢܢ ܟܠܗ ܝܘܩܪܐ. ܐܢܐ ܐܢܫ̈ܐ ܕܝܢܐ ܗܘܩܝܐ ܝܢܐ ܩܕ ܐܡܪܐ ܓܘ ܕܗܝ ܕܘܢܝܐ ܒܗܪܢܬܐ، ܗܕܐ ܚܘܒܐ ܦܝܫܐ ܝܠܗ ܡܘܚܙܝܐ ܩܐ ܕܝܢ، ܚܘܒܐ ܡܥܓܒܢܐ ܕܠܐ ܒܥܝܚ ܪܦܚ ܐܝܕܐ ܡܢ ܕܗܝ ܐܢܫ̈ܐ ܘܕܥܪܚ ܠܒܬܪܐ. ܝܥܢܝ ܚܕ ܡܢܕܝ ܐܡܪܐ ܒܓܪܫܢ ܝܠܗ ܠܘܬ ܕܦܪܨܘܦܐ. ܗܝ ܕܘܢܝܐ ܕܝܘܚ ܓܘܗ، ܚܕ ܕܘܢܝܐ ܠܐ ܡܪܥܐ ܓܘܗ، ܠܐ ܟܝܒܐ، ܠܐ ܥܓܙܬܐ ܓܘܗ، ܣܡܝܐ ܒܚܙܝܐ، ܠܠܐ ܗܡܙܘܡܐ، ܟܪܐ ܒܫܡܥܐ، ܘܕܗܩܘܝܐ ܝܢܐ ܗܝ ܕܘܢܝܐ ܡܥܓܒܢܬܐ، ܐܡܪܐ ܚܕ ܗܕܟܐ ܫܦܝܪܬܐ ܝܠܗ، ܡܚܕܝܘ ܓܘ ܟܠܗ ܚܝܢ ܠܐ ܚܙܝܘ، ܐܡܪܐ ܒܥܝܚ ܦܝܫܚ ܬܡܐ ܠܐ ܒܥܝܚ ܕܥܪܚ. ܚܕܟܡܐ ܡܢܝܗܝ ܗܩܘܝܐ ܝܢܐ، ܒܩܘܪܐ ܡܢܝܗܝ، ܐܢܐ ܦܪ̈ܨܘܦܐ ܕܝܬܘܢ ܒܬܦܩܐ ܒܝܗܝ، ܒܡܘܕܝ ܠܫܢܐ ܗܡܙܘܡܐ ܝܢܐ ܡܢܘܟܘܢ؟ ܐܡܪܐ ܬܡܐ ܒܚܙܝܐ ܝܘܚ ܦܪ̈ܨܘܦܐ ܠܒܝܫܐ ܓܘܠ̈ܐ ܕܡܠܬ̈ܐ ܦܪ̈ܝܫܐ، ܗܡܙܘܡܐ ܒܠܫܢ̈ܐ ܦܪ̈ܝܫܐ. ܐܡܪܐ ܐܢܐ ܡܠܐܟ̈ܐ ܘܗܘ ܐܢܫܐ ܩܕܝܫܐ ܕܝܠܗ ܡܪܢ ܝܫܘܥ ܡܫܝܚܐ ܗܡܙܘܡܐ ܝܠܗ ܡܢܢ ܒܚܕ ܠܫܢܐ ܕܠܐ ܝܘܚ ܦܪܡܘܝܗ، ܐܝܢܐ ܦܪܡܘܝܗ ܝܘܚ. ܝܥܢܝ somehow ܐܢ ܠܫܢܐ ܕܝܢܐ ܐܢܫ̈ܐ ܡܢ ܡܠܬ̈ܐ ܐܚܪ̈ܢܐ ܝܢ ܐܬܪ̈ܘܬܐ ܐܚܪ̈ܢܐ، ܐܡܪܐ ܟܠ ܚܕ ܠܒܝܫܐ ܓܘܠܐ ܕܐܬܪܐ ܕܓܢܗ، ܗܡܙܘܡܐ ܝܢܐ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܦܢ ܗܡܙܘܡܐ ܝܢܐ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܟܠܗ ܦܪܡܘܝܐ ܝܢܐ ܚܕ ܠܕܗܘ ܐܚܪܢܐ. ܝܥܢܝ ܒܫܡܥܐ ܝܢܐ ܘܦܪܡܘܝܐ ܝܢܐ ܗܡܙܡܬܐ ܕܚܕ ܕܗܘ ܐܚܪܢܐ. ܐܚܟܝ ܐܢ ܡܠܐܟ̈ܐ ܕܝܢܐ describe ܥܒܕܐ، ܘܗܘ ܡܪܢ ܝܫܘܥ ܡܫܝܚܐ ܕܐܡܪܐ ܒܗܪܐ ܕܝܗ ܒܘܫ ܠܘܓܢܐ ܝܠܗ ܡܢ ܟܠ ܕܐܢ ܦܪ̈ܨܘܦܐ ܐܚܪ̈ܢܐ، ܒܘܫ ܠܘܓܢܐ ܝܠܗ، ܒܘܫ ܡܒܪܩܢܐ ܝܠܗ ܡܢ ܟܠܗ. ܠܫܢܐ ܕܗܡܙܘܡܐ ܝܠܗ ܒܚܕ ܠܫܢܐ ܕܠܐ ܝܘܚ ܫܡܝܥܗ، ܐܝܢܐ ܦܪܡܘܝܐ ܝܘܚ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ. ܗܘ ܡܢܕܝ ܕܬܠܬܐ ܝܠܗ ܩܘܡܐ ܥܠ ܕܗܘ ܒܪܢܫܐ، ܐܡܪܐ ܡܢ ܫܠܬܢ ܡܢ ܢܓܣܬܢ ܒܚܙܝܬ ܚܕ panorama ܩܡ ܥܝܢܘܟ. ܟܠܗ ܩܘܡܝܬ̈ܐ ܕܝܘܬ ܥܒܝܪܐ ܓܘܝܗܝ ܓܘ ܚܝܘܬܘܟ ܒܬ ܐܬܝܐ ܝܢܐ ܩܡ ܥܝܢܘܟ. The good and bad، ܡܢܕܝܢ̈ܐ ܚܪܒܐ ܘܡܢܕܝܢ̈ܐ ܨܦܝܝ ܕܝܢܐ ܩܘܡܐ ܥܠܘܟ، ܐܝܡܢ ܕܝܬ ܗܘܐ ܓܘ ܕܗܘ ܦܓܪܘܟ ܩܕܡܝܐ، ܒܬ ܐܬܝܐ ܝܢܐ ܩܡ ܥܝܢܘܟ ܡܐ ܚܕ film. ܒܚܙܝܐ ܝܘܬ ܥܠܝܗܝ. ܐܢ ܡܢܕܝܢ̈ܐ ܚܪܒܐ ܘܐܢ ܡܢܕܝܢ̈ܐ ܨܦܝܝ ܕܝܘܬ ܥܒܝܕܝܗܝ ܓܘ ܚܝܘܟ ܒܬ ܬܢܐ ܩܡ ܥܝܢܘܟ. ܝܠܗ ܗܝ highlight ܕܚܝܘܟ. ܡܚܝܡܢ ܒܓܘܪܐ ܝܘܬ، ܝܢ ܚܕ ܡܘܬܢܐ ܗܘܝܐ ܝܠܗ ܒܪܚܫܐ ܝܘܚ ܠܬܫܡܫܝܬ̈ܐ، ܒܢܝ̈ ܟܠܦܬ ܕܗܘ ܡܢܚܐ ܡܚܙܘܝܐ ܝܢܐ ܫܟܠܐ ܕܗܘ ܦܪܨܘܦܐ ܕܝܠܗ ܩܝܡܐ ܝܬܝܒܐ ܡܢ ܒܟܬܗ، ܝܠܘܗ، ܚܙܡܢܗ، ܝܢ ܥܕܢܐ ܕܓܘܪܐ ܡܚܙܘܝܐ ܝܢܐ ܟܠܘܗ، ܚܬܢܐ، ܕܥܒܪ ܡܘܕܝ، ܐܡܪܐ ܗܘ ܡܢܕܝ ܩܘܡܐ ܝܠܗ ܩܡ ܥܝܢܘܟ ܚܕ panorama view، ܝܢ ܚܕ slide show ܗܘܝܐ ܝܠܗ ܩܐ ܕܝܘܟ. ܐܝܢܐ slide show ܐܝܬܢ ܚܝܘܬܐ ܓܘܗ، ܒܚܙܝܐ ܝܘܬ ܐܢܫ̈ܐ ܒܓܘܓܐ، ܝܥܢܝ ܓܘ ܕܐܢܝ experiences ܕܥܒܝܪܐ ܓܘܗ ܓܘ ܚܝܘܬܐ ܕܝܘܟ ܩܕܡܝܬܐ، ܒܬ ܐܬܐ ܠܗ ܟܠܗ ܩܡ ܥܝܢܘܟ. ܡܪܝ ܡܢܓܣܬܢ ܐܘܪܚܐ ܐܚܪܢܐ، ܡܢ ܒܬܪ ܚܙܐ ܠܘܟ ܐܗܐ panorama، ܐܢܐ ܩܕ ܟܠ ܕܡܝܢܐ ܕܥܘܕܠܐ ܝܢܐ، ܐܝ ܬܚܪܝܬܘܢ ܠܗ. ܠܐ ܝܠܗ ܗܩܝܬܐ ܕܚܕ ܐܢܫܐ ܝܢ ܬܪܝ ܐܢܫ̈ܐ. ܟܠܗ ܗܩܝܬܐ ܐܢ ܡܢܕܝܢ̈ܐ ܗܩܘܝܐ ܝܢܐ. The overwhelming majority ܕܝܗܝ، ܒܘܫ ܪܒܬܐ ܕܐܢܝ ܐܢܫ̈ܐ ܕܝܢܐ ܗܩܘܝܐ، ܥܒܝܪܐ ܝܢܐ ܓܘ ܕܐܢܝ ܪܗܛܐ، ܓܘ ܕܐܢܝ مراحل. ܚܕܟܡܐ ܡܢܝܗܝ ܗܠܒܬ ܓܘ ܚܕ ܡܢ ܬܪܝ ܠܐ ܝܢܐ ܥܒܝܪܐ، ܢܕܝܐ ܝܢܐ ܠܕܗܘ ܪܗܛܐ ܕܡܢ ܒܬܪ ܡܢܗ. ܐܝܢܐ ܒܘܫ ܪܒܬܐ ܕܝܗܝ، ܐܢܐ ܩܕ ܝܢܐ ܗܩܘܝܐ، ܝܥܢܝ ܡܫܪܘܪܐ ܝܢܐ. ܐܡܪܐ ܡܢ ܒܬܪ ܒܚܙܝܐ ܝܘܬ ܐܗܐ panorama view ܕܚܝܘܬܐ ܕܝܘܟ، ܡܢܕܝܢ̈ܐ ܚܪܒܐ ܘܨܦܝܝ ܕܝܢܐ ܩܘܡ ܓܘ ܚܝܘܬܘܟ، ܐܡܪܐ ܚܕ ܚܦܩܬܐ ܒܬ ܐܬܝܐ ܠܗ ܩܐ ܕܝܘܟ ܡܢ ܕܗܘ ܕܝܠܗ ܒܗܪܗ ܒܘܫ ܠܘܓܢܐ ܡܢ ܟܠܗ. ܠܕܐܗܐ ܡܢܕܝ ܓܘ ܠܘܩܐ ܐܘܢܓܠܣܛܐ ܒܟܬܒܐ ܝܠܗ، ܓܘ ܩܦܠܐܘܢ ܕ15 ܓܪܓܐ 17. ܩܪܢ ܩܐ ܕܝܘܟܘܢ ܐܢ ܡܨܢ، ܟܬܝܒܘܢ ܠܕܐܗܐ ܘܪܩܐ. ܐܢܐ ܡܫܝܚܐ ܗܡܙܘܡܐ ܝܠܗ، ܐܡܪܐ ܒܐܡܪܐ ܝܘܢ ܐܠܘܟܘܢ، ܗܕܟܐ ܒܬ ܗܘܝܐ ܚܕܘܬܐ ܒܘܫ ܙܘܕܐ ܓܘ ܫܡܝܐ ܥܠ ܚܕ ܚܛܝܐ ܬܘܒ ܡܢ ܥܠ 99 ܙܕܝܩ̈ܐ ܕܠܐ ܝܢܐ ܣܢܝܩ̈ܐ ܠܬܘܒܬܐ. Holy moly. ܝܢ ܬܡܐ ܡܢ ܒܣܩܬ ܡܫܝܚܐ ܕܟܘܝܐ ܠܟܠ ܚܛܝܬܘܟ، ܦܚܘܠܐ ܠܟܠ ܚܛܝܬܐ ܕܥܒܝܕܐ ܝܘܬ ܥܠ ܐܪܥܐ. ܐܢܐ ܕܝܢܐ ܗܩܘܝܐ ܝܢܐ ܩܕ ܐܡܪܐ ܐܗܐ ܡܢܕܝ ܩܘܡܐ ܝܠܗ ܥܠܢ. ܚܕ hug، ܐܢܐ scientists ܒܩܘܪܐ ܝܢܐ ܐܡܪܐ ܐܗܐ hug ܕܝܘܟܘܢ ܕܐܟܝ ܝܠܗ ܟܕ ܐܚܢܘܟܘܢ ܒܗܪܐ ܝܬܘܢ، ܐܡܪܐ ܒܪܫܐ ܕܦܓܪܐ ܕܝܘܟ ܥܒܪܐ ܝܠܗ ܓܘ ܦܓܪܐ ܕܗܘ ܕܝܠܗ ܒܪܩܘܒܠܘܟ، ܓܘ ܚܕ ܚܦܩܬܐ. You feel it. ܐܝܟ ܕܝܠܗ ܓܘ ܠܘܩܐ، ܐܘܢܓܠܣܛܐ ܠܘܩܐ ܒܟܬܒܐ، ܓܘ ܩܦܠܐܘܢ ܕܝܘܕ ܗܐ، 15 ܓܪܓܐ 7، ܕܡܫܝܚܐ ܗܡܙܘܡܐ ܝܠܗ ܠܐܟܐ ܒܐܡܪܐ ܝܠܗ ܒܐܡܪܐ ܝܘܢ ܐܠܘܟܘܢ، ܗܕܟܐ ܒܬ ܗܘܝܐ ܚܕܘܬܐ ܒܘܫ ܙܘܕܐ ܓܘ ܫܡܝܐ ܥܠ ܚܕ ܚܛܝܐ ܕܬܘܒ ܡܢ ܥܠ 99 ܙܕܝܩ̈ܐ ܕܠܐ ܝܢܐ ܣܢܝܩ̈ܐ ܠܬܘܒܬܐ. ܡܥܢܝܐ ܚܕܘܬܐ ܕܡܫܝܚܐ ܝܠܗ ܒܘܫ ܙܘܕܐ ܐܝܡܢ ܚܕ ܚܛܝܐ ܬܘܒܐ ܝܠܗ، ܒܕܝܪܐ ܝܠܗ ܡܢ ܐܘܪܚܗ ܦܫܠܬܐ، ܬܘܒܐ ܝܠܗ، ܡܢ ܚܕܘܬܐ ܕܡܫܝܚܐ ܗܘܝܐ ܒ99 ܙܕܝܩ̈ܐ ܕܠܐ ܝܢܐ ܣܢܝܩ̈ܐ ܠܬܘܒܬܐ. ܡܢ ܒܬܪ ܕܐܗܐ ܚܦܩܬܐ ܐܡܪܐ ܗܘ ܓܘܫܡܐ ܚܘܪܐ ܒܩܘܪܐ ܠܚܕ ܒܘܩܪܐ. ܒܥܝܬ ܕܥܪܬ ܠܒܬܪܐ، back. ܣܡܐ ܙܘܕܐ ܕܐܢܝ ܐܢܫ̈ܐ ܕܝܢܐ ܗܩܘܝܐ ܝܢܐ ܩܕ ܐܡܪܐ ܝܢܐ، ܐܡܪܐ we resisted، ܝܥܢܝ ܟܠܐ ܠܢ ܕܪܩܘܒܠ ܕܐܗܐ ܒܘܩܪܐ، ܩܕ ܠܐ، ܐܚܢܢ ܒܥܝܚ ܦܝܫܚ ܠܐܟܐ. ܣܒܒ ܚܕ ܗܕܟܐ ܚܘܒܐ ܒܚܙܝܐ ܝܢܐ، ܚܕ ܗܕܟܐ ܫܘܦܪܐ ܒܚܙܝܐ ܝܢܐ، ܩܕ أصلاً ܠܐ ܒܥܝ ܕܥܪܝ ܠܒܬܪܐ. You want to go back? ܒܘܩܪܐ ܦܝܫܐ ܝܠܗ ܒܘܩܪܐ ܡܢܝܗܝ. ܐܡܪܐ ܝܬܘܢ so much love, so much beauty، ܒܚܙܝܐ ܝܘܚ ܬܡܐ ܠܐ ܒܥܝܚ ܕܥܪܚ ܠܒܬܪܐ. ܒܘܬ ܕܐܗܐ ܢܘܩܙܐ ܐܢܢܩܝܐ ܓܘ ܟܬܒܐ ܕܩܘܪ̈ܢܬܝܐ ܩܪܝܬܘܢ ܠܗ ܟܬܝܒܐ ܝܢܐ. ܟܬܒܐ ܩܕܡܝܐ ܕܩܘܪ̈ܢܬܝܐ، ܐܠܦ ܩܘܪ̈ܢܬܝܐ، ܩܦܠܐܘܢ 2 ܓܪܓܐ ܕ9. ܐܡܪܐ ܐܝܟ ܕܝܠܗ ܟܬܝܒܐ، ܐܢܝ ܕܥܝܢܐ ܠܐ ܚܙܐ ܠܗ، ܘܢܬܐ ܠܐ ܫܡܥ ܠܗ، ܘܓܘ ܠܒܐ ܕܒܪܢܫܐ ܠܐ ܣܩ ܠܗ، ܟܠ ܡܢܕܝܢ̈ܐ ܕܗܘܕܪܗ ܐܠܗܐ ܠܐܢܝ ܝܠܗ، ܦܠܝܬܘܢ ܠܝ، ܠܐܢܝ ܕܡܚܒܝ ܠܗ. ܝܥܢܝ ܐܗܐ ܫܘܦܪܐ، ܐܗܐ beauty، ܐܗܐ love، ܐܗܐ ܚܘܒܐ ܘܫܘܦܪܐ ܕܝܢܐ ܒܚܙܝܐ ܐܢܫ̈ܐ ܓܘ ܫܡܝܐ، ܓܘ ܐܠܦ ܩܘܪ̈ܢܬܝܐ، ܩܦܠܐܘܢ 2 ܓܪܓܐ ܕ9، ܡܫܝܚܐ ܕܘܠܗ ܒܐܡܪܐ ܐܗܐ ܡܢܕܝ. ܒܐܡܪܐ ܝܠܗ ܐܝܟ ܕܝܠܗ ܟܬܝܒܐ، ܐܝܟ ܕܝܠܗ ܟܬܝܒܐ، ܐܢܝ ܕܥܝܢܐ ܠܐ ܚܙܐ ܠܗ، ܘܢܬܐ ܠܐ ܫܡܥ ܠܗ، ܘܓܘ ܠܒܐ ܕܒܪܢܫܐ ܠܐ ܣܩ ܠܗ، ܟܠ ܡܢܕܝܢ̈ܐ ܕܗܘܕܪܗ ܐܠܗܐ ܠܐܢܝ ܕܡܚܒܝ ܠܗ. ܐܝܐ ܝܠܗ ܐܗܐ ܩܬ ܕܐܢܝ ܐܢܫ̈ܐ ܕܝܢܐ ܗܩܘܝܐ ܡܘܕܝ ܝܢܐ ܒܚܙܝܐ ܬܡܐ ܓܘ ܫܡܝܐ. ܗܩܢܘܟܘܢ ܗܩܝܬܐ ܕܚܕܟܡܐ ܕܝܢܐ ܥܒܝܪ̈ܐ ܓܘ ܕܐܗܐ ܡܣܠܐ. ܚܕ ܡܢܗ ܐܗܐ ܒܝܟܝ ܫܡܗ، ܠܐܟܐ ܓܘ ܐܡܪܝܟܐ، ܐܝܐ ܚܕܐ ܒܟܬܐ، ܚܕܐ ܢܫܐ ܝܗܘܐ ܣܡܝܬܐ، ܡܢ ܣܘܪܘܬܐ، ܗܪ ܡܢ ܒܝܬܐ ܕܝܡܗ ܣܡܝܬܐ ܝܠܗ. ܐܝܐ ܗܡܙܘܡܐ ܝܠܗ ܒܡܫܝܚܐ، ܘܒܗܪܐ ܒܘܫ ܠܘܓܢܐ ܕܝܠܗ ܒܚܦܩܗ. ܡܢܐ ܩܐ ܕܝܗ ܡܫܝܚܐ ܕܐܟܝ ܝܠܗ، ܝܥܢܝ ܐܢܬ ܒܚܙܝܐ ܝܘܬ؟ ܐܡܪܐ ܗܐ ܒܚܙܝܐ ܝܘܢ. ܐܡܪܐ ܐܢܬ ܐܟܐ ܣܡܝܬܐ ܕܐܟܝ؟ ܐܡܪܐ ܬܡܐ ܥܝܢܝ ܦܬܝܚܐ ܝܗܘܐ، ܒܚܙܝܐ ܝܘܢ ܗܘܐ. Describe ܥܒܕ ܠܗ. ܐܡܪܐ ܙܐ ܡܘܕܝ ܝܠܗ ܒܐܡܪܐ؟ ܐܡܪܐ ܟܘܣܗ ܗܠ ܪܘܫܗ ܝܠܗ، ܕܩܢܐ، ܚܘܦܝܝܐ، ܚܕ white robe ܠܒܝܫܐ ܥܠܗ، ܚܕ sash ܝܡܐ ܚܕ ribbon، ܠܨܕܪܗ ܬܠܝܐ ܝܠܗ، sash ܝܩܪ ܠܗ ܡܚ ribbon، ܘܐܡܪܐ ܒܪܩܐ ܘܒܗܪܐ ܦܠܛܐ ܡܢ ܥܝܢܗ. ܚܕ ܝܠܐ ܙܥܘܪܐ ܕܝܠܗ ܥܒܝܪܐ ܓܘ ܕܐܗܐ ܡܘܬܐ ܟܪܝܐ، ܛܘܪܣܢܐ movie ܠܕܐܗܐ ܡܣܠܐ، ܐܢܐ ܚܙܐ ܠܝ ܡܢ ܩܕܡ ܚܕܟܡܐ ܝܪ̈ܚܐ، ܗܩܝܬܐ ܕܐܗܐ ܝܠܐ ܙܥܘܪܐ. ܐܗܐ ܝܠܐ ܙܥܘܪܐ ܡܢ ܟܠ ܗܩܝܬܐ ܕܝܠܗ ܗܩܘܝܐ ܐܢܐ ܬܘܩܝ ܠܗ ܩܐ ܕܝܘܟܘܢ، ܒܬܦܩܐ ܝܠܗ ܒܚܬܗ ܬܡܐ. ܫܡܗ ܕܐܡܪܗ ܝܠܗ. ܐܢܐ ܐܒܗܬܗ ܥܓܒܐ ܝܢܐ ܒܝܗ. ܐܘܐ ܚܬܐ ܠܝܬ ܗܘܐ ܠܗ. ܠܝܬ ܠܗ ܚܬܐ ܗܘܝܬܐ. ܐܡܪܐ والله بالله ܐܢܐ ܬܦܩ ܠܝ ܒܚܕ ܚܬܐ، ܐܡܝܪܗ ܐܢܐ ܚܬܘܟ ܝܘܢ، ܫܡܗ ܕܡܕܟܘܪܐ ܝܠܗ. ܗܝ ܥܕܢܐ ܝܡܐ ܕܐܗܐ ܝܠܐ ܙܥܘܪܐ ܒܪܥܫܐ ܝܠܗ ܩܕ ܚܕ ܙܡܢ ܡܘܪܚܫܬܐ ܝܠܗ ܚܕ baby، abortion ܥܒܝܕܬܐ ܝܠܗ، ܚܕ ܒܪܬܐ ܕܐܝܬ ܗܘܐ ܠܗ، ܡܘܪܚܫܬܐ ܝܠܗ، abortion ܥܒܝܕܬܐ ܝܠܗ. ܐܝ ܡܢ ܩܕܡ ܝܕܠܐ ܗܘܐ ܠܗ ܐܡܪܚ، ܡܘܬܝܬܐ ܗܘܐ ܗܘ ܫܡܐ ܥܠܗ. ܐܢܐ ܐܒܗ̈ܬܐ ܕܐܗܐ ܐܢܫܐ ܥܓܘܒܐ ܝܢܐ. ܐܢܐ doctor ܕܝܘܡ ܪܙܒܢ ܕܐܗܐ ܝܠܐ ܙܥܘܪܐ. ܚܕ ܝܠܐ ܒܪ 10 ܫܢ̈ܐ، 9 ܫܢ̈ܐ. ܕܝܠܗ ܡܝܬܐ، ܗܘ ܡܘܬܐ ܟܪܝܐ. ܐܡܪܐ ܐܢܐ ܬܡܐ ܣܩ ܠܝ، ܚܕ ܕܢܐ ܐܬܐ ܠܗ ܚܬܝ، ܫܡܗ ܕܐܡܪܗ ܝܠܗ. ܘܐܘܐ ܝܠܐ ܗܝܟ ܥܕܢܐ ܠܐ ܝܕܥ ܗܘܐ ܒܕܐܗܐ ܝܡܗ abortion ܥܒܝܕܬܐ ܝܠܗ، ܝܢ ܡܘܪܚܫܬܐ ܝܠܗ ܚܕ ܒܪܬܐ، ܚܕ ܡܢ ܚܬܘ̈ܬܗ. ܐܠܗ ܠܐ ܚܕ ܡܢ ܡܥܓܒܢܐ. ܚܕ ܗܩܝܬܐ ܐܚܪܬܐ ܕܚܕ ܒܟܬܐ، ܐܝܡܢ ܦܝܫܬܐ ܝܠܗ ܒܘܩܪܬܐ ܡܢܗ ܒܥܝܬ ܕܥܪܬ، ܐܡܪܐ ܝܠܗ ܗܐ، ܣܒܒ ܐܢܐ ܐܝܬ ܠܝ ܬܪܝ ܒܢܬ̈ܐ ܙܥܘܪ̈ܐ، ܒܥܝܢ ܕܥܪܢ ܫܩܠܢ ܚܕ ܡܢܕܝ. ܐܡܪܐ ܗܪ ܒܦܪܩܬܐ ܕܗܡܙܡܬܝ I felt a tug، ܝܥܢܝ ܚܕ ܓܡܓܡܬܐ، ܘܒܚܙܝܐ ܝܘܢ ܓܢܝ ܥܝܢܝ ܦܬܝܚܐ ܘܐܢܝ ܒܢܬܝ ܡܪܙܒܢܝ ܓܘ hospital. ܚܕ ܐܚܪܢܐ ܗܩܘܝܐ ܝܠܗ، ܐܝܡܢ ܕܝܠܗ ܡܝܬܐ ܕܐܟܝ ܝܠܗ ܪܘܚܗ ܦܪܫܐ ܡܢ ܦܓܪܗ، ܒܣܩܐ ܠܥܠ ܗܠ ܓܪܐ، ܒܬܪ ܗܕܟ ܦܠܛܐ ܝܠܗ ܡܢ ܓܪܐ، ܓܘ ܕܗܝ ܫܒܒܘܬܐ، ܒܬܪ ܗܕܟ ܥܒܪܐ ܝܠܗ ܓܘ ܕܐܗܐ dark tunnel، tube، ܓܘ ܕܗܝ ܕܘܢܝܐ ܒܗܪܢܬܐ، ܕܝܗ ܕܐܟܝ ܝܠܗ ܒܬܦܩܐ ܒܡܪܢ ܝܫܘܥ ܡܫܝܚܐ، ܒܚܙܡܢܗ. ܓܘ ܕܗܝ ܗܩܝܬܗ ܡܕܟܘܪܐ ܝܠܗ ܕܐܟܝ ܝܠܗ ܦܠܛܐ ܡܢ ܓܘ ܕܗܝ ܐܘܢܐ ܓܘ surgery room، ICU ܩܪܝ ܠܗ، ܕܐܟܝ ܝܠܗ ܦܠܛܐ ܠܒܕܪ ܡܢ hospital، ܓܘ ܚܕ ܦܢܓܪܐ ܕܛܒܩܐ ܬܠܬܐ، ܐܡܪܐ ܒܚܙܝܐ ܝܘܢ ܚܕ ܨܘܠܐ. ܨܘܠܐ ܪܢܓ ܐܢ athletic shoes ܠܐ ܝܠܗ، ܐܘܦ ܪܢܓ ܕܝܗ describe ܥܒܕܐ ܝܠܗ، ܐܡܪܐ ܐܝܢܐ ܡܘܬܝܬܐ ܥܠ ܦܢܓܪܐ ܠܒܕܪ. ܝܥܢܝ ܥܘܪܐܝܬ ܥܒܪܐ ܝܠܗ ܡܢܗ، ܗܕܟܐ ܒܡܠܣܬܐ ܥܒܪܐ ܝܠܗ ܡܢܗ. ܒܬܪ ܕܝܠܗ ܦܪܩܐ ܡܢ ܕܐܗܐ ܗܩܝܬܗ، ܐܢܐ doctors ܡܢܐ ܩܡܘ ܠܐ ܐܙܠܚ ܚܙܚ ܐܘܐ ܕܘܙ ܝܠܗ ܗܡܙܘܡܐ ܝܢ ܠܐ ܝܠܗ ܗܡܙܘܡܐ. ܒܣܩܐ ܝܢܐ ܠܕܗܘ ܬܒܩܐ ܕܬܠܬܐ، ܓܘ ܚܕ ܡܢ ܕܐܢܐ ܐܘܬܓ̈ܐ، ܕܝܢܐ ܛܘܝܐ ܒܬܪ ܕܗܝ ܨܘܠܬܐ، ܦܢܓܪܐ ܦܬܚܐ ܝܢܐ ܕܚܕ ܡܢ ܕܐܢܐ ܐܘܬܓ̈ܐ ܬܐ ܦܢܓܪܐ، ܗܝ ܨܘܠܬܐ ܒܚܙܝܐ ܝܢܐ ܬܡܐ. ܗܪ ܒܕܐܢܐ ܪܢܓܐ ܕܐܗܐ ܦܪܨܘܦܐ ܡܘܬܢܐ، ܕܝܠܗ ܡܝܬܐ ܟܪܝܐ، ܗܝ ܨܘܠܬܐ ܒܚܙܝܐ ܝܢܐ ܬܡܐ. So ܗܝ ܥܕܢܐ ܗܡܘܢܐ ܩܕ ܐܘܐ ܐܗܐ ܩܕ ܐܘܐ ܕܘܙ ܝܠܗ. ܕܝܠܗ ܐܝܡܢ ܪܘܚܗ ܦܪܫܐ ܝܠܗ ܡܢܗ ܒܣܩܐ ܝܠܗ ܦܠܛܐ ܝܠܗ ܡܢ ܕܗܘ ܒܢܝܢܐ، ܗܪ ܗܕܟܐ ܣܩܐ ܣܩܐ ܒܚܙܝܐ ܝܠܗ ܨܘܠܬܐ ܓܘ ܦܢܓܪܐ ܕܗܘ ܒܝܬ ܟܪ̈ܝܗܐ، ܓܘ ܬܒܩܐ ܬܠܬܐ ܝܢ ܐܪܒܥܐ. ܐܢܐ ܐܣܝ̈ܐ ܒܬܪ ܕܝܠܗ ܦܪܩܐ ܡܢܗ، ܩܕ ܐܚܟܝ ܡܙܒܛܝ ܩܕ ܐܘܐ ܐܢܫܐ ܕܘܙ ܝܠܗ ܗܩܘܝܐ، ܒܣܩܐ ܝܢܐ ܛܘܝܐ ܝܢܐ ܓܘ ܕܗܝ ܬܒܩܐ ܬܠܬܐ، ܓܘ ܚܕ ܡܢ ܦܢܓܪ̈ܐ ܒܚܙܝܐ ܝܢܐ ܨܘܠܬܐ ܬܡܐ، ܗܪ ܐܢ ܪܢܓܐ ܕܝܠܗ ܐܘܐ ܡܘܬܢܐ ܗܩܘܝܐ ܒܘܬ ܕܝܗ ܠܕܗܝ ܨܘܠܬܐ. ܝܥܢܝ ܐܝܬܢ ܪܒܐ ܛܘܦܣ̈ܐ ܡܐܟ ܕܐܢܝ ܕܐܢܐ ܝܗܒܐ ܠܝ ܩܐ ܕܝܘܟܘܢ، ܐܢܐ ܐܣܝ̈ܐ ܘܥܠܡܢܕܪ̈ܐ ܕܝܢܐ ܥܒܝܕܐ ܣܚܣܝܬܐ، ܝܥܢܝ convince ܥܒܝܕܐ ܝܢܐ ܩܕ ܗܩܝܬܐ ܕܐܢܝ ܐܢܫ̈ܐ ܝܢܐ ܕܘܙ. ܘܐܢܝ ܦܪ̈ܨܘܦܐ ܓܘ ܦܢܝܬ̈ܐ ܦܪ̈ܝܫܐ ܠܐ ܝܕܥܝ ܐܘܕܠܐ، ܚܘ ܠܐ ܝܢܐ ܐܢ ܗܩܝܬܐ ܡܘܕܒܩܐ ܡܘܕܠܐ. ܝܥܢܝ ܥܒܝܪܐ ܓܘ ܚܕ ܣܘܙܓܪܐ ܩܕ ܕܓܠܚ ܐܬ ܗܩܝܬܐ. ܗܘ ܡܢܕܝ ܐܚܪܢܐ ܕܝܢܐ ܐܢܝ ܣܝܩܐ ܓܘ ܕܐܗܐ ܕܘܢܝܐ ܚܕܬܐ، ܦܝܫܬܐ ܗܘܐ ܒܘܩܪܬܐ ܡܢܝܗܝ ܐܢ ܚܝܘܢ̈ܐ ܐܝܬܢ ܬܡܐ، ܐܡܪܐ ܟܠܗ ܚܝܘܢ̈ܐ ܬܡܐ ܝܢܐ. ܟܠܗ ܚܝܘܢ̈ܐ ܕܓܘ ܚܝܘܬܢ ܕܝܗܘܐ ܚܙܝ ܒܐ، ܐܡܪܐ ܟܠܗ ܬܡܐ ܝܢܐ. ܐܝܢܐ ܟܠܗ ܫܝܢܝ̈ܐ. ܐܡܪܐ ܒܚܙܝܐ ܓܘ ܕܗܝ ܓܢܬܐ ܐܪܝܐ، ܚܕ ܝܠܐ ܙܥܘܪܐ ܛܘܠܐ ܡܢ ܚܕ ܐܪܝܐ ܬܡܐ، ܚܕ ܡܢܝܗܝ ܐܡܪܐ ܗܘܐ. ܐܝܠܢ̈ܐ ܓܘܪ̈ܐ، ܚܕܟܡܐ ܡܢܝܗܝ ܐܡܪܐ 1000، 2000 ܪܡܐ. ܚܕܟܡܐ ܐܝܠܢ̈ܐ ܕܝܕܥܚ ܠܗܘܢ، ܩܨܐ ܐܝܠܢܐ ܕܚܘܪܡܐ ܚܙܝܐ ܝܢܐ ܬܡܐ. ܐܡܪܐ ܚܕܟܡܐ ܐܝܠܢ̈ܐ أصلاً ܡܐܟ ܕܝܗ ܠܐ ܚܙܝܐ ܓܘ ܚܝܢ، ܓܘ ܕܗܝ ܓܢܬܐ. ܗܘ ܡܢܕܝ ܐܚܪܢܐ ܡܥܓܒܢܐ ܕܐܢܝ ܦܪ̈ܨܘܦܐ ܕܝܢܐ ܗܩܘܝܐ ܗܩܝܬ. ܐܡܪܐ ܒܚܙܝܐ ܝܘܚ ܓܘ ܕܗܘ ܟܢܫܐ، ܐܡܪܐ ܚܕ ܟܢܫܐ ܒܚܙܝܐ ܝܘܚ ܬܡܐ ܡܠܝܘܢ̈ܐ ܕܡܠܝܘܢ̈ܐ ܕܒܪܢܫܘܬܐ. ܐܡܪܐ ܒܚܙܝܐ ܝܘܚ ܚܕܟܡܐ ܡܢܝܗܝ ܓܫܘܩܐ ܠܦܠܝܛܐ ܕܐܪܥܐ، ܒܚܙܝܐ ܠevents ܩܘܘܡܐ ܝܢܐ ܠܕܐܗܐ ܐܪܥܐ ܕܝܢ. ܡܥܢܐ ܐܢ ܐܢܫ̈ܐ ܕܝܢܐ ܓܘ ܫܡܝܐ، ܓܫܘܩܐ ܝܢܐ ܠܕܐܗܐ ܦܠܝܛܐ ܕܝܢ، ܒܚܙܝܐ ܝܢܐ ܡܘܕܝ ܩܘܡܝܬ̈ܐ ܩܘܘܡܐ ܝܢܐ ܠܕܐܗܐ ܐܪܥܐ ܕܝܢ. ܡܐܟ ܕܝܗܘܐ ܝܢܐ ܓܫܘܩܐ ܠسينما، ܠܕܐܗܐ ܦܠܝܛܐ ܕܝܢ، ܝܥܢܝ follow up ܥܒܕܐ ܝܢܐ ܡܘܕܝ ܝܠܗ ܩܘܘܡܐ ܠܕܐܗܐ ܦܠܝܛܐ ܕܝܢ ܐܪܥܐ. ܗܕܟܐ ܚܕܟܡܐ ܒܚܙܝܐ ܝܢܐ ܐܠܝ ܐܢܐ ܕܝܢ ܝܬܝܒܐ ܠܐܟܐ ܓܘ ܪܩܝܕܐ ܕܐܬܘܪ ܗܡܙܡ ܩܐ ܕܝܘܟܘܢ. ܡܢܝ ܝܕܥ. ܚܕ ܡܢܝܗܝ ܗܩܘܝܐ ܝܠܗ ܕܐܟܝ ܝܠܗ ܡܠܐܟܐ ܕܒܝܩܐ ܒܐܝܕܗ ܘܥܒܪܢܐ ܡܢ ܓܘ ܚܕ ܢܗܪܐ ܠܕܗܘ ܓܒܐ ܐܚܪܢܐ. ܗܘ guardian angel، ܐܚܢܢ ܝܡܪܝ ܩܕ ܟܠ ܚܕ ܡܢܢ ܐܝܬܠܢ guardian angel، ܝܥܢܝ ܚܕ ܡܠܐܟܐ ܢܛܘܪܐ ܕܝܢ. ܩܕ ܟܠ ܚܕ ܦܪܨܘܦܐ ܕܝܠܗ ܪܘܚܐ ܕܐܠܗܐ ܫܪܝܬܐ ܒܝܗ، ܐܝܬܠܗ ܚܕ guardian angel. ܗܘ ܡܠܐܟܐ ܢܛܘܪܐ ܟܐ ܢܛܪ ܗܘ ܒܪܢܫܐ ܡܢ ܚܘܙܕܓܐ، ܡܢ ܡܢܕܝܢ̈ܐ ܠܐ ܨܦܝܝ. ܚܕܟܡܐ ܥܕܢܬ̈ܐ ܡܢܕܝܢ̈ܐ ܠܐ ܒܣܡܝ ܩܘܡܐ ܠܢ، ܡܒܝܘܢܐ ܗܘ ܢܛܘܪܐ ܕܝܢ ܡܢܫܐ ܒܕܝܢ. ܝܥܢܝ ܫܩܝܠܐ ܚܕ ܡܢܝܚܬܐ، ܚܕ ܐܦܬܐ، ܡܚܕܝ ܫܩܠ ܐܦܬܐ، ܟܐ ܩܘܡ ܡܢ ܩܘܡܝܬܐ ܐܠܗ. ܐܝܢܐ ܟܠ ܥܕܢܐ ܗܘ ܢܛܘܪܐ ܕܟܠ ܚܕ ܡܢܢ ܐܝܬܠܗ ܡܠܐܟܐ ܢܛܘܪܐ ܝܠܗ ܡܢܗ. ܚܕܟܡܐ ܦܪ̈ܨܘܦܐ، ܠܐ ܚܕ ܘܬܪܝ ܘܬܠܬܐ، ܚܕܟܡܐ ܗܩܘܝܐ ܝܢܐ ܕܐܟܝ ܗܘ ܡܠܐܟܐ ܢܛܘܪܐ ܕܝܗ ܕܒܝܩܐ ܝܠܗ ܒܐܝܕܗ، ܡܚܙܘܝܐ ܝܠܗ ܫܡܝܐ ܩܐ ܕܝܗ، ܩܐ ܕܗܘ ܦܪܨܘܦܐ. ܝܥܢܝ ܒܫܩܠܐ ܚܕ tour. ܩܕ ܒܬ ܗܩܢܘܟܘܢ ܕܐܟܝ ܪܒܐ ܡܢܝܗܝ ܗܩܘܝܐ ܝܢܐ ܕܐܟܝ ܐܢܝ ܕܝܢܐ ܥܒܝܪܐ ܓܘ ܕܐܗܐ experience، ܕܐܟܝ ܝܢܐ ܢܒܘܠܐ ܠܕܗܝ ܐܘܪܫܠܡ ܥܠܝܬܐ. ܕܠܐ، ܝܡܪܝ ܠܗ ܫܡܝܐ، ܐܝܐ ܐܘܪܫܠܡ، ܡܕܝܢܬܐ ܕܫܠܡܐ، ܐܘܪܫܠܡ ܝܢ ܡܕܝܢܬܐ ܕܫܠܡܐ، ܕܝܠܗ ܓܘ ܐܬܪܐ ܕܦܠܣܛܝܢ، ܐܝܣܪܐܝܠ. ܓܘ ܟܬܒܐ ܩܕܝܫܐ ܝܡܪܝ ܐܝܬܢ ܚܕ ܐܘܪܫܠܡ ܥܠܝܬܐ. ܪܒܐ ܡܢ ܕܐܢܝ ܗܩܝܢ̈ܐ، ܕܐܢܝ ܗܩܝܬ̈ܐ ܗܩܘܝܐ ܝܢܐ ܕܐܟܝ ܗܘ ܡܠܐܟܐ ܢܛܘܪܐ ܕܒܝܩܐ ܝܠܗ ܒܐܝܕܗ، ܢܒܘܠܐ ܝܠܗ ܠܐܘܪܫܠܡ ܥܠܝܬܐ، ܒܐܡܪܐ ܬܘܬܐ ܝܠܗ ܠܚܕ ܛܘܪܐ، ܘܗܕܟܐ ܒܝܣܩܬ ܩܕ ܥܒܪܬ ܓܘܗ. ܬܡܐ ܒܚܙܝܐ ܝܢܐ ܠܬܪܘܢܘܣ ܕܐܠܗܐ. ܐܝܟ ܕܝܠܗ ܗܩܘܝܐ ܐܘܢܓܠܣܛܐ ܝܘܚܢܢ ܓܘ ܟܬܒܐ ܕܓܠܝܢܐ، ܝܢ ܐܝܟ ܕܝܠܗ ܗܩܘܝܐ ܐܫܥܝܐ، ܕܐܟܝ ܗܩܘܝܐ ܝܠܗ ܕܢܝܐܝܠ، ܕܐܟܝ ܗܩܘܝܐ ܝܠܗ ܚܙܩܝܐܝܠ، ܐܢܝ ܟܠܗ ܓܘ ܗܩܝܬܐ ܕܝܗܝ ܟܓܘܕܘܢ ܝܢܐ ܐܢܝ ܒܬܦܩܐ ܝܢܐ ܒܕܗܝ ܬܪܘܢܘܣ ܕܐܠܗܐ. Exactly ܗܪ ܐܝܢ، ܐܝ description، ܐܝ ܚܙܝܬܐ ܕܝܠܗ ܚܙܝܘܗ ܐܫܥܝܐ ܢܒܝܐ، ܝܘܚܢܢ ܐܘܢܓܠܣܛܐ، ܕܢܝܐܝܠ، ܚܙܩܝܐܝܠ، ܐܢܝ ܐܢܫ̈ܐ ܗܩܘܝܐ ܝܢܐ ܒܘܬ ܕܝܗ. Exactly the same. ܐܢܝ ܕܝܢܐ ܗܩܘܝܐ ܩܕ ܡܠܐܟܐ ܕܒܝܩܐ ܝܠܗ ܒܐܝܕܗ، ܒܐܡܪܐ ܥܒܪܐ ܝܘܚ ܡܢ ܥܠ ܢܗܪܐ، ܢܝܚܐ ܢܝܚܐ، ܒܨܠܚ ܓܘ ܢܗܪܐ، ܒܐܡܪܐ ܡܝ̈ܐ ܟܣܘܝܐ ܝܢܐ ܐܘܦ ܪܫܐ ܕܝܢ، ܐܝܢܐ ܐܚܢܢ ܓܘ ܡܝ̈ܐ ܗܡܙܘܡܐ ܝܘܚ ܡܢ ܐܢܐ ܘܗܘ ܡܠܐܟܐ ܡܘܕܠܐ، ܦܪܡܘܝܐ ܝܘܚ ܚܕܕܐ. ܒܐܡܪܐ ܐܝܡܢ ܕܝܘܚ ܦܠܛܐ ܡܢ ܓܘ ܢܗܪܐ ܕܗܘ ܓܒܐ ܐܚܪܢܐ، ܟܠܢ ܒܪܘܙ، ܝܥܢܝ ܠܝܬ ܗܘܐ ܗܝܟ ܢܝܫܢܩܐ ܕܢܝܡܢܘܬܐ ܐܠܢ. ܝܥܢܝ ܐܢܝ ܥܒܝܪܐ ܝܢܐ ܓܘ ܢܗܪܐ، ܡܝ̈ܐ ܣܝܩܐ ܪܫܝܗܝ، ܐܝܢܐ ܗܡܙܘܡܐ ܝܢܐ، ܒܫܡܥܐ ܝܢܐ ܩܠܐ ܕܚܕܕܐ، ܗܡܙܘܡܐ ܝܢܐ، communicate ܒܥܒܕܐ ܝܢܐ ܡܘܕܠܐ. ܕܓܪܒ ܠܗ ܐܝܐ ܓܘ، ܐܬܘܢ ܚܕ ܚܘܪܐ ܓܘ ܢܗܪܐ ܥܒܘܪܘܢ، ܚܙ ܡܨܝܬܘܢ ܗܡܙܡܝܬܘܢ، ܫܡܥܝܬܘܢ ܚܕ ܩܠܐ ܕܗܘ ܐܚܪܢܐ، ܦܪܡܝܬܘܢ ܚܕܕܐ، ܘܦܠܛܝܬܘܢ ܕܗܘ ܓܒܐ ܐܚܪܢܐ، ܐܝܢܐ ܦܓܪܘܟܘܢ ܒܪܘܙܐ، dry. ܗܘ ܡܢܕܝ ܡܥܓܒܢܐ ܩܐ ܕܝܝ ܝܠܗ، ܣܡܐ ܙܘܕܐ ܕܐܢܝ ܗܩܝ ܕܝܢܐ ܗܩܘܝܐ ܐܢܝ ܦܪ̈ܨܘܦܐ ܕܝܢܐ ܥܒܝܪܐ ܓܘ ܕܐܗܐ ܡܘܬܐ ܟܪܝܐ، ܕܝܢܐ ܒܚܙܝܐ ܐܠܦ̈ܐ ܕܦܪ̈ܨܘܦܐ ܝܬܝܒܐ ܓܫܘܩܐ ܠܐܗܐ ܕܐܗܐ ܐܪܥܐ ܕܝܢ، ܩܕ ܓܫܘܩܐ ܠevents ܕܝܢܐ ܩܘܡܐ ܠܕܐܗܐ earth، ܐܗܐ ܦܠܝܛܐ ܕܝܢ. ܟܠ ܡܢܕܝ ممكن ܝܠܗ ܒܝܕ ܐܠܗܐ، ܠܐ ܝܠܗ؟ ܝܥܢܝ ܗܕܐ ܥܒܝܕܐ ܝܠܗ ܗܣܢܝܘܬܐ ܩܐ ܕܐܢܝ ܕܝܢܐ ܒܣܩܐ ܓܘ ܫܡܝܐ، ܩܕ ܓܫܩܝ ܠܕܐܗܐ ܦܠܝܛܐ ܕܝܢ ܓܚܟܝ ܒܝܢ. ܡܘܕܝ ܝܘܚ ܥܒܕܐ ܐܚܢܢ، ܡܘܕܝ ܩܘܡܝܬ ܩܘܡܢ ܠܕܐܗܐ ܐܪܥܐ ܕܝܢ. ܗܩܢܘܟܘܢ ܒܘܬ ܕܐܗܐ ܦܪܕܝܣܐ، ܐܝܟ ܕܝܢܐ ܐܢܝ ܗܩܘܝܐ. ܣܒܒ ܐܗܐ ܕܘܟܬܐ ܕܝܢܐ ܥܒܪܐ ܓܘܗ ܝܠܗ ܗܝ ܦܪܕܝܣܐ، ܠܐ ܕܝܘܚ ܒܣܦܪܐ ܟܠܢ ܐܚܢܢ ܝܘܚ ܬܡܐ. ܠܐ، ܟܠܢ، ܚܕܟܡܐ ܡܢܢ ܗܪ ܒܬ ܐܙܠܝ ܬܡܐ ܦܪܕܝܣܐ. ܐܢܝ ܕܝܢܐ ܗܩܘܝܐ ܐܢܝ ܗܩܝܬܐ، ܒܐܡܪܐ ܝܢܐ ܐܝܐ ܝܠܗ ܗܝ ܐܘܪܫܠܡ ܕܝܠܗ ܡܘܬܒܬܐ ܥܠ ܛܘܪܐ، ܥܠ ܚܕ ܬܠܐ. ܒܐܡܪܐ ܐܝܐ ܚܕ ܡܕܝܢܬܐ ܝܠܗ، ܚܕ ܩܨܪܐ ܝܠܗ، ܚܕ ܗܕܟ ܓܘܪܐ ܝܠܗ، ܚܕ ܗܕܟ، ܓܘ ܚܝ̈ܢ ܠܐ ܚܙܝܐ ܡܐܟ ܕܐܗܐ ܩܨܪܐ. ܟܠ ܓܘܕܢ̈ܗ ܡܒܪܘܩܐ ܝܢܐ، ܫܘܫܐ ܝܢܐ. ܓܕܢ̈ܐ ܓܘܗ ܟܠ ܝܢܐ gold، ܕܗܒܐ. ܕܗܒܐ ܨܦܝܐ. ܣܒܒ ܡܒܩܪܬ ܡܢ ܕܐܢܝ scientist، ܐܗܐ ܕܗܒܐ ܕܐܚܢܢ ܚܙܚ ܠܗ ܐܡܪܚ ܠܗ ܕܗܒܐ، ܝܠܗ ܕܗܒܐ ܫܚܬܢܐ. ܐܝܬܢ ܓܘܗ ܫܚܬܐ ܓܘܗ. ܒܩܪܬ ܡܢ ܕܐܢܝ scientist ܓܘ NASA، National Aeronautics and Space Administration، ܐܝܡܢ ܐܗܐ ܕܗܒܐ ܕܐܝܬܠܘܟ ܬܡܙܝ ܠܗ ܐܢܝ scientist، ܒܬ ܚܙܬ ܒܬ ܗܘܐ ܡܐܟ crystal. ܗܘ ܫܚܬܐ ܕܝܠܗ yellowish، ܝܠܗ ܪܢܓܗ ܩܗܘܝܐ ܐܡܪܚ، ܟܐ ܦܠܛܝ ܠܗ ܗܝ ܫܚܬܐ ܡܢ ܓܘܗ. ܗܘ ܕܗܒܐ ܝܠܗ ܡܐܟ crystal ܝܠܗ، ܡܐܟ ܫܘܫܐ ܝܠܗ. ܒܐܡܪܐ ܓܕܢ̈ܐ ܕܐܗܐ ܐܘܪܫܠܡ ܕܝܢܐ ܐܗܐ ܡܠܐܟܐ ܕܒܝܩܐ ܒܐܝܕܗ، ܠܐ ܚܕ ܘܠܐ 100 ܘܠܐ 1000 ܐܢܐ ܗܩܘܝܐ ܝܢܐ ܐܢܐ ܡܣܠܐ. ܟܠܗ ܐܪܥܘܬܗ ܒܓܘܓܐ ܝܢܐ ܥܠ ܫܘܫܐ، gold. ܒܐܡܪܐ we can see through it. ܘܒܢܝܢܐ ܟܠܗ ܓܘܕܢ̈ܗ ܝܢܐ ܫܘܫܐ، ܟܠܗ ܝܢܐ crystal، ܝܢܐ ܕܗܒܐ. ܐܗܐ ܐܘܪܫܠܡ، ܐܗܐ ܡܕܝܢܬܐ ܕܝܢܐ ܥܒܪܐ ܓܘܗ. ܘܐܢܝ ܒܪܚܫܐ ܝܢܐ ܥܒܪܐ ܝܢܐ ܓܘ ܕܐܗܐ ܡܕܝܢܬܐ ܕܡܣܘܩܐ ܠܗ ܐܗܐ ܡܠܐܟܐ، ܠܘܬ ܚܕ ܩܨܪܐ ܕܝܢܐ ܒܚܙܝܐ ܓܘ ܐܘܦܩܐ، ܠܓܠܘܓܐ ܡܢ ܒܗܪܐ. ܕܥܒܪܐ ܝܢܐ ܓܘܗ، ܒܬܪ ܕܥܒܪܐ ܝܢܐ ܓܘ ܚܕ ܐܘܢܐ ܒܘܫ ܒܗܪܢܬܐ ܘܒܘܫ ܠܓܠܓܢܬܐ، ܒܚܙܝܐ ܝܢܐ ܬܪܘܢܘܣ ܕܐܠܗܐ. ܗܪ ܗܘ ܡܢܕܝ ܕܝܠܗ ܐܘܢܓܠܣܛܐ ܡܪܝ ܝܘܚܢܢ ܗܩܘܝܐ. ܐܘܢܓܠܣܛܐ ܝܘܚܢܢ ܗܩܘܝܐ ܝܠܗ ܗܩܝܐ ܕܝܠܗ ܡܪܢ ܝܫܘܥ ܡܫܝܚܐ ܒܕܒܩܐ ܡܢ ܐܝܕܗ، ܡܣܘܩܗ ܝܠܗ ܠܫܡܝܐ. ܗܪ ܐܢܐ ܗܩܝܬܐ ܕܐܢܐ ܫܩܘܝܐ ܝܢܐ ܐܘܦ ܗܩܘܝܐ ܝܠܗ ܓܘ ܟܬܒܐ ܕܓܠܝܢܐ. ܩܪܝܡܘܢ. ܗܘ ܐܝܠܢܐ ܒܘܫ ܐܢܢܩܝܐ ܕܝܢܐ ܡܫܟܘܚܐ ܬܡܐ ܝܠܗ ܐܝܠܢܐ ܕܚܝ̈ܐ. Tree of Life. ܗܘ ܐܝܠܢܐ ܕܐܢܝ ܡܠܟ̈ܐ ܕܐܬܘܪ̈ܝܐ ܕܝܢܐ ܒܣܓܕܐ ܐܠܗ، ܗܘ ܐܝܠܢܐ ܕܐܠܗܐ ܡܫܘܬܐܣ ܠܗ ܓܘ ܓܢܬܐ ܕܥܕܢ ܩܐ ܐܕܡ ܘܚܘܐ، ܐܡܝܪܗ ܠܐ ܐܟܠܝܬܘܢ ܡܢܗ. ܠܐܟܐ ܐܢܝ ܐܢܫ̈ܐ ܦܝܫܐ ܝܢܐ ܒܘܩܪܐ ܠܕܗܘ ܐܝܠܢܐ ܐܝܬ ܗܘܐ ܦܝܩܐ، ܡܨܝܬ ܒܐܟܠܬ ܡܢܗ؟ ܐܡܪܐ ܗܐ. ܐܡܪܐ ܒܫܩܠܬ ܐܟܠܬ ܡܢܗ ܒܬ ܚܝܬ، ܠܐ ܡܝܬܬ. ܣܒܒ ܩܐ ܐܕܡ ܘܚܘܐ ܐܠܗܐ ܐܡܝܪܗ ܠܐ ܕܩܪܝܬܘܢ ܕܐܗܐ ܐܝܠܢܐ، ܡܘܬܐ ܒܬ ܡܝܬܝܬܘܢ، ܠܐ ܝܠܗ؟ ܐܝܢܐ ܐܡܪܐ ܬܡܐ ܐܗܐ Tree of Life، ܗܘ ܐܝܠܢܐ ܕܒܘܫ ܐܝܬܢ ܡܢܗ، ܬܡܐ ܝܠܗ ܗܘ Tree of Life، ܐܝܠܢܐ ܕܚܝ̈ܐ. ܐܢܝ ܡܠܐܟ̈ܐ ܐܡܪܐ ܟܠܗ ܕܒܝܩܐ ܝܢܐ ܒܐܝܕܝܗܝ ܚܕ ܚܘܛܪܐ، ܐܘܦ ܗܘ ܟܠܗ ܝܠܗ ܕܗܒܐ. ܐܝܢܐ ܕܗܒܐ ܡܟ crystal ܝܠܗ، ܡܚܫܘܫܐ، ܐܝܢܐ ܕܗܒܐ ܝܠܗ. ܕܗܒܐ ܬܡܙ. ܙܐ ܐܢܐ ܡܘܕܟܪܝ ܩܐ ܕܝܘܟܘܢ، ܐܢܝ Anunnakis ܐܠܗܐ ܫܘܕܪܐ ܠܗ ܠܐܬܪܐ ܕܒܝܬ ܢܗܪܝܢ ܘܚܕܟܡܐ ܡܢܝܗܝ ܠܐܦܪܝܩܐ. ܓܘ ܣܦܪܝܘܬܐ ܥܬܝܩܬܐ ܕܐܒܗ̈ܬܢ ܒܐܡܪܐ ܝܢܐ، ܐܠܗܐ ܫܘܕܪܐ ܠܗ ܐܢܝ Anunnakis ܠܐܬܪܐ ܕܒܝܬ ܢܗܪܝܢ ܩܕ ܛܥܝ ܗܘܘ ܒܬܪ ܕܗܒܐ. ܓܘ ܫܡܝܐ ܐܝܬ ܗܘܐ ܠܙܝܡܘܬܐ ܕܕܗܒܐ. ܣܒܒ ܐܪܥܐ ܝܠܗ ܚܕ ܡܢ ܒܪܝܬܐ ܕܐܠܗܐ، ܠܐ ܝܠܗ؟ ܐܢܝ ܐܒܗ̈ܬܢ ܟܐ ܐܡܪܝ ܩܕ ܐܢܐ ܒܝܪܘ، ܕܝܠܗ travel ܥܒܕܐ ܓܘ ܚܙܘܩܝܐ، ܐܝܬ ܠܗ ܫܒܥܐ ܣܗܪ̈ܐ، ܫܒܥܐ moons ܡܪܙܒܢܗ. ܓܘ theology ܥܬܝܩܬܐ ܕܐܒܗ̈ܬܢ ܟܐ ܐܡܪܝ ܐܗܐ ܦܠܝܛܐ ܢܒܝܪܘ ܝܠܗ ܐܗܐ ܫܡܝܐ. ܐܚܢܢ ܫܡܝܐ ܝܘܚ، ܐܝܬܢ ܫܒܥܐ ܫܡܝ̈ܐ ܐܡܪ، ܫܒܥܐ ܫܡܝ̈ܐ ܕܫܡܝܐ ܡܘ ܐܡܪܚ ܠܗ، ܐܝܬܢ ܚܕ ܙܡܪܬܐ ܝܢ ܚܕ ܣܦܝܢܘܬܐ ܓܢ ܫܒܥܐ ܫܡܝ̈ܐ ܠܐ ܝܠܗ ܟܐ ܐܡܪܝ؟ ܐܢܝ ܫܒܥܐ ܫܡܝ̈ܐ ܝܢܐ ܦܠܝܛܐ ܕܝܢܐ ܓܘ ܕܐܗܐ solar system ܕܝܢ، ܝܠܗ Jupiter، Mars، ܐܢܐ ܒܚܫܒܢ ܐܝܐ. ܐܝܢܐ ܬܡܐ ܓܘ ܕܗܝ ܫܡܝܐ ܕܝܢܐ ܗܡܙܘܡܐ ܒܘܬ ܕܝܗ، ܐܢܝ، ܘܕܝܢܐ ܗܡܙܘܡܐ ܒܘܬ ܕܝܗ ܓܘ ܐܘܪܝܬܐ، ܐܢܝ ܗܩܝܬ̈ܐ ܪܒܐ ܩܘܪܒܐ ܕܐܘܕܠܐ ܝܢܐ، ܝܥܢܝ ܕܡܝܐ ܝܢܐ ܠܐܘܕܠܐ. ܒܘܬ ܫܘܦܪܐ ܕܐܗܐ ܐܘܪܫܠܡ ܥܠܝܬܐ، ܝܥܢܝ ܡܕܝܢܬܐ ܕܫܠܡܐ، ܠܐ ܝܕܥ ܠܗ ܓܘ ܐܝܣܪܐܝܠ ܐܕܝܐ، ܓܘ ܐܝ ܕܝܠܗ ܥܠܠ، ܡܘܕܝ ܫܘܦܪܐ ܐܝܬ ܠܗ. ܚܕܟܡܐ ܡܢܝܗܝ ܗܩܘܝܐ ܝܢܐ ܒܐܡܪܐ ܝܢܐ ܠܚܕ ܓܒܐ ܕܐܘܪܫܠܡ، ܓܘܕܐ ܕܝܗ، ܝܠܗ ܟܠܗ ܡܝܠܐ، ܝܕܥܬ ܓܘܕܐ ܝܠܗ، ܡܝܠܐ ܡܢ ܪܢܓܐ ܕܫܡܝܐ ܝܠܗ. ܗܘ ܡܢܕܝ ܕܝܢܐ ܗܩܘܝܐ ܡܢܕܪܫ، ܓܘ ܫܡܝܐ ܠܝܬܢ ܪܡܫܐ، ܠܝܬܢ ܠܝܠܐ. ܝܥܢܝ there's no night. ܪܒܐ ܡܢܝܗܝ ܕܝܢܐ ܗܩܘܝܐ ܦܝܫܐ ܒܘܩܪܐ، ܣܒܒ ܐܢܝ scientists they got interested. ܐܝܡܢ ܒܫܡܥܐ ܝܢܐ ܡܢ ܚܕ ܦܪܨܘܦܐ، 100 ܦܪܨܘܦܐ، 200 ܦܪܨܘܦܐ، so ܒܩܘܪܐ ܝܢܐ ܒܘܩܪܐ ܐܚܪܢܐ، ܡܘܕܝ ܝܢܐ ܚܙܝܐ ܬܡܐ. ܣܡܐ ܙܘܕܐ ܕܐܢܝ ܕܝܢܐ ܢܩܐ ܗܩܘܝܐ ܒܐܡܪܐ there is no night ܓܘ ܫܡܝܐ. ܐܡܝܢܐܝܬ ܒܗܪܐ ܝܠܗ. ܒܪܢܫܐ ܒܚܝܐ ܝܠܗ ܓܘ ܒܗܪܐ. ܐܢܝ ܗܩܝܬ̈ܐ ܕܝܢܐ ܗܩܘܝܐ، ܗܠܒܬ ܐܢܐ ܟܠ ܠܐ ܗܩܘܝܐ ܠܝ ܩܐ ܕܝܘܟܘܢ. ܦܝܫܐ ܝܢܐ ܟܬܝܒܐ ܓܘ ܕܐܗܐ ܟܬܒܐ Imagine Heaven. ܩܕ ܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܒܛܠܒ ܡܢܘܟܘܢ ܚܘܫܘܢ ܙܒܢܘܢ ܠܗ ܟܬܒܐ ܩܪܝܡܘܢ ܠܗ. ܐܢ ܩܪܝܬܘܢ ܠܗ ܟܬܒܐ ܚܝܘܬܘܟܘܢ ܒܘܫ ܒܬ ܕܪܙܐ. ܣܒܒ ܒܬ ܝܕܥܝܬܘܢ ܐܝܬܢ ܐܠܗܐ، ܐܝܬܢ ܫܡܝܐ، ܐܝܬܢ ܟܠ ܡܢܕܝ، ܦܝܫܐ ܝܠܗ described ܓܘ ܕܐܗܐ ܟܬܒܐ. So ܓܘ ܫܡܝܐ ܠܝܬܢ night، ܠܝܬܢ ܠܝܠܐ، ܠܝܬܢ ܪܡܫܐ، ܝܠܗ ܒܗܪܐ ܒܕܐܝܡܘܬܐ. ܐܢܝ ܦܪܨܘܦܐ ܗܩܘܝܐ ܝܢܐ ܬܪܘܢܘܣ ܕܐܠܗܐ. ܡܪܐ ܒܝܕܥܝܐ ܚܕ ܦܪܨܘܦܐ ܝܬܝܒܐ ܝܠܗ ܬܪܘܢܘܣ ܕܐܠܗܐ، ܐܝܢܐ ܠܐ ܝܘܚ ܒܚܙܝܐ، ܐܝܢܐ ܒܪܓܫܚ ܩܕ ܚܕ ܓܢܐ، ܚܕ ܦܪܨܘܦܐ ܕܬܡܐ ܡܪܐ ܗܕܐ ܠܓܠܘܓܐ ܝܠܗ. ܗܝ ܕܘܟܬܐ ܒܘܫ ܠܓܠܓܢܬܐ ܝܠܗ ܬܪܘܢܘܣ ܕܐܠܗܐ. ܡܠܐܟ̈ܐ ܟܠܝܐ ܡܪܙܒܢܗ. ܡܠܐܟ̈ܐ ܟܠܝܐ ܡܪܙܒܢܗ. ܐܝܟ ܕܝܠܗ ܗܩܘܝܐ ܐܘܢܓܠܣܛܐ ܝܘܚܢܢ ܓܘ ܟܬܒܐ ܕܓܠܝܢܐ. Exactly the same. ܘܡܪܐ ܗܩܘܝܐ ܝܢܐ ܡܪܐ ܐܗܐ ܐܪܥܘܬܐ ܕܝܘܚ ܟܠܝܐ ܒܝܠܢ ܘܒܝܠ ܬܪܘܢܘܣ ܕܐܠܗܐ، ܡܐܟ ܚܕ ܝܡܐ ܕܫܘܫܐ ܝܠܗ، crystal ܝܠܗ. ܝܡܐ ܒܝܠܢ ܘܒܝܠܗ ܝܠܗ ܡܐܟ crystal، ܐܘܦ ܐܝ ܠܓܠܘܓܐ ܝܠܗ، ܟܠ ܓܘܕܢ̈ܐ ܠܓܠܘܓܐ، ܟܠ ܝܢܐ ܪܢܓܐ ܕܡܝܠܐ، ܪܢܓܐ ܕܫܡܝܐ. ܝܥܢܝ ܗܘ ܓܘܕܐ ܠܐ ܦܪܫܬ ܠܗ ܡܢ ܪܢܓܐ ܕܫܡܝܐ، ܡܢ ܓܫܩܬ ܕܚܕ ܐܠܗܐ، ܠܐ ܝܠܗ؟ ܓܘ ܡܢ ܕܐܢܝ 3600 ܦܪ̈ܨܘܦܐ ܕܐܢܐ ܗܩ ܕܝܢܐ ܗܘܝܐ ܗܩܘܝܐ، 75 ܡܢܝܗܝ ܗܩܘܝܐ ܝܢܐ ܕܐܟܝ ܪܘܚܝܗܝ ܦܠܛܐ ܝܠܗ ܡܢ ܦܓܪܝܗܝ، ܒܣܩܐ ܝܠܗ ܠceiling، ܠܓܪܐ، ܓܫܘܩܐ ܝܠܗ ܠܕܗܝ ܩܪܘܬ ܕܝܢܐ، ܕܗܝ ܒܝܬ ܕܝܢܐ ܕܡܝܟܐ ܓܘܗ، ܕܐܟܝ ܐܣܝ̈ܐ ܘܢܪ̈ܣܐ ܝܢ ܨܘܦܝܬ̈ܐ ܦܠܚܐ ܝܢܐ ܥܠܗ ܩܕ ܡܪܥܫܝ ܠܗ. ܝܢ ܗܩܘܝܐ ܝܢܐ ܐܝܐ ܦܪܫܬܐ ܕܪܘܚܝܗܝ، ܒܐܡܪܐ ܒܪܫܚ ܐܝܬܠܢ ܦܓܪܐ، ܐܝܢܐ ܦܓܪܢ ܝܠܗ ܫܘܚܠܦܐ. ܒܣܩܐ ܝܢܐ ܠܥܠ ܡܪܘܦ، ܓܘ ܕܗܝ ܡܕܝܢܬܐ ܒܚܕܪܐ ܝܢܐ، ܡܢܓܣܬܢ ܒܚܙܝܐ ܝܢܐ ܐܗܐ tunnel ܡܦܪܘܚܐ ܝܠܗ ܠܘܬ ܕܗܘ ܒܗܪܐ. 75.4 ܡܢ ܕܐܢܝ ܗܩܝ ܕܐܗܐ ܩܕ ܥܒܝܪܐ ܝܢܐ ܓܘ ܕܐܗܐ experience. 74.4 ܒܪܓܫܐ ܝܢܐ ܒsenses ܕܝܗܝ، ܝܥܢܝ senses ܕܝܗܝ، ܐܪܥܫܬܐ ܕܝܗܝ، ܕܗܘܝܐ ܝܠܗ ܥܦܝܦܬܐ، ܝܥܢܝ ܬܪܝ ܬܠܬܐ ܕܩܝܩ̈ܐ ܒܘܫ ܚܝܠܢܬܐ ܗܘܝܐ ܝܠܗ. ܒܪܓܫܐ ܝܢܐ ܒܟܠ ܡܢܕܝ، ܒܚܙܝܐ ܝܢܐ ܟܠ ܡܢܕܝ ܡܪܙܒܢܐ، ܝܥܢܝ ܐܗܐ senses ܕܝܗܝ ܒܘܫ ܚܝܠܢ̈ܐ ܝܢܐ. 76 ܕܝܗܝ ܗܡܙܘܡܐ ܝܢܐ ܒܘܬ positive emotions، ܝܥܢܝ ܪ̈ܥܫܝܬܐ ܣܝܡܢܝ̈ܐ. ܝܥܢܝ ܒܪܓܫܐ ܝܢܐ ܒܪ̈ܥܫܝܬܐ، 76.2 ܒܪܓܫܐ ܝܢܐ ܒܪ̈ܥܫܝܬܐ positive، ܝܥܢܝ ܣܝܡܢܝ̈ܐ، ܝܥܢܝ ܣܘܕܢ̈ܐ. ܝܥܢܝ ܥܒܪܐ ܝܢܐ ܓܘ ܚܕ ܪܗܛܐ ܕܚܝܘܬܐ ܪܒܐ ܒܣܝܡܬܐ، ܒܘܫ ܠܝܬܢ ܣܢܓܘ، ܠܝܬܢ ܟܝܒܐ ܓܘܗ، ܠܝܬܢ ܡܪܥܐ، ܠܝܬܢ ܗܝܟ ܡܢܕܝ. 76.2 ܥܒܝܪܐ ܝܢܐ ܓܘ ܕܐܗܐ، ܝܥܢܝ ܗܩܘܝܐ ܝܢܐ ܒܕܐܗܐ ܡܣܠܐ. 33.8 ܐܚܟܝ ܒܐܡܪܐ ܝܢܐ ܥܒܪܐ ܝܢܐ ܓܘ ܕܐܗܐ tunnel. ܚܕ ܐܡܢܘܬܐ ܙܥܘܪܬܐ ܝܠܗ، 33.8. ܣܒܒ ܪܒܐ ܡܢ ܕܐܢܝ skip ܥܒܕܐ ܝܢܐ ܐܗܐ ܥܒܪܬܐ ܓܘ tunnel. ܐܚܟܝ ܒܚܙܝܐ ܝܢܐ ܓܢܝܗܝ ܓܘ ܕܗܝ ܕܘܢܝܐ ܒܗܪܢܬܐ. ܐܚܟܝ 33 ܡܢ ܕܐܢܝ ܗܩܝ ܒܐܡܪܐ ܥܒܪܐ ܝܢܐ ܓܘ ܕܗܝ dark tunnel، ܕܝܠܗ ܡܠܐܟܐ ܕܒܝܩܐ ܒܐܝܕܗ. 64.6 ܗܩܘܝܐ ܝܢܐ ܡܢܕܝܢ̈ܐ ܪܒܐ ܨܦܝܝ ܓܘ ܕܗܝ ܒܗܪܐ. ܣܒܒ ܟܠ ܡܢܕܝ ܝܠܗ ܒܗܪܐ ܓܘ ܕܐܗܐ ܚܝܘܬܐ ܚܕܬܐ ܐܡܪܚ ܠܗ. 64 ܡܢܝܗܝ ܗܩܘܝܐ ܝܢܐ. 57.3 ܗܩܘܝܐ ܝܢܐ ܕܐܟܝ ܒܬܦܩܐ ܝܢܐ ܒܚܙܡܢ̈ܐ، ܕܘܣܬ̈ܐ. ܚܕܟܡܐ ܠܐ ܝܢܐ ܒܬܦܩܐ ܒܚܙܡܢ̈ܐ. ܥܒܪܐ ܝܢܐ ܓܘ ܕܗܝ ܦܨܘܠܬܐ ܐܚܪܬܐ ܕܝܠܗ ܡܢ ܒܬܪ ܡܢܗ، ܕܝܠܗ ܡܫܝܚܐ ܒܩܘܪܐ ܡܢܝܗܝ، ܒܥܝܬܘܢ ܕܥܪܝܬܘܢ؟ ܙܐ، ܐܝܡܢ ܒܩܘܪܐ ܝܠܗ ܡܫܝܚܐ، ܐܢܐ ܡܘܢܫܝ ܠܝ ܐܡܪܢ ܩܐ ܕܝܘܟܘܢ. ܐܝܡܢ ܡܫܝܚܐ ܒܩܘܪܐ ܝܠܗ ܡܢܝܗܝ ܒܥܝܬܘܢ ܕܥܪܝܬܘܢ، ܩܐ ܚܕܟܡܐ ܡܢܝܗܝ ܝܗܒܠܗ ܠنصيحة. ܚܕܟܡܐ ܡܢܝܗܝ ܗܩܘܝܐ ܝܢܐ، ܐܝܟܐ ܝܠܗ ܕܝܢܐ ܒܛܠܒܐ ܝܠܗ ܡܢܝܗܝ ܕܥܒܕܝ ܠܗܘܢ ܫܘܠܢ̈ܐ. ܚܕ ܕܘܟܬܐ ܟܬܝܒܐ ܝܘܢ ܗܘܐ. ܐܝܡܢ ܦܝܫܐ ܝܢܐ ܗܩ ܥܒܝܕܐ، ܘܦܝܫܐ ܝܠܗ ܒܘܩܪܐ ܡܢܝܗܝ ܒܥܝܬܘܢ ܕܥܪܝܬܘܢ، ܩܐ ܚܕܟܡܐ ܡܢܝܗܝ ܐܗܐ ܒܘܩܪܐ ܠܐ ܝܠܗ ܦܝܫܐ ܒܘܩܪܐ ܡܢܝܗܝ. ܒܐܡܪܐ ܡܢܓܣܬܢ، ܒܐܡܪܐ ܝܠܗ ܗܘ ܕܝܠܗ ܠܓܠܘܓܐ، ܗܘ ܠܓܠܓܢܐ ܒܘܫ ܫܦܝܪܐ، ܒܐܡܪܐ ܒܩܘܪܐ ܝܠܗ ܡܢܢ، ܒܐܡܪܐ ܠܐ ܝܠܗ ܥܕܢܐ ܕܝܘܟ، ܓܪܓ ܕܥܪܬ. ܝܥܢܝ ܥܕܢܐ ܕܝܘܟ ܠܐ ܝܠܗ ܡܝܬܬ. ܩܐ ܚܕܟܡܐ ܡܢܝܗܝ ܒܐܡܪܐ ܝܠܗ ܩܐ ܕܝܢ، ܐܢܬ ܫܘܠܘܟ ܗܠܐ ܠܐ ܝܘܬ ܦܪܩܐ. ܕܘܪ ܗܝ commission ܕܝܢ ܗܘܐ ܝܗܒܐ ܩܐ ܕܝܘܟ ܥܠ ܦܬܐ ܕܐܪܥܐ ܠܐ ܝܘܬ ܡܟܡܠܗ، ܕܘܪ ܡܟܡܠ ܠܗ. ܚܕܟܡܐ ܡܢܝܗܝ ܒܐܡܪܐ ܝܢܐ، ܡܫܝܚܐ ܒܐܡܪܐ ܝܠܗ ܩܐ ܕܝܗܝ، ܕܘܪ ܠܒܬܪܐ ܘܠܘ ܒܘܫ ܙܘܕܐ ܚܘܒܐ ܘܦܚܠܬܐ. Wow. ܝܥܢܝ ܬܠܬܐ ܗܪ ܕܒܘܩܪܐ، ܬܠܬܐ ܗܪ ܕܦܘܩܕܢܐ ܦܝܫܐ ܝܠܗ ܝܗܒܐ ܩܐ ܕܐܢܝ ܐܢܫ̈ܐ ܕܝܢܐ ܥܒܪܐ ܓܘ ܕܐܗܐ ܡܘܬܐ ܟܪܝܐ ܘܒܪܓܫܐ ܝܢܐ ܒܬܪ ܗܕܐ. ܗܘ ܒܘܩܪܐ ܩܕܡܝܐ ܝܠܗ ܒܥܝܬ ܕܥܪܬ؟ ܡܐܟ ܕܗܝ ܒܟܬܐ ܕܐܡܪܐ ܝܠܗ، ܗܐ ܡܪܝ ܒܥܝܢ ܕܥܪܢ، ܣܒܒ ܐܢܐ ܐܝܬܠܝ ܬܪܝ ܒܢܬ̈ܐ. ܒܐܡܪܐ ܡܢܓܣܬܢ ܒܪܓܫܢ ܓܢܝ ܚܕ ܓܡܓܡܬܐ، ܚܕ ܬܕ، ܒܪܓܫܢ ܓܢܝ ܐܢܐ ܓܘ ܒܝܬ ܟܪ̈ܝܗܐ ܘܬܪܝ ܒܢܬ̈ܝ ܡܪܙܒܢܝ. ܐܢ ܬܠܬܐ ܒܘܩܪ̈ܐ ܐܚܪ̈ܢܐ، ܦܘܩܕܢ̈ܐ ܐܚܪ̈ܢܐ، ܩܐ ܚܕܟܡܐ ܡܢܝܗܝ ܒܩܘܪܐ ܝܠܗ ܡܫܝܚܐ، ܒܐܡܪܐ ܠܐ ܝܠܗ ܥܕܢܐ ܕܝܘܟܘܢ. Go back. ܒܕܝܪܢܐ. ܩܐ ܚܕܟܡܐ ܡܢܝܗܝ ܒܩܘܪܐ ܝܠܗ، ܝܥܢܝ ܐܢܐ ܬܠܬܐ ܬܪܝ ܦܘܩܕܢ̈ܐ ܦܝܫܐ ܝܢܐ ܝܗܒܐ. ܐܪܒܥܐ ܝܢܐ ܕܘܙܘܬܐ. ܚܕ ܡܢܝܗܝ ܒܥܝܬ ܕܥܪܬ، ܗܘ ܕܬܪܝ ܠܐ ܝܠܗ ܥܕܢܐ ܕܝܘܟ ܗܕܝܐ، ܗܘ ܬܠܬܐ ܝܠܗ ܐܢܬ ܐܝܬ ܗܘܐ ܠܘܟ ܚܕ mission، ܚܕ ܚܘܪܙܐ ܓܘ ܚܝܘܬܘܟ، ܠܐ ܝܘܬ ܡܘܟܡܠܗ، ܕܘܪ ܡܟܡܠ ܠܗ. ܗܘ ܕܐܪܒܥܐ ܝܠܗ Go back, learn more love and forgiveness. ܕܘܪ ܠܒܬܪܐ، ܠܘܦ ܒܘܫ ܙܘܕܐ ܚܘܒܐ، ܒܘܫ ܙܘܕܐ ܦܘܚܠܐ. 57 ܡܘܢ̈ܐ، ܢܘܩܙܐ 3، encounter ܥܒܕܐ relatives. ܝܥܢܝ 57 ܡܘܢ̈ܐ ܕܐܢܝ ܗܩܝܬ̈ܐ ܒܬܦܩܐ ܝܢܐ ܒܚܙܡܢ̈ܐ، ܐܒܗ̈ܬܐ ܫܘܢܝ̈ܐ، ܒܢܘܢ̈ܐ، ܒܢܬ̈ܐ ܫܘܢܝ̈ܐ، ܐܢܫ̈ܐ ܕܒܝܬܐ ܚܘܪ ܒܬܦܩܐ ܝܢܐ ܒܝܗ. 57 ܡܘܢ̈ܐ ܓܘ ܕܐܢܝ ܗܩܝܬ̈ܐ. 60 ܡܘܢ̈ܐ ܗܩܘܝܐ ܝܢܐ ܩܕ ܒܪܓܫܐ ܝܢܐ ܒܫܘܚܠܦܐ ܕܥܕܢܐ، ܒܫܘܚܠܦܐ ܕܗܘ atmosphere ܡܪܙܒܢܐ ܕܝܗ. 22 ܡܘܢ̈ܐ، ܢܘܩܙܐ 2، ܐܚܟܝ ܒܚܙܝܐ ܝܢܐ ܐܗܐ panorama view، ܩܘܡܝܬ̈ܐ ܕܝܢܐ ܩܘܡܐ ܓܘ ܚܝܘܗ، ܐܢ ܚܪܒܐ ܘܐܢ ܨܦܝܝ ܒܚܙܝܐ ܝܢܐ. ܡܢ 100، 22 ܦܪ̈ܨܘܦܐ. ܝܥܢܝ ܠܐ ܝܠܗ 100 ܩܕܡܐ ܒܚܙܝܬ ܠܗ ܐܗܐ panorama view ܩܕܡܝܐ ܕܝܘܟ. 22 ܓܘ 100 ܒܚܙܝܐ ܝܢܐ ܐܗܐ panorama view. 52 ܡܘܢ̈ܐ، ܢܘܩܙܐ 2، 52.2%، ܒܬܦܩܐ ܝܢܐ ܓܘ ܕܐܗܐ ܫܡܝܐ ܕܝܢܐ describe ܥܒܕܐ، ܐܗܐ ܫܡܝܐ. 56 ܡܘܢ̈ܐ ܡܢ ܕܐܢܝ express ܥܒܕܐ ܝܢܐ view ܕܝܗ، ܝܢܐ ܡܕܘܥܐ ܝܢܐ ܩܕ ܚܕ ܡܢܕܝ ܚܕܬܐ ܒܝܠܦܐ ܝܘܚ. ܝܥܢܝ knowledge ܒܝܠܦܐ ܝܘܚ. Knowledge ܕܝܢ ܒܘܫ ܒܙܝܕܐ ܝܠܗ ܐܝܡܢ ܒܕܝܪܐ ܝܢܐ ܠܒܬܪܐ. ܒܚܙܝܐ ܝܢܐ ܒܪܓܫܐ ܝܢܐ ܒܓܢܝܗܝ ܩܕ ܗܝ ܝܘܠܦܢܐ ܕܝܗ، ܝܕܥܬܐ ܕܝܗ، ܪܡܬܐ ܝܠܗ ܠܚܕ ܕܪܓܐ ܒܘܫ ܥܠܝܐ ܡܢ ܕܝܗܘܐ ܡܢ ܩܕܡ ܡܝܬܝ ܗܘܐ ܓܘ ܕܐܗܐ ܡܘܬܐ ܟܪܝܐ. 58.5 ܐܡܪܐ ܒܪܓܫܐ ܝܘܚ ܒܕܗܝ ܩܛܥܬܐ ܕܝܘܚ ܒܕܝܪܐ ܠܦܓܪܐ ܕܝܢ، ܦܓܪܢ ܐܨܠܝܐ. ܚܙܝ ܐܢܐ ܐܡܘܢܝܬ̈ܐ ܟܡܐ ܪܡܐ ܝܢܐ ܓܘ ܕܐܢܐ ܐܢܫ̈ܐ. ܐܝܢܐ ܟܠ ܠܐ ܝܢܐ ܥܒܝܪܐ ܓܘ ܕܐܢܐ ܫܒܥܐ ܬܡܢܝܐ stations، ܝܥܢܝ ܢܘܩܙܝܬ̈ܐ ܕܫܘܚܠܦܐ ܕܚܝܘܬܐ. ܚܕܟܡܐ ܡܢܝܗܝ ܓܘ ܬܡܢܝܐ ܝܢܐ، ܬܫܥܐ ܝܢܐ ܥܒܝܪܐ ܝܢܐ. ܚܕܟܡܐ ܡܢܝܗܝ ܓܘ ܐܪܒܥܐ ܡܢܝܗܝ، ܚܕܟܡܐ ܡܢܝܗܝ ܓܘ ܚܡܫܐ ܡܢܝܗܝ ܥܒܝܪܐ ܝܢܐ. ܐܝܢܐ ܐܝܟ ܕܐܡܪܝ ܒܠܫܢܐ ܐܢܓܠܣܢܝܐ، the bottom line، ܐܗܐ ܫܘܚܠܦܐ ܒܬ ܐܬܝܐ ܝܠܗ ܠܕܗܘ ܦܪܨܘܦܐ ܕܝܠܗ ܡܝܬܐ. So، ܝܠܗ ܒܐܝܕܐ ܕܡܪܢ ܝܫܘܥ ܡܫܝܚܐ ܫܕܪܘܟ ܠܒܬܪܐ ܚܕܐ ܓܗܐ ܐܚܪܬܐ ܝܢ، ܣܒܒ ܙܘܕܐ ܕܐܢܐ ܦܪ̈ܨܘܦܐ، the overwhelming majority، ܒܛܠܒܐ ܝܢܐ ܩܕ ܦܝܫܝ ܬܡܐ. ܣܒܒ ܕܝܢܐ ܚܝܠܐ ܣܩܝܕܐ ܡܢ ܕܐܗܐ ܕܘܢܝܐ ܕܝܢܐ ܥܒܝܪܐ ܓܘܗ، ܐܟܐ ܘܐܘܟܐ ܘܡܪܥܐ ܘܨܢܓܘܝܐ ܘܟܪܒܐ ܘܩܛܠܐ ܘܡܢܕܝܢ̈ܐ ܕܝܢܐ ܥܒܝܪܐ. ܬܡܐ ܒܚܙܝܐ ܝܢܐ ܐܚܟܝ love، ܚܘܒܐ، ܫܘܦܪܐ، ܗܢܝܢܐ ܕܒܪܓܫܐ ܝܢܐ ܒܝܗ ܬܡܐ، ܒܥܝ ܦܝܫܝ ܬܡܐ، ܐܡܪܐ we resisted coming back. ܐܝܢܐ ܡܫܝܚܐ ܩܐ ܚܕܟܡܐ ܡܢܝܗܝ، ܐܢܝ ܕܝܢܐ ܒܕܝܪܐ، ܐܡܪܐ ܕܘܪܘܢ، ܗܠܐ ܫܘܠܘܟܘܢ، ܐܝܬܠܘܟܘܢ ܗܘܐ ܚܕ mission ܓܘ ܚܝܘܬܘܟܘܢ، ܠܐ ܝܬܘܢ ܡܟܡܠܐ، ܕܘܪܘܢ ܡܟܡܠܐ. ܩܐ ܚܕܟܡܐ ܡܢܝܗܝ ܐܡܪܐ ܕܘܪܘܢ، ܚܕܟܡܐ ܒܘܫ ܙܘܕܐ ܠܘܦܘܢ ܚܘܒܐ ܘܦܘܚܠܐ. ܩܪܢܘܟܘܢ ܗܩܝܬܐ ܕܚܕ ܡܢܝܗܝ ܒܠܫܢܐ ܐܢܓܠܣܢܝܐ. ܟܡܐ ܥܕܢܐ ܦܝܫܢ ܝܠܗ؟ ܦܝܫܢ 11 دقيقة. ܩܪܢܘܟܘܢ ܚܕ ܒܠܫܢܐ ܐܢܓܠܣܢܝܐ ܩܐ ܕܐܢܝ ܡܢܘܟܘܢ ܐܢܐ ܗܩܝܬܐ ܩܝܠܝ ܒܠܫܢܐ ܐܬܘܪܝܐ ܠܐ ܝܬܘܢ ܪܒܐ ܦܪܡܘܝܐ. ܫܡܐ ܕܐܗܐ ܢܫܐ ܝܗܘܐ ܫܝܠܐ. ܙܐ ܡܘܕܝ ܝܠܗ ܐܡܪܐ ܒܠܫܢܐ ܐܢܓܠܣܢܝܐ؟ ܐܝܐ ܗܩܘܝܐ ܝܠܗ ܟܠܗ ܐܗܐ ܡܙܠܬܐ ܕܝܗ. ܩܪܢ ܩܬܘܟܘܢ ܒܠܫܢܐ ܐܢܓܠܣܢܝܐ، ܣܒܒ ܐܢܐ ܡܢܕܝܢ̈ܐ ܒܠܫܢܐ ܐܢܓܠܣܢܝܐ ܡܘܦܪܡܐ ܠܝ ܩܐ ܕܝܘܟܘܢ ܒܠܫܢܐ ܐܬܘܪܝܐ. ܐܝܢܐ ܩܐ ܕܐܢܐ ܥܠܝܡ̈ܢ ܘܥܠܝܡܬ̈ܢ ܕܠܐ ܦܪܡܝ ܪܒܐ ܨܦܝܝ ܠܫܢܐ ܐܬܘܪܝܐ، ܒܠܫܢܐ ܐܢܓܠܣܢܝܐ ܒܘܫ ܝܢܐ ܡܨܝ ܦܪܡܝ ܠܗ. ܐܝܐ ܗܩܝܬܐ ܕܐܗܐ ܒܟܬܐ ܫܝܠܐ ܗܩܘܝܐ ܝܠܗ ܐܡܪܐ، I found myself at ceiling level. I could see the EKG machine. EKG machine ܝܠܗ ܗܘ ܬܘܩܢܐ ܕܐܢ ܠܦܐ ܕܡܚܝܬܐ ܕܠܒܐ، ܐܝ ܡܚܙܝܐ ܟܡܐ ܚܝܠܢܐ ܝܢܐ. ܐܢ ܝܠܗ flat line ܝܢ ܠܒܘܟ ܟܠܝܐ ܝܠܗ. ܐܢ ܝܠܗ ܒܣܩܐ ܒܨܠܝܐ ܡܥܢܝܐ ܠܒܘܟ ܡܚܝܐ ܝܠܗ. I found myself at ceiling level. I could see the EKG machine I was hooked to. The EKG was flat lined, ܝܗܘܐ flat. ܒܚܙܝܐ ܠܗ ܒܓܢܗ. ܣܒܒ ܦܓܪܗ ܐܝ ܪܘܚܗ ܪܡܬܐ ܝܠܗ ܠceiling، ܒܚܙܝܐ ܝܠܗ ܡܪܙܒܢܗ. The doctors and nurses were frantically trying to bring me back to life. The scene below me was a near panic situation. In contrast to the chaos below, I felt a profound sense of peace. I was completely free of any pain. My consciousness drifted out of operating room and moved into a nursing station. I immediately recognized that this was the nursing station on the floor where I had been prior to my surgery. From my vantage point near the ceiling, I saw the nurses bustling about performing their daily duties. After I watched the nurses a while, a tunnel opened up. I was drawn to the tunnel. I then passed through the tunnel and became aware of a bright light at the end of the tunnel. I felt peaceful. After I passed through the tunnel, I found myself in an area of beautiful mystical light. In front of me were several of my beloved relatives who had previously died. It was joyous reunion, and we embraced. I found myself with a mystical being of overwhelming love and compassion, Jesus. ܟܪܝܐ ܠܕܦܢܗ. "Do you want to go back?" he asked. I responded, "I don't know," which was like my old indecision self at the time. After further discussion, I knew the choice to return to my physical body was mine. It was a most difficult decision. I was in a realm of overwhelming love. In this realm, I knew I was truly home. Finally, I returned to my body. I awoke in ICU over a day later. I had tubes and wires all over me. I could not talk about my profound experience. ܐܗܐ ܡܝܩܪܬܐ ܫܝܠܐ ܗܩܘܝܐ ܝܠܗ، ܐܝܟ ܕܗܘܩܝܐ ܠܝ ܕܐܟܝ ܝܠܗ ܒܣܩܐ ܓܘ ܕܗܝ ܗܘ ܠܘܠܐ، ܗܘ tube، ܡܛܝܐ ܝܠܗ ܓܘ ܕܗܝ ܫܡܝܐ، ܕܐܟܝ ܗܘ ܐܝܬܝܐ ܠܓܠܓܢܐ ܒܗܪܢܐ ܡܢ ܟܠ ܒܩܘܪܐ ܝܠܗ، ܐܡܪܐ ܒܥܝܐ ܕܥܪܬ ܠܒܬܪܐ؟ ܐܡܪܐ ܐܡܝܪܝ ܩܐ ܕܝܗ ܠܐ ܝܘܢ ܒܝܕܥܝܐ. ܐܡܪܐ ܐܗܐ ܗܪ ܟܝܢܐ ܕܝܝ ܗܘܐ ܓܘ ܚܝܘܬܐ ܕܝܝ، ܐܝܡܢ ܫܩܠܢ ܗܘܐ ܚܕ ܩܛܝܬܐ ܝܢ ܗܘܐ ܒܠܗܢܐ ܘܡܢܐ، ܫܩܠܢ ܗܘܐ ܩܛܝܬܐ ܝܢ ܠܐ. ܐܡܪܐ ܗܪ ܗܘ ܡܢܕܝ ܩܘܡ ܠܗ ܥܠܝ ܡܢ ܕܝܢ ܓܘ ܫܡܝܐ ܩܐ ܡܫܝܚܐ، ܐܡܪܬ ܠܗ I don't know. ܐܡܪܐ ܡܢ ܒܬܪ، ܝܥܢܝ ܗܘܓܝܐ ܝܢܐ ܠܕܐܗܐ ܡܣܠܐ، ܐܝܢ ܡܫܝܚܐ ܡܘܕܝ ܝܠܗ، ܐܡܪܐ ܦܘܪܡܝ ܠܝ ܩܕ ܩܛܝܬܐ ܐܚܪܝܬܐ ܕܝܝ ܝܠܗ، ܐܢ ܐܢܐ ܒܥܝܢ ܕܥܪܢ ܝܢ ܠܐ ܕܥܪܢ. ܝܥܢܝ ܐܢ ܐܡܪܐ ܗܘܐ ܩܐ ܡܫܝܚܐ ܒܥܝܢ ܦܝܫܢ ܠܐܟܐ، ܦܝܫܐ ܗܘܐ ܬܡܐ. ܐܢ ܐܡܪܐ ܗܘܐ ܩܐ ܕܝܗ ܒܥܝܢ ܕܥܪܢ، ܒܥܝܢ ܕܥܪܢ. Finally ܒܚܫܒܢ ܛܠܒܬܐ ܝܠܗ ܕܥܪܐ، ܡܫܝܚܐ ܡܘܕܥܪܗ ܠܗ. ܗܩܘܝܐ ܝܠܗ ܡܢ ܒܬܪ ܕܝܠܗ ܒܕܝܪܐ، ܒܚܙܝܐ ܝܠܗ ܓܢܗ ܡܢܕܪܫ ܐܢܐ ܠܘܠ̈ܐ ܐܣܝܪ̈ܐ ܒܝܗ، ܐܢܐ ܬܘܩܢ̈ܐ ܓܘ ICU، emergency room، ܕܠܐ ܕܝܬܢ ܓܘ ܕܐܢܐ ܒܝܬ ܟܪܝܐ ܠܐܟܐ. ܐܡܪܐ later I returned to the floor of the hospital where I had been before surgery. Here was the nursing station I visited during my NDE, near-death experience. I finally worked up the courage to share what I saw during my NDE with one of the nurses. The nurse responded with a look of shock and fright. This was a Catholic hospital. Not surprisingly, a nun was sent to talk with me. I patiently explained all that I had experienced. The nun listened carefully and then declared my experience to be the work of the devil. You can understand my enormous reluctance to share my NDE with anyone after this. ܗܩܘܝܐ ܝܠܗ ܐܡܪܐ ܡܢ ܒܬܪ ܒܕܝܪܐ ܝܠܗ، ܗܩܘܝܐ ܡܘܕܝ ܩܘܡ ܠܗ ܥܠܝ ܓܘ ܡܢ ܕܐܢܝ ܕܩܝܩ̈ܐ ܕܐܢܐ ܡܝܬܢ ܗܘܐ، ܩܐ ܣܩ ܠܝ ܫܡܝܐ ܬܦܩ ܠܝ ܒܡܪܢ ܝܫܘܥ ܡܫܝܚܐ ܒܘܩܪܐ ܡܢܝ ܕܥܪܐ ܐܢܐ ܗܩܝܬ. ܐܡܪܐ ܐܝ nurse ܓܘܫܓܫ ܠܗ. ܐܡܪܐ ܥܠ ܒܪ ܚܛ ܠܗ ܩܪܐ ܠܗ ܚܕ ܪܒܢܬܐ، ܐܝܐ ܝܗܘܐ ܓܘ ܚܕ ܒܝܬ ܟܪܝܐ ܕܥܕܬܐ ܩܬܘܠܝܩܝܬܐ ܕܪܗܘܡ. ܐܡܪܐ ܐܝ ܪܒܢܬܐ ܒܐܬܝܐ ܝܠܗ، ܗܩܘܝܐ ܩܐ ܕܝܗ، ܐܡܪܐ ܓܚܟܐ ܠܗ ܒܝ. ܐܡܪܐ ܩܐ ܕܝܝ ܐܗܐ ܗܩܝܬܐ ܝܠܗ ܗܩܝܬܐ ܕܣܛܢܐ. ܐܡܪܐ ܡܢ ܒܬܪ ܗܕܐ ܐܚܪܢܐ ܠܐ ܝܪܝ ܐܢܐ ܐܗܐ ܗܩܝܬܐ ܕܝܝ ܐܡܪܢܗ ܩܐ ܐܘܦ ܚܕ ܦܪܨܘܦܐ، ܣܒܒ ܓܚܟܐ ܝܗܘܐ ܒܝܝ. ܚܕ ܦܣܘܩܐ ܐܚܪܢܐ ܟܪܝܐ، ܕܝܢܐ ܗܡܙܘܡܐ ܒܫܡܝܐ، streets of gold. ܩܕ ܥܠܘܠܢ̈ܐ ܕܐܗܐ ܐܘܪܫܠܡ ܥܠܝܬܐ ܟܠܝܗܝ ܝܢܐ ܡܢ ܕܗܒܐ. ܐܝܐ ܚܕ ܡܝܩܪܬܐ ܫܡܗ Betty Mills، ܕܝܠܗ ܥܒܪܬܐ ܓܘ ܕܐܗܐ near death NDE، ܗܩܘܝܐ ܝܠܗ. ܐܡܪܐ what appeared to be a street of golden color with an overlay of glass or water. The yellow light that appeared was dazzling. ܐܝ ܗܩܘܝܐ ܝܠܗ ܒܕܗܘ ܐܘܪܫܠܡ ܕܝܠܗ ܥܒܪܐ ܓܘ ܕܗܘ ܐܘܪܫܠܡ ܥܠܘܠܢܗ، ܐܢܝ شوارع ܕܝܗ، ܐܢܝ ܫܒܝܠ̈ܐ ܕܝܗ، highways ܕܝܗ، ܒܐܡܪܐ ܟܠܗ ܝܗܘܐ gold، ܐܝܢܐ gold ܨܦܝܐ ܬܡܙ ܕܝܗܘܐ ܡܒܝܘܢܐ ܐܝܟ ܚܫܘܫܐ ܝܢ ܡܝ̈ܐ. ܚܕ ܡܝܩܪܐ ܐܚܪܢܐ، first name ܕܝܗ Gary، ܗܩܘܝܐ ܝܠܗ ܒܕܐܗܐ ܡܕܝܢܬܐ. ܒܐܡܪܐ ܝܠܗ: As I walked along the golden pathway, I noticed the sky. It was rosette pinkish in color, but it was also a crystal clear blue. There was a park which had benches where you could sit and talk to others. ܥܒܪܐ ܝܠܗ ܓܘ ܕܐܗܐ ܐܘܪܫܠܡ ܥܠܝܬܐ، ܒܐܡܪܐ ܬܡܐ ܐܝܬ ܗܘܐ ܚܕ park ܟܝܡܢ̈ܐ، ܥܠܘܗ ܚܕܟܡܐ ܡܨܛܒܝܬ̈ܐ ܕܐܢܫ̈ܐ ܝܬܝܒ̈ܐ، ܗܡܙܘܡܐ، ܒܥܒܕܐ ܚܘܫ ܒܝܫܘܬܐ ܡܘܕܠܐ ܬܡܐ. ܒܐܡܪܐ people were having a wonderful time talking with people who had just come through the veil. The beautifully manicured park was filled with huge, striking trees. They had to be at least 2,000 feet tall, and there were many different varieties. Some I knew, others I had no idea what species they were. I went up what I thought was a walnut tree, and I was told to take and eat. The fruit was pear-shaped and copper-colored. When I picked it, another fruit instantly grew in its place. ܐܘܐ ܡܝܩܪܐ Gary ܒܐܡܪܐ، ܕܝܠܗ ܥܒܝܪܐ ܓܘ ܫܡܝܐ، ܒܐܡܪܐ ܚܙܐ ܠܝ ܚܕ ܐܝܠܢܐ ܕܫܕܐ، ܚܫܒ ܠܝ ܫܕܐ ܗܘܐ. ܒܐܡܪܐ، ܗܘ ܡܠܐܟܐ ܕܝܠܗ ܡܢܗ، ܒܐܡܪܐ ܡܨܬ ܐܙܠܬ ܐܟܠܬ ܡܢ ܕܐܢܝ. ܒܐܡܪܐ ܚܫ ܠܝ ܚܕ ܫܕܐ ܩܛܝܦܐ ܝܠܗ ܡܢܗ، ܒܐܡܪܐ ܗܪ ܫܩܝܠܐ ܠܝ ܚܕ ܩܡ ܠܗ ܒܫܘܦܗ ܗܪ ܗܝ ܥܕܢܐ. When I touched the fruit to my lips, it evaporated and melted into the most delicious thing I had ever tasted. It was like honey, peach juice, and pear juice. It was sweet but not sugary. ܒܐܡܪܐ ܗܘ ܦܝܟܐ ܕܐܢܐ ܫܩܠ ܠܝ ܡܘܬܒ ܠܝ ܓܘ ܦܘܡܝ، ܗܠܐ ܠܐ ܡܘܬܒ ܓܘ ܦܘܡܝ، ܒܐܡܪܐ ܒܫܪܐ، evaporate ܥܒܕ ܠܗ، ܡܚܬܢܐ ܗܘܐ ܠܗ، ܒܫܪܐ ܨܠܐ ܠܗ ܓܘܝ. ܒܐܡܪܐ ܐܝܢܐ ܛܥܡܗ، ܘܝ ܡܢ ܛܥܡܗ، ܒܐܡܪܐ ܚܕ ܛܥܡܐ ܒܣܝܡܐ ܝܗܘܐ، ܐܝܟ ܛܥܡܐ ܕܕܘܫܐ، ܘܛܥܡܐ ܕܐܢܝ ܟܡܘܬܪ̈ܐ، ܝܗܘܐ ܚܠܝܐ، ܐܝܢܐ ܠܐ ܝܗܘܐ ܪܒܐ ܫܟܪ ܓܘܗ. ܐܢܐ ܩܕ ܗܕܐ ܩܘܝܢܐ ܐܢܫܐ ܒܥܝܐ ܪܕܝܐ ܐܙܠ ܬܡܐ. ܒܢܘܢ̈ܐ ܐܬܘܪ̈ܝܐ، ܐܝܬ ܠܝ ܗܝܒܝ ܠܐ ܩܡ ܡܙܕܢܘܟܘܢ، ܣܒܒ ܐܢܐ ܩܕ ܟܠܗ ܝܗܒܠܢ ܝܢܐ ܗܝܒܝ ܩܕ ܐܗܐ ܗܝܡܢܘܬܢ ܒܡܫܝܚܐ، ܝܢ ܡܪܢ ܝܫܘܥ ܡܫܝܚܐ ܝܠܗ ܫܪܝܪܬܐ، ܗܡܙܡܝܬ̈ܐ ܕܡܪܢ ܝܫܘܥ ܡܫܝܚܐ ܩܐ ܕܝܢ ܝܢܐ ܫܪܝܪ̈ܐ، ܐܘܢ ܝܠܗ ܐܠܗܐ، ܐܘܢ ܝܠܗ ܦܪܘܩܢ. ܡܢ ܒܬܪ ܕܐܢܐ ܚܝ̈ܐ ܐܪܥܢܝ̈ܐ ܐܝܬܢ ܚܕ ܚܝܘܬܐ ܐܚܪܬܐ، ܚܕ upgrade ܒܬ ܗܘܐ ܠܦܓܪܐ ܕܝܢ. Upgrade ܡܥܢܝܐ ܝܠܗ ܚܕ ܡܢܬܝܬܐ ܓܘܪܬܐ ܒܬ ܐܬܐ ܠܕܐܗܐ ܦܓܪܐ ܕܝܢ، ܒܬ ܥܒܪܚ ܓܘ ܚܕ ܦܓܪܐ ܒܘܫ ܫܦܝܪܐ، ܒܘܫ ܣܘܕܢܐ ܡܢ ܕܐܗܐ ܕܝܘܚ ܗܠ ܐܕܝܐ ܠܒܝܫܗ ܥܠ ܓܢܢ، ܐܗܐ ܟܕܪܐ ܕܝܘܚ ܠܒܝܫܗ ܥܠ ܓܢܢ، ܥܠ ܪܘܚܢ، ܥܠ ܕܐܗܐ ܦܠܝܛܐ ܕܐܪܥܐ. ܘܐܢܐ ܡܢܕܝܢ̈ܐ ܒܥܝܢ emphasis ܥܒܕܢ ܥܠܝܗܝ ܩܕ ܐܢܐ ܗܩܬ ܘܩܝܠܝ ܩܐ ܕܝܘܟܘܢ، ܗܩܬ ܕܐܢ ܐܢܫ̈ܐ ܣܡܐ ܙܘܕܐ ܒܕܒܩܐ ܝܢܐ ܡܘܕܠܐ، ܪܒܐ ܡܢ ܕܐܢܐ ܥܠܡܢܕܪ̈ܐ، ܐܢܐ scientists ܕܝܢܐ ܗܘܓܝܐ ܠܕܐܗܐ ܡܘܬܐ ܟܪܝܐ ܩܪܚ ܠܗ، ܩܕܡܬܐ skeptical ܝܗܘܘ، ܠܐ ܗܡܢܝ ܗܘܘ ܠܕܐܢܐ ܡܣܐ. ܐܝܢܐ ܗܕܝܐ ܚܕ ܗܕܟܐ ܩܕ ܦܝܫܐ ܝܢܐ ܗܘܩܝ ܩܐ ܕܝܗ ܘܨܘܚܨܝܐ ܝܢܐ، ܪܒܐ ܡܢܝܗܝ ܦܠܝܛܐ ܝܢܐ ܕܘܙ. ܗܕܝܐ ܪܒܐ ܡܢܝܗܝ ܒܚܙܝܬܘܢ 900 articles ܒܡܬܚܐ ܕܐܢܝ ܬܪܝ ܫܢ̈ܐ ܐܚܪ̈ܝܐ ܦܝܫܐ ܝܢܐ ܟܬܝܒܐ ܓܘ ܕܐܢܝ scientific journals ܒܘܬ ܕܐܗܐ near death experience، NDE. 900 articles ܚܝܠܢܐ، ܗܐ، ܡܠܘܐܐ ܣܦܪܝܐ ܕܟܬܝܒܐ ܝܢܐ. ܟܡܐ movies ܡܢ ܓܘ Hollywood ܦܠܝܛ ܠܗܘܢ ܐܗܐ ܫܢܬܐ ܕܥܒܪ ܝܢܐ ܬܪܝ ܫܢ̈ܐ، ܬܠܬܐ ܐܪܒܥܐ movies ܦܠܝܛ ܠܗܘܢ، ܕܝܢܐ ܓܘܗ ܗܩܘܝܐ ܩܕ ܕܐܢܝ ܐܢܫ̈ܐ ܕܝܢܐ ܥܒܝܪܐ ܓܘ ܕܐܗܐ ܡܘܬܐ ܟܪܝܐ. So definitely، ܐܢܐ ܩܕ ܝܢܐ ܫܪܝܪ̈ܐ، ܡܬܗܘܝܢ̈ܐ ܝܢܐ، ܘܦܝܫܐ ܝܢܐ prove ܥܒܝܕܐ ܒܟܬܝܒ̈ܬܐ، ܗܡܙܡܝܬ̈ܐ ܕܡܪܢ ܝܫܘܥ ܡܫܝܚܐ ܓܘ ܟܬܒܐ ܩܕܝܫܐ. ܩܕ ܟܠ ܡܢܕܝ ܕܦܝܫܐ ܝܠܗ ܐܡܝܪܐ ܩܐ ܕܝܢ ܓܘ ܟܬܒܐ ܩܕܝܫܐ ܐܝܬܢ. ܕܝܢܐ ܗܩܘܝܐ ܒܘܬ ܐܘܪܫܠܡ ܥܠܝܬܐ، ܫܡܝܐ، ܕܐܟܝ ܡܫܝܚܐ ܒܬ ܩܒܠ ܠܘܟ ܓܘ ܕܪܥܢܢܗ، ܒܬ ܝܗܒܠ ܠܘܟ ܚܕ ܚܦܩܬܐ، ܚܘܒܢܬܐ، ܗܠܐ ܠܒܗ ܒܩܝܕܐ ܝܠܗ ܒܝܘܟ، ܛܠܒ ܡܢܘܟ، ܡܒܥܝܬ ܕܥܪܬ. ܒܕ ܝܗܒܠ ܠܘܟ ܗܝ ܦܪܣܬ ܕܥܪܬ ܚܕܐ ܓܗܐ ܐܚܪܬܐ. ܠܐ ܡܕܥ ܩܐ ܟܡܐ ܝܘܡܢ̈ܐ ܐܚܪܢܐ ܒܕܥܪܬ، ܩܐ ܟܡܐ ܫܢ̈ܐ ܐܚܪܢܐ. ܐܝܢܐ decision is yours. ܐܝܡܢ ܝܣܩܬ ܠܕܗܝ ܕܘܢܝܐ، ܬܟܪܬ ܠܗ ܐܗܐ. ܩܕ decision ܩܛܥܬܐ ܝܠܗ ܥܠܘܟ. ܒܥܝܬ ܕܥܪܬ ܝܢ ܠܐ ܒܥܝܬ ܕܥܪܬ. ܐܢܐ ܒܚܫܒܢ ܣܡܐ ܙܘܕܐ ܕܐܢܝ ܐܒܗ̈ܬܐ ܥܒܝܪ̈ܐ ܒܫܢ̈ܐ، ܕܝܢܐ ܥܒܝܪ̈ܐ ܓܘ ܣܢܓܘܝܐ ܘܐܟܐ ܘܐܘܟܐ ܘܡܪܥܐ ܩܛܠܢܐ، ܐܝܡܢ ܕܝܢܐ ܣܝܩܐ ܬܡܐ ܒܘܩܪܐ ܝܠܗ ܡܢܝܗܝ ܡܪܝ، ܒܥܝܬ ܕܥܪܬ؟ ܠܐ، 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 ܠܐ ܒܥܝܚ ܕܥܪܚ ܠܕܗܝ ܚܝܘܬܢ. ܕܘܟ ܠܐܟܐ ܬܦܝܩܝ ܒܚܙܡܢܢ، ܕܘܣܬܢ، ܝܠܢ، ܒܢܬܢ، ܕܝܢܐ ܐܬܝܐ ܠܐܟܐ ܡܢ ܩܕܡ ܡܢܢ، ܒܘܫ ܨܦܝܝ ܦܝܫܚ ܠܐܟܐ. ܣܒܒ ܡܢܝ ܝܠܗ ܗܘ ܐܢܫܐ ܕܥܒܪ ܓܘ ܕܐܢܝ ܡܪ̈ܥܐ ܩܛܠܢ̈ܐ، ܐܢܝ ܣܢܓܘܝܐ، ܝܣܩ ܓܘ ܕܐܗܐ ܫܡܝܐ، ܚܕ ܗܕܟܐ ܒܣܡܬܐ، ܚܕ ܗܕܟܐ ܚܘܒܐ ܦܐܫ ܡܘܚܙܝܐ، ܐܡܪ ܩܐ ܡܪܢ ܝܫܘܥ ܡܫܝܚܐ ܠܐ، ܐܢܐ ܒܥܝܢ ܕܥܪܢ ܠܕܗܝ ܚܝܘܬܝ ܩܕܡܝܬܐ. ܗܝܟ ܚܕ ܡܢܝܗܝ ܠܐ ܥܒܕ ܠܗ ܡܣܐ. So ܐܢܐ ܩܕ ܝܢܐ ܝܗܒܢ ܬܝܒܝ ܩܐ ܟܠܢ، ܗܡܘܢܐ ܫܩܠ ܠܘܟܘܢ ܝܘܬܪܢܐ ܡܢ ܕܐܢܝ ܗܩܝܬ̈ܐ، ܘܐܗܐ ܚܘܪܙܐ ܕܝܢ. ܫܒܩܢܘܟܘܢ ܥܡ ܪܚܡܐ ܕܡܪܢ ܝܫܘܥ ܡܫܝܚܐ، ܗܘ ܕܦܠܛ ܡܪܐ ܥܠ ܟܠܢ، ܒܕܥܬܝܕ، ܩܘܪܒܐ ܝܢ ܪܚܩܐ. ܦܘܫܘܢ ܒܫܠܡܐ ܚܝܐ ܐܘܡܬܢ ܐܫܘܪܝܬܐ.